ܦܪ̈ܓܢܐ ܡܝܩܪ̈ܐ، ܒܫܝܢܐ ܐܬܝܬܘ ܠܣܘܪܝܐ TV، ܟܠܢ ܥܡܝܟܘ ܒܬܚܪܙܬܐ ܒܬܝܡܐ ܛܘܪ ܥܒܕܝܢ، ܟܕܘܥܪܝܢܐ ܠܗ، ܒܣ ܠܐ ܟܕܘܥܪܝܢܐ ܠܗ ܚܕܐ ܬܚܪܙܬܐ ܕܣܝܡܝܐ ܝܢܐ ܥܠ ܛܘܪ ܥܒܕܝܢ، ܐܠܐ ܐܘܥܕܐ ܟܝܬܐ ܡܕܐ ܐܬܝܐ ܚܕ ܣܝܡܦܘܣܝܘܡ، ܓܡܝܣܡ ܣܝܡܦܘܣܝܘܡ ܪܒܐ ܒܛܘܪ ܥܒܕܝܢ، ܥܠܬܐ ܟܕܣܝܡܝܢܐ ܡܡܠܠܐ ܥܡ ܡܫܬܣܢ̈ܐ، ܥܡ ܡܛܟܣܢ̈ܐ ܕܘ ܣܝܡܦܘܣܝܘܡܢܐ ܘܕܘ ܐܝܢܣܬܝܬܘܬܢܐ. ܘܚܬܐ ܗܘܐ ܫܝܠܐ ܥܠ ܐܝ ܨܦܘܬܐ، ܥܠ ܐܘ ܐܝܢܣܬܝܬܘܬܐ، ܥܠ ܐܘ ܣܝܡܦܘܣܝܘܡ ܓܡܝܣܡ ܬܪܟܬܐ ܫܝܠܐ ܕܐ ܒܘ Facebook ܘ YouTube ܡܚܘܝܢܢܐ ܘܡܫܝܠܝܢܢܐ ܠܕܝܦܐ ܕܢ. ܘܟܬܘܐ ܛܘܣܬܐ ܓܠܒܐ ܕܦܠܓܝܬܘ ܐܝ ܬܚܪܙܬܐ، ܡܒܪܒܙܝܬ ܠܗ، ܘܐܢܢ ܨܢܐ ܟܣܝܡܝܢܢܐ ܟܠܢ ܩܐ ܠܐ ܡܝܕܐ ܕܟܬܐ ܠܢ ܟܝܦ، ܒܣ ܡܘܕܝ ܝܘܠܐ ܓܢ ܐܝ ܬܚܪܙܬܐ ܡܚܣܪܐ ܡܒܪܒܙܐ، ܘܗܢܣܬܐ ܟܡܥܘܢ ܐܣܝܪܝܐ TV ܗܡ ܒܘ ܒܪܒܙܐ ܕܐ ܬܚܪܙܝܘܬܐ، ܕܘ interaction ܕܟܘܐ ܥܠܝܗ، ܘܗܡܣܬܐ ܟܘܐ ܠܗ ܐܫܡܐ ܡܥܕܪܢܘܬܐ ܡܡܘܢܝܐ ܡܘ YouTube ܝܥܢܝ. ܐܝܕܐ ܟܒܥܝܬܘ ܡܥܘܢܝܬܘ ܐܣܝܪܝܐ TV، ܟܬܘܐ ܛܘܬ ܣܝܡܝܬܘ ܡܕܢܢܝܣܬܐ. ܘܐܕܝܦܐ ܕܢ ܒܝ ܬܚܪܙܬܐ، ܟܢܐ ܥܡܝܢܐ ܐܘܥܕܐ ܐܝܕܝܢ ܐܨܠܢ ܡܐ ܒܠܟܝܟܐ ܘܟܢܢ ܐܪܙ ܡܐ ܐܠܡܢܝܐ. ܕܡܢܢ ܚܘ ܒܝ ܩܡܝܬܐ، ܒܫܝܢܐ ܐܬܝܬܘ ܟܢܢ ܘܐܝܕܝܢ. ܫܠܡܐ ܒܘܟ. ܬܘܕܝ. ܕܒܕܝܢܐ ܗܘܟܐ، ܡܩܡ ܥܒܪܝܢܐ ܒܘ ܐܝܢܣܬܝܬܘܬܢܐ ܘܒܘ ܣܝܡܦܘܙܝܘܡ ܕܓܡܝܣܡ، ܝܥܢܝ ܡܩܡ ܒܬܪܝ ܬܠܬܐ ܝܘܡܐ ܒܝ ܬܚܪܙܬܐ ܕܢ ܕܛܒܐ ܡܫܓܠܢ ܥܠܩܬ ܠܕܗܘܝ ܒܘ ܛܘܪܐ، ܒ80، ܒ90، ܘܬ تقريبا 70 ܣܘܪ̈ܝܝܐ ܩܛܝܠ ܘܢܫ̈ܐ ܠܙܒܝܛ. ܐܝ ܐܝܟܢܝܘܬܐ ܓܠܒܐ ܥܬܡܬܐ ܗܘܐ. ܡܫܓܠܝܢܐ ܐܫܡܐ ܥܠ ܐܝ ܐܝܟܢܝܘܬܐ ܕܘ ܛܘܪܐ، ܗܬܘ ܟܡܢܐ تقريبا ܟܠ ܫܢܬܐ ܟܙܘܟܘ ܟܐܬܝܬܘ، ܝܣܬܐ ܐܝܡܐ ܗܘܐ ܚܪܝܐ ܕܙܘܟܘ ܐܬܝܬܘ. ܡܫܓܠܝܢܐ ܒܝ ܩܡܝܬܐ ܡܬܡܐ ܥܒܪܝܢܐ ܒܝ ܬܚܪܙܬܐ. ܟܝܒܢ ܒܕܝܢܐ ܥܡܘܟ ܟܢܢ. ܬܘܕܝ ܣܓܝ، ܫܠܡܐ ܠܫܡܘܥ̈ܐ، ܠܫܡܥܝܘܬܐ. ܟܕܣܡܢܐ ܕܩܐ ܒܣ ܠܐ ܓܘܪ̈ܐ، ܠܐ ܢܝܫܣܬܝ ܘܠܐ ܢܥܝܡ̈ܐ. ܟܡܐ ܫܢ̈ܐ ܢܣܝ ܟܡܦܪܓܝ ܦܠܓܐ ܕܘ ܟܢܘܫܝܘܢܐ، ܐܢ ܢܝܫܐ. ܟܙܢܘܬܝܢܐ ܒܝ ܫܢܬܐ ܕܦܬ ܐܢܐ ܐܙܝܢܐ ܫܒܥ ܢܩܬ. ܘܡܐ ܫܒܥ ܢܩܢܝ ܐܪܒܥ ܢܩܬ ܡܢܗ ܠܫܢ ܐܘ ܢܝܫܢܐ ܕܟܬܠܢ ܣܝܡܝܢܐ ܐܘ ܠܘܡܕܐ ܒܛܘܪ ܥܒܕܝܢ. ܬܡܐ ܟܠܙܡ ܚܘܙܝ ܘܝܢܐ، ܝܬܒܝ ܘܝܢܐ ܥܡ ܡܠܦܢ̈ܐ، ܥܡ ܪ̈ܝܫܢܐ ܕܒܝܬ ܨܘܒܐ ܐܘܢܝܒܪܣܝܬܬ، ܘܥܡ ܪ̈ܝܫܢܐ ܕܘ ܥܡܐ ܕܢ ܬܡܐ، ܘܥܡ ܡܝ ܥܕܬܐ. ܝܥܢܝ ܟܦܠܓܢܐ ܪ̈ܝܫܢܐ، ܟܦܠܓܢܐ ܥܕܬܐ، ܟܦܠܓܢܐ ܐܘܠܦܢܐ، ܟܠܙܡ ܝܬܒܝ ܘܝܢܐ ܥܡ ܐܢܝ ܟܠܗ systematic، ܝܥܢܝ ܚܕ ܒܬܪ ܕܘ ܚܪܢܐ، ܒܫܟܠ ܕܠܐ ܡܝܚܠܛ ܥܡ ܚܕܕܐ، ܒܫܟܠ ܐܘ ܢܝܫܐ ܕܟܬܠܢ ܒܩܡܝܬܢ ܕܗܢܝ ܒܫܢܝܐ ܘܓܠܒܐ، ܟܒܥܐ ܐܘ ܐܝܕܝܢ ܡܚܟܐ، ܝܥܢܝ ܡܩܙܡܢ ܗܢܝ ܟܫܘܓܠܝܢܐ ܥܡ ܚܕܕܐ ܥܠ ܐܘ ܢܝܫܢܐ، ܐܘ ܕܘ ܢܝܫܢܐ ܟܫܘܒܐ. ܟܠܙܡ ܛܟܣܝ ܘܝܢܐ ܓܠܒܐ، ܟܠܙܡ ܡܚܬܝ ܘܝܢܐ ܐܣܝܪܘܬܐ ܓܠܒܐ. ܘ analyse، ܘتحليل ܕܘ ܛܘܪܐ، ܟܠܙܡ ܣܝܡܝܢܐ ܠܗ ܡܩܡ ܬܪ ܡܢܝ ܟܠܗ. ܟܕܡܠܘܟ، ܗܘܝ ܓܠܒܐ ܫܢܝܐ، ܦܬ ܓܠܒܐ ܕܠܐ ܩܕܝܪ ܐܘ ܥܡܐ، ܕܠܐ ܩܕܝܪܝܢܐ ܬܘܝܢܐ ܡܪܐ ܠܬܡܐ، ܒܣ ܥܘܕܐ ܡܛܝܢܐ ܠܕܪܓܐ ܕܟܥܝܫܝܢܐ ܒܝ ܕܝܣܦܘܪܐ، ܡܛܝܢܐ ܠܕܪܓܐ ܗܘܝܢܐ ܒܚܝܠܐ، ܐܚܢܐ، ܐܢܐ ܩܐ ܦܐܫ ܟܘܕܥܝܢܐ ܪܘܚܢ، ܟܬܠܢ ܚܘܬܢܝ ܐ ܦܣܦܘܪܬ ܐܘܪܘܦܝܐ، ܐܚܢܐ ܕܝܣܦܘܪܐ ܝܢܐ، ܐܚܢܐ ܟܬܠܢ ܐܘ ܚܝܠܐ، ܕܟܓܘܪܐ ܠܢ ܡܕܐ. ܐܘ ܥܡܐ ܕܘ ܛܘܪܐ ܣܝܕܐ ܕܒܥܝܢܐ ܣܝܡܝܢܐ ܠܗ ܡܕܐ، ܟܠܙܡ ܬܡܐ ܣܝܡܝܢܐ ܠܗ، ܠܐ ܗܪܟܐ. ܐܝܢܐ ܩܐ ܟܠܙܡ ܣܝܡܝܢܐ ܐܘ analyse، ܐܘ تحليل ܥܡ ܥܡܐ ܕܟܬܘ ܬܡܐ، ܥܡ ܢܫ̈ܐ ܕܟܬܢܐ ܬܡܐ، ܥܡ ܥܕܬܐ ܕܟܬܘ ܬܡܐ، ܥܡ ܒܝܬ ܨܘܒܐ، ܥܡ ܡܕܪܫܬܐ ܕܟܬܢܐ ܬܡܐ. ܣܡܠܢ ܡܕܢܐ، ܡܛܝܢܐ ܠقناعة، ܡܛܝ ܐܘ ܙܒܢܐ ܕܡܝܣܡ ܐܣܝܪܘܬܐ، ܕܡܝܣܡ ܚܬܡܐ ܕܓܫܪܐ ܒܝܢ ܠܝ ܕܝܣܦܘܪܐ ܘܠܘ ܐܬܪܐ. ܝܥܢܝ، ܡܝܬ ܟܠܒܢܘܝܬܐ ܕܟܡܝܢܐ ܠܗ ܒܘ ܣܘܪܝܐ ܐܘ ܒܠܟܐ ܢܦܩ ܠܗ ܓܠܒܐ ܚܒܪ̈ܐ ܓܝܪ. ܣܝܡܝܢܐ ܐܣܝܪܘܬܐ، ܣܝܡܝܢܐ ܚܘܝܕܐ، ܣܝܡܝܢܐ ܓܫܪܐ ܒܝܢ ܬܪܝ، ܒܣ ܚܠܢ ܡܝܢܐ ܐܘ ܥܬܝܩܐ ܣܬܝ ܟܝܬܐ، ܟܠܙܡ ܣܝܡܝܢܐ ܐܣܝܪܘܬܐ ܒܘ ܥܬܝܩܐ، ܓܫܪܐ ܒܝܢ ܠܘ ܥܬܝܩܐ. ܡܝܢܐ ܟܝܬܐ ܥܡܐ ܣܬܝ ܗܪܟܐ، ܠܐ ܬܢܐ ܒܣ ܐܣܝܪܝܐ، ܐܣܝܪܝܐ ܦܐܫ ܐܫܡܢܐ ܬܡܐ. ܐܝܢܐ ܩܐ ܟܠܙܡ ܣܝܡܝܢܐ ܐܣܝܪܘܬܐ ܥܡ ܥܡܐ ܕܟܝܬܐ ܬܡܐ ܣܬܝ. ܐܝܢܐ ܩܕ ܟܡܢܐ ܥܡܐ ܟܘܪܕܐ ܝܢܐ، ܐܟܠܟܐ ܝܢܐ، ܐܡܚܠܡܐ ܝܢܐ، ܐܬܘܪܟ ܝܢܐ. ܝܥܢܝ ܗܢܝ ܟܠܗ ܟܠܙܡ ܡܕܝܘܝܢܐ ܢܐ ܥܠ ܐܝ ܛܒܠܝܬܐ، ܣܝܡܝܢܐ ܠܗ analyse ܓܠܒܐ ܓܠܒܐ ܛܒܐ، analyse ܟܬܘ ܓܠܒܐ ܚܕܟܡܝ ܥܒܘܕܐ، ܠܫܢ ܩܕܪܝܢܐ ܡܚܠܩܝܢܐ ܕܘܣܬ ܘܕܡܝܢܐ ܟܣܝܡܝܢܐ ܠܘܡܕܐ ܒܛܘܪ ܥܒܕܝܢ. ܡܪܠܘܟ ܡܕܐ ܓܪܫ ܠܐܝܕܐ ܩܝܕܝ ܟܢܥܢ، ܡܬ ܐܚܢܢ ܥܘܕܘ ܗܪܟܐ، ܝܥܢܝ، ܩܘܝܢܐ ܘܗܘܝܢܐ ܩܘܝܐ ܘܟܕܥܪܝܢܐ ܟܒܥܝܢܐ ܬܘܝܢܐ ܡܘܪܘ ܠܘ ܛܘܪܘ، ܝܥܢܝ، ܐܝ mentalité ܘܐܘܗܢܐ ܐܝ ܟܢܘܝܬܘ ܡܫܚܠܦܘ، ܝܥܢܝ، ܠܘ ܐܚܢܢ ܡܗܙܡ ܠܢ ܡܘ ܛܘܪܘ، ܟܠܐ ܡܣܛܪ ܠܢ ܪܘܚܝܢܐ، ܟܡܬ، ܝܥܢܝ، ܟܝܬܘ، ܐܢܐ ܩܠ ܟܘܕ ܐܢܘ ܗܬܐ ܡܛܟܣܬܘ ܝܘ، ܝܥܢܝ، ܝܐ ܐܘ ܡܕܢܘ ܡܪܘܚܐ، organics، ܝܥܢܝ، ܗܘܟܐ ܚܠܝܩ ܒܝܢ ܕܘ ܥܡܘ، ܝܥܢܝ، ܦܐܫ ܟܘ، ܟܡܬ ܐܘ ܡܕܐ ܕܟܦܘܗܡܢܘ ܡܢܘܟ، ܟܡܬ ܓܙܢܘ ܟܬܘܝܢܐ ܡܘܪܘ ܠܘ ܛܘܪܘ ܐܢܢܩܐ. ܕܘ ܒܝܢܘ ܡܬܠܘ ܓܠܒܐ ܦܬܝܚܘ، ܓܠܒܐ ܦܫܝܛܘ. ܐܘܢܘ ܒܒܝ ܐܝܡܢ ܟܬܒܠܗ ܒܝܬܘ ܬܡܘ، ܒܝܬܘ ܕܝ ܩܪܝܬܘ، ܕܝ ܟܝܦܘ. ܒܡܬܪ ܒ30 ܫܢ̈ܐ ܟܘܙܝܢܘ ܠܬܡܘ، ܐܝ ܒܪܬܝܕܝ، ܐܘܐ ܒܪܘ ܕܚܘܬܝ، ܐܘܐ ܒܪܘ ܕܚܘܬܝ ܚܪܬܘ، ܚܘܬܘܬܝ، ܐܢܐ ܥܡܐ ܕܚܘܢܘܢܝ، ܟܘܙܢܘ ܟܘܚܘܙܝܢܐ ܒܝܬܘ، ܟܡܝܠܝ، ܐܘ génération ܕܟܘܬܐ، ܝܥܢܝ، ܐܝ ܒܪܬܝܕܝ، ܘܐܢܐ ܒܢܝ ܕܚܘܬܝ ܘܐܒܢܘܬܘ، ܟܡܝ ܚܘܠܘ ܥܡܘ، ܝܥܢܝ، ܐܚܢܢ ܪܘܚܡܝܢܐ ܓܠܒܐ، ܐܝ ܐܘܡܐ ܘܦܐ ܕܝܠܢ، ܝܥܢܝ، ܩܫܬܘ ܓܕܘ ܕܝܠܢ ܪܘܚܡܝܢܐ ܓܠܒܐ، ܗܢܟܣܝ ܪܘܚܡܝܢܐ ܓܠܒܐ. ܘܒܝܬܢܘ ܟܘܠܙܡ ܣܝܡܬܠܗ. ܝܥܢܝ، ܟܡܝ ܘܠܝܬܘ ܝܘ ܣܝܡܬܠܗ. ܐܘܢܘ ܬܘܝܢܘ، ܐܘܢܘ ܐܚܘܬܝ ܘܐܚܘܢܘܢܝ ܒܠܟܐ ܠܘ ܬܘܝܢܐ ܠܚܕܕܐ. ܘܡܢܘ ܒܬܪ ܡܕܡܬܘ ܡܪܟܘ ܗܢܘ ܘܣܝܡܝܢܐ ܠܗ. ܘܡܘܪܘ، ܘܡܢܘ ܟܡܢܘ ܬܘܝܢܐ ܠܗ ܡܘܪܘ، ܗܝܘ ܝܘ. ܝܥܢܝ، ܐܘ ܒܝܬܘ ܟܬܒܐ ܬܡܘ، ܢܦܩܝܢܐ ܠܗ ܡܚܬܘ ܡܘܪܘ. ܕܡܝܢܐ ܐܢܐ ܪܥܘܬܘ، ܐܡ ܠܟܬܘ ܠܘܟܕܥܢܘ ܡܢ، ܒܕܝܠܢ ܗܕܝ ܗܕܝ ܗܢܣܝ ܕܘܪܫܝܢܐ ܢܐ، ܕܡܚܠܩܝܢܐ ܕܘܣܬ، ܐܝ ܟܝܬܘ ܥܣܩܘܬܘ، ܒܣ ܐܝ ܥܣܩܘܬܐ، ܘܟܘܠܙܡ ܗܕܝ ܗܕܝ ܣܡܝܢܐ ܠܗ تحليل، ܟܘܢܩܐ، ܘܚܘܙܝܢܐ ܐ ܕܪܒܐ، ܝܥܢܝ، ܟܝܬܘ ܣܡܝܢܐ ܐܝ مسألة، ܛܟܣܝܢܐ ܠܗ، managing، ܝܥܢܝ، ܐܝ ܕܪܒܘܟ ܣܡܝܢܐ، ܒܘܫ ܟܠܒܘ، ܟܘܡܫܢܘ، ܟܬܘܝܐ ܟܫܝܪܘܬܘ، ܝܥܢܝ، ܒܘܣ ܝܘܡܘ ܕܘ ܒܝܬܘ ܕܟܬܝܘ خصوصي، ܘܒܘܣ ܝܘܡܘ ܕܘ ܠܘܡܘܕܘ ܕܟܬܝܘ ܥܡܘܝܘ ܘܟܝܒܠܘܝܘ. ܝܥܢܝ، ܒܣ ܡܘ ܐܢܐ ܠܘܙ ܐܝ ܩܝܪܒܬܘ ܥܝܢܝ ܡܕܐ. ܝܥܢܝ، ܐܘ initiative ܕܟܘܡܕ ܠܗ ܚܕ ܚܕ ܦܪܨܘܦܘ، ܚܕ ܐܝܩܪܬܘ، ܐܝܢܐ ܩܕ ܡܚܬܝܢܐ ܠܗ ܒcontext ܐܢܢܩܐ ܟܠ ܚܕ ܟܘܣܘܝܡ ܥܝܢܝ ܡܕܐ، ܟܘܝܘ ܡܕܐ، ܓܘܢܝܬܘ، ܝܥܢܝ، ܟܘܐ ܚܕ ܡܘܪܘ ܠܘ ܛܘܪܘ ܐܝܢܐ ܩܐ ܟܘܕܘܥܪ. ܐܝܕܝܢ ܗܬ ܡܝ ܚܙܝܬܐ ܝܘܟ، ܡܐ ܚܙܝܬܐ ܝܘܟ ܕܘܒܬ ܗܘܟܐ analyse، ܗܬ ܟܙܘܟ ܟܘܬܬ ܠܘ ܛܘܪܘ، ܗܬ ܡܢ ܟܡܬ ܥܠ ܥܝܢܝ ܫܝܠܘ. ܝܐ، طبيعي، ܘܟܢܥܢ ܡܠܐ ܡܕܘܢܐ ܬܪܝܣܐ. طبيعي ܐܚܢܢ ܣܝܬ ܟܘܙܢܘ ܒܝܫܬܘ ܢܩܝܘ ܬܪܬܝܘ، ܟܘܙܢܘ ܠܘ ܐܬܪܘ، ܟܝܬ ܫܘܚܠܦܘ ܓܠܒܐ. ܗܡ ܩܝܡܝܢܐ ܐܥܠܡܘܬܐ ܕܢ ܣܝܬ ܡܦܝܬܘ ܠܢ ܬܡܘ، ܘطبيعي، ܒܬܪ ܟܐܢܐ ܗܘܝ ܙܒܢܘ ܝܪܝܟܘ، ܠܐ ܩܕܪܝܢܐ ܕܙܢܘ ܠܘ ܐܬܪܘ ܟܕܥܝܬܘ ܐܢ ܫܢ̈ܐ ܕܟܬܘܝܢܐ ܥܬܘܡܐ، ܒܘ ܙܒܢܘ ܒܬ 90، ܒܢ ܫܢ̈ܐ ܕ 90. طبيعي، ܐܝܢܐ ܩܕ ܡܬܦܟܪܐ ܒܬ 90 ܐܕܝܘܡܐ، ܝܐ ܓܠܒܐ ܢܘܫܐ ܡܝܢܢ ܣܝܢܐ ܘܐܚܢܢ ܣܝܢܐ، ܠܐ ܡܬܦܟܪܝܢܐ ܒܐܕܝܘܡܐ، ܒܝ ܟܢܘܬܘ ܕܐܕܝܘܡܐ. ܝܥܢܝ ܐܕܝܘܡܐ ܐܝܢܐ ܩܕ ܟܘܙܘܟ ܠܬܡܘ، ܝܥܢܝ ܟܝܒܘܟ ܒܚܕ ܝܘܡܘ، ܡܝܕܐ ܕܘܥܕܘ، ܥܡ ܪܝܫܘܢܐ ܕܝ دولة ܕܟܬܢܐ ܬܡܘ، ܟܝܒܝ ܕܘܡܢܘ ܠܘܟ ܠܘ ܣܕܪܘ ܥܠܘܝܘ. ܠܘ ܚܕ ܕܙܘܟ، ܕܡܝܢܐ مثلا ܠܘ ܩܨܬܘ ܕܕܚܫܐ، ܕܝ عسكرية، حادثة ܥܣܟܪܢܐ ܥܝܡܘ ܥܘܕܘ ܟܝܒܘܟ ܒܚܕ ܝܘܡܘ، ܡܝܕܐ ܕܘܥܕܘ ܕܡܫܓܘܠܬ ܥܡ ܐܘ صنف ܥܠܘܝܘ. ܦܒܘܫ ܟܠܢܘ، طبيعي، ܒܘ ܩܝܛܢܘ ܐܚܢܢ ܣܝܢܐ ܙܝܘܐ ܠܝ ܒܘ ܩܝܛܢܘ ܟܬܘܠܢ ܫܡܘ ܩܛܪܐ، ܘܝܬܘܢܐ يمكن ܥܢ. ܒܣ ܡܩܡ ܗܘܟܐ ܘܟܢܥܢ ܡܫܓܠܐ ܕܝܣܐ ܫܡܘ ܥܠ ܓܘܠܘܬܘ، ܗܝ ܫܘܪܘ، طبيعي، ܐܝ ܓܘܠܘܬܘ، ܚܘܙܝܢܐ ܒܡ ܒܚܢܘܢܐ ܣܬܝܢܐ، ܡܩܕ ܪܘܚܩܬ، ܐܝܢܐ ܩܕ ܐܘ ܓܘܠܘܬܘ ܥܘܠܬ ܟܡܫܪܝܘ، ܝܥܢܝ، ܐ شخص ܕܝ ܓܘܠܘܬܘ ܕܟܘܬܢ ܠܐܘܪܘܦܐ، ܗܫ ܟܝܬܘ ܐܘ ܕܡܘ ܕܝ ܓܘܠܘܬܘ ܥܡܝܐ، ܝܥܢܝ، ܟܒܥܝ ܣܝܡܐ ܡܕܐ ܠܘ ܐܬܪܘ، ܒܣ ܡܩܕ ܟܘܙܝܘ ܐܢܐ ܥܝܡܐ ܕܐܢܐ ܥܝܡܬܐ، ܟܘܬ ܚܙܐ ܠܢ ܓܠܒܐ، ܠܘ ܒܣ ܒܚܢܘܢܐ، ܒܣ ܒܛܘܦܣܐ ܕܐܬܝ ܠܢ ܐܚܢܢ إنسانات، ܐܚܢܢ، ܐܘ ܥܡܘ ܣܘܪܝܘ، ܥܡܘ ܓܘܠܘܝܘ، ܗܢܝ ܟܝܒܐ ܡܕܐ ܡܘܫܢܐ، ܝܥܢܝ. ܚܘܙܝܢܐ ܗܢܝ ܡܩ ܡܘܫܢܐ ܒܐܡܪܝܟܐ، ܐ شخص ܕܩܡܘ ܕܐܬܢ ܠܐܘܪܘܦܐ، ܠܐܡܪܝܟܐ، ܟܠܗ ܒܚܕܘܢܐ ܩܐ ܦܫܝܪܝ. ܚܘܙܝܢܐ ܐ شخص ܗܢܝ ܥܝܢ ܫܩܘܢܘ ܕܐܬܢ ܠܘ ܪܝܒܝ ܣܬܝܢܐ، ܐܫܚܨܢ̈ܐ ܟܦܫܝܪܝ. ܒܣ ܟܝܬܘ ܡܕܐ ܗܪܟܐ ܓܠܒܐ ܡܢܢ ܟܘܚܘܫܐ ܘܒܠܟܐ ܐܫܚܨܐ ܕܩܡܘܝܐ ܕܢܦܝܩܝ ܡܘ ܐܬܪܐ ܘܕܐܬܢ ܠܐܡܪܝܟܐ ܡܕܐ ܠܘ ܣܡܐ، ܗܢܘ ܓܠܒܐ ܦܘܕܘ ܪܡܘܝܐ. ܐܫܚܨܐ ܕܐܬܢ ܩܡܘܝܐ ܠܐܡܪܝܟܐ ܣܡܐ ܓܠܒܐ ܡܕܘܢܐ، ܘܕܝܡܐ ܐܝܙܐ ܟܝܬܘ ܡܕܪܫܝܘܬܐ، ܟܝܬܘ ܡܪܕܘܬܐ ܣܬܐ ܬܡܘ، ܬܒܝ ܒܬܚܪܣܝܘܬܐ ܐܚܪܢܐ ܟܝܒܢ ܗܢܝ ܡܫܓܘܠ. ܗܢܘ ܐܚܢܐ ܟܘܠܝܢܐ ܥܠ ܐܘ ܛܘܪܐ، ܒܣ، ܬܒܝ، ܐܝܢܐ ܩܕ، ܐܝܢܐ ܚܪܝܬܐ، ܐܝܕܝܢ ܗܬܣܬܐ ܟܙܘܚܟܘܬܐ ܠܙܙ، ܝܥܢܝ ܗܬܣܬܐ ܟܕܟܘܐ ܚܕ ܡܪܐ ܡܚܟܐ ܠܗ ܠܘܟܢ ܚܕ ܗܘܐ ܡܘܪܘ ܠܐ ܒܘܬܝܕܐ، ܠܐ ܢܪܥܘܬܝܕܐ، ܗܘܚܐ ܟܕܟܘ ܡܕܐ ܒܝܕܟܘ ܕܟܘܣܝܡܝܬܘ. ܬܒܝ، ܐܚܢܐ ܣܝܢܐ، ܝܥܢܝ، ܗܢܝ ܟܝܒܐ ܡܕܐ، ܠܘ ܡܕܐ ܝܪܚܬܘ، ܚܫܒ ܡܕܐ 7، 8 ܫܢܝ̈ܐ، ܟܝܒܐ ܗܘܝܢܐ ܒܝܢ 10، 15، 20 ܒܘܬܐ، ܥܘܕܘ ܕܥܡܝܪܝ ܒܩܪܝܬܘ. ܗܢܝ ܣܬܐ ܬܒܝ ܟܝܕܐ ܡܝܝ ܟܢܘܝܬܘ، ܟܝܬܘ ܛܒܬܘ ܕܘ ܐܬܪܘ، ܟܝܬ ܫܝܢܘ ܥܘܕܘ. ܦܐ ܒܚܪܬܐ ܙܝܠܝ ܟܬܘ ܐܫܡܘ ܕܩܛܪܘ ܒܩܪܝܬܘ، ܥܠ ܢܪܥܘܬܐ، ܘܦܫܘܢܘ ܚܕ ܝܘܡܘ ܬܡܘ، ܦܫܝܢܐ ܬܪܝ ܝܘܡܐ ܡܚܕܘܕܐ ܢܘܟܢܥܢ، ܝܬܝܒܝܢܐ ܢܦܩܝܢܐ ܡܚܕܘܕܐ، ܡܝܢܐ ܡܢ ܟܝܒܢ ܣܝܡܝܢܐ. ܝܥܢܝ ܡܢ ܟܝܒܢ ܣܝܡܝܢܐ ܡܩܕܡܝܢܐ ܐܝ ܓܘܠܘܬܘ ܠܘ ܐܬܪܘ. ܐܬܝ ܐܘ ܪܢܝܢܘ ܣܝܡܝܢܐ ܠܘܡܘܕܘ. ܝܥܢܝ ܓܒܘ ܗܝܟܘܣ ܝܢܟܘ ܝܬܝܒܝܢܐ، ܒܘ ܒܝܬܘ ܕܘܟܢܥܢ، ܟܕܝܘ ܡܙܝܙܚ، ܝܬܝܒܝܢܐ ܥܨܪܝܐ ܡܚܕܘܕܐ، ܘܗܘܝܠܢ ܡܡܠܘ ܓܠܒܐ ܝܪܝܟܘ، ܡܢ ܟܝܒܢ ܣܝܡܝܢܐ. ܗܝܕܝ، ܗܝܕܝ. ܐܬܝ ܐܘ ܪܢܝܢܘ، ܗܫ ܠܡܛܝܢܐ ܠܬܡ. ܒܩܡܝܬܘ ܡܫܓܘܠܝܢܐ ܥܠ ܐܝ ܟܢܘܝܬܘ، ܥܘܕܘ، ܗܢܘ interessant ܝܘ ܡܝܟܘ ܐܬܝ ܐܘ ܪܢܝܘ، ܡܫܓܘܠܝܢܐ ܥܠܗ. ܒܣ ܐܘܢܘ ܡܫܢܘ ܗܘܚܐ ܫܝܠܘ ܚܪܢܘ، ܐܬܪܐ ܕܟܘ ܡܦܢܝܘ ܥܠܗ. ܥܘܕܘ ܬܘܪܟܝܐ، ܒܢ 1915، ܣܡܠܗ ܣܝܦܘ. ܘܣܝܦܘ ܒܝܕ ܕܐ ܟܘܪܡܢܓܘܐ. ܥܘܕܘ علاقة ܩܝܘ ܟܘܒܣܡܝ ܥܡ ܬܘܪܟܝܐ ܘܡܙܠܘܡܬܝܢܐ ܘܦܠܢ ܒܦܠܢ ܘܗܝ ܗܘܠ ܐܕܝܘܡ ܐܟ ܕܘܠܐ ܠܟ ܡܥܬܪܦܘ ܒܘ ܣܝܦܘ. ܐܝܢܐ ܩܕ ܟܙܝܠܗ ܐܝ ܕܘܣܐ ܕܘ ܥܡܝܕܢ ܟܘܙܝܕܘ ܬܡܘ ܘܡܙܠܘܡܬܝܢܘ ܬܡܘ، ܝܥܢܝ، ܘܥܡܝܕܢ ܝܥܢܝ ܚܕ ܟܘܡܢܚܬ ܟܬܦܘ، ܟܘܡܩܒܠܘ ܡܕܐ ܕܣܝܡ ܘܠܟ ܡܬܢܐ، ܝܥܢܝ، ܚܕ ܚܕ ܡܣܠܡ ܠܗ ܪܘܚܗ، ܝܥܢܝ، ܡܢ ܝܘ ܡܥܢܐ ܕܐ. ܝܣܬܐ ܡܕܐ ܟܝܘܢܘܝܘ ܚܕ ܠܟ ܠܘܙܡ ܩܘܛܥ ܐܝ ܕܘܣܝܕܐ ܥܠ ܐܘ ܐܬܪܢܘ ܕܝܕܢ ܝܘܣܬܐ ܒܚܪܝܬܘ، ܝܥܢܝ. ܐܢ ܐܪܥܘܬܝܕܢ، ܐܒܘܬܝܕܢ. ܥܠ ܐܘ ܫܝܠܢܘ ܒܘܕܝܢ ܥܡܘܟ ܟܢܥܢ ܡܢ ܟܡܬ. ܗܝ ܬܘܪܟܝܐ ܐܝܢܐ ܩܕ ܪܟܝܘ 1923، ܗܘܝܘ ܪܦܘܒܠܝܟ، ܒܝܕ ܡܘܣܛܦܐ ܟܡܐܠ ܘܕܐ ܚܒܪܘܢܝܕܐ، ܗܢܝ ܕܟܡܢܐ ܬܘܪܟ ܚܕܬܐ. ܗܢܝ ܡܕܘܐ ܠܗ ܐܘ تأثير ܕܬܐ ܡܐܬܪܝܘܐ، ܟܘܡܠܐ ܡܥܦܛܘܬܘ ܘܡܘܦܠܚܘܢܘ ܕܐܘܡܬܢܘܝܘ، ܛܘܗܡܘܝܘ، ܡܘܬܘܝܘ ܕܡܝܢܐ ܕܐ ܦܪܢܣܘܝܐ ܘܕܐ ܐܢܓܠܝܣ، ܕܦܬܘܐ ܠܡܦܬܘܐ ܠܗ ܒܐܬܪܝܐ، ܗܢܝ ܟܚܬܘ ܡܕܐ. ܬܡܘ ܐܡܝ ܓܕ ܚܘܠܩܝܢܐ ܚܕ ܥܡܘ، ܚܕ nation، ܘخلاص. ܒܬܪܟܐ، ܗܢܘ ܒܬܪ ܡܘܣܝܦܘ ܗܘܐ. ܕܡܝܢܐ ܟܬܘܐ ܦܝܫܝܘܐ ܥܡܐ ܪܘܚܝܐ ܕܠܘ ܡܣܠܡܐ ܠܗ ܪܘܚܝܐ. ܐܣܘܪܝܘܝܐ ܕܗܟܪܝ ܘܕܝ ܚܨܪܝܘ ܓܠܘ ܡܪܟ ܘܕܝ ܚܨܪܝܘ ܟܠܗ ܗܘܠ ܕܘܬܐ ܕܫܪܢܚ، ܢܘܚܬܐ ܕܫܩܠܐ ܘܛܘܪܘ ܕܓܒܪ ܘܗܢܝ ܟܠܗ ܗܫ ܠܘ ܓܪܝܘܐ ܠܗ ܡܕܐ. ܡܡܢ ܗܢܝ ܐܣܘܪܝܘܝܐ ܡܕܢܚܘܝܐ، ܣܘܪܝܘܝܐ ܕܟܬܢܐ ܐܘܣܬ ܡܕܢܚܘܝܐ، ܟܬܘܐ ܠܗ ܚܕ ܟܡܝ ܪܫܘܢܐ ܥܠܡܘܝܐ، ܟܬܘܐ ܠܗ ܪܫܘܢܐ ܬܘܕܝܬܘܢܘܝܐ، ܘܗܢܐ ܘܝܢܐ، ܝܥܢܝ ܟܬܘܐ ܠܗ autonome ܪܘܚܝܐ ܒܓܒܪܘܬܬܐ. ܗܢܘ ܠܐܬܐܬܘܪܟ ܘܠܐ ܚܒܪܢܝܕܐ ܡܪܗ، ܗܢܝ ܚܕ ܟܡܝ ܠܐ ܦܠܢ ܣܝܡܝܢܐ ܡܕܐ ܦܐ، ܟܘܠܙܡ ܩܘܫܥܝܢܐ ܢܐ. ܡܗܙܡܐ ܘܠܚܣܒ ܒܚܪܝܬܘ ܚܠܨܝ ܠܘ ܚܒܪ، ܝܥܢܝ ܠܘ ܟܙܢܘ ܒܬܪ ܕܝ مسألة، ܝܥܢܝ ܓܠܒܐ ܥܘܕܘ ܥܠ ܩܪܝܒܘ ܓܢܘܦܩ ܦܝܠܡ ܣܬܝ ܥܠܘ ܣܝܦܘ ܕܘ ܥܡܘ، ܣܘܪܝܘܝܘ ܡܕܢܚܘܝܘ. ܘܒܬܪ ܕܡܝܢܐ ܒܬ 78 ܘܒܬ 83، ܡܪܗ ܟܬܘ ܗܢ ܥܠܘܝܐ ܗܢܝ ܕܟܬܢܐ ܟܬܐ ܘܪܝܕܘ ܥܡܢ ܐܪܢܘܝܐ ܘܚܕ، ܗܢܝ ܣܬܝ ܠܘ ܦܫܝܪܝ، ܠܟ ܦܫܪܝ، ܝܥܢܝ، ܣܡܐ ܐܢܐ ܠܙ ܠܟ ܦܫܪܝ، ܡܣܡܝܢܐ، ܥܝܢܝ ܡܕܐ ܣܡܐ ܦܣܬܝ. ܘܡܡܪܝܕܝ ܡܢܝܘ، ܗܝ ܒܢ 1915، ܟܘܠܙܡ ܬܘܪܟܝܐ ܟܠܗ ܗܘܝܘܐ ܚܕ ܥܡܘ، ܚܕܘ ܬܘܕܝܬܘ، ܚܕ ܠܫܘܢܘ، ܘܠܚܣܠ، ܟܡ ܕܐܘ ܡܕܢܘ ܠܐ ܠܘܝ. ܐܢܐ ܩܐ ܐܘ ܦܪܫܘܢܐ ܕܟܝܬܘ ܒܝܢܐ ܠܝܢܐ ܩܝܘ، ܗܘܠ ܠܐ ܬܫܥܝܬ ܕܡܝܢܐ، ܐܘ ܦܪܫܘܢܐ ܡܢ ܗܘܐ. ܐܝ ܣܝܣܬܡܢܘ ܕܡܪܟܘܐ ܝܠܗ ܠܐܬܐܬܘܪܟ ܘܐܝܣܡܬܝܢܘ ܘܠܐ ܚܒܪܘܢܝܕܐ، ܟܡܝܠܗ ܣܘܨܝܠ-ܕܝܡܘܩܪܛ، ܐܘܢܐ ܟܘܡܢܐ ܢܨܝܘܢܠ-ܣܘܨܝܠ-ܕܝܡܘܩܪܛ، ܝܥܢܝ ܟܕ ܗܬܠܪ ܣܡܠܗ. ܗܘ ܐܘ ܣܝܣܬܡ ܗܘ، ܠܝܬ ܗܘܐ ܣܝܣܬܡ ܐܚܪܢܐ ܐܟܪ ܡܐ ܣܝܣܬܡ ܢܨܝܘܢܠ-ܣܘܨܝܠܝܣܬ ܕܡܝܢܐ ܕܗܬܠܪ ܕܐܠܡܢܝܐ. ܡܘܚܐ ܠܝܬ ܗܘܐ ܠܗ ܙܕܩܐ ܠܐ ܥܡܐ ܐܚܪܢܐ، ܠܐ ܩܠܝܠܘܬܐ ܐܚܪܢܐ، ܠܐ ܬܘܕܝܘܬܐ ܐܚܪܢܐ. ܐܢܐ ܩܐܬܝ ܐܪܕܘܓܢ ܐܘ ܦܪܬܝ ܐܝܕܐ، ܠܝܬܢܐ ܡܘ ܦܪܬܝ، ܠܝܬܢܐ ܡܘ ܬܪܕܝܣܝܘܢ، ܠܝܬܢܐ ܡܘ ܣܝܣܬܡ ܗܘ ܕܣܘܨܝܠ-ܕܝܡܘܩܪܛ. ܗܢܝ ܙܬܪ ܡܕܐ ܬܘܕܝܬܢܘܝܐ ܘܕܝܡܘܩܪܛ ܚܠܝܛܐ ܝܢܐ. ܐܝܢܐ ܩܐ ܬܘܕܝܬܢܘܝܐ ܕܟܘܩܘܢ ܟܘܐ ܡܕܐ، ܐܝܢܐ ܩܐ ܕܝܡܘܩܪܛ ܟܘܩܘܢ ܟܘܐ ܡܕܐ ܐܚܪܢܐ ܒܬܘܪܟܝܐ. ܡܘܚܐ ܟܠܢܐ ܩܐ ܟܘܙܘܬܐ. ܐܝ ܡܝܙܢ ܠܐ ܟܘܪܟܘ. ܐܢܐ ܩܐ ܬܡܐ ܡܪܝ ܐܘ ܩܛܝܠ ܥܡܐ ܗܪܟܐ. ܝܥܢܝ ܒܕܠܗ ܐܘ ܣܝܣܬܡ ܕܐܬܐܬܘܪܟ، ܐܘ ܣܘܨܝܠ-ܕܝܡܘܩܪܛܝ ܕܐܬܐܬܘܪܟ، ܬܘܪܝ ܠܗ ܗܕܝ ܗܕܝ. ܡܘܚܐ ܗܘܝ ܐܫܡܐ ܩܕ ܟܡܝ ܡܕܠܗ ܢܦܣ، ܡܕܠܗ ܢܦܣ ܥܡܐ ܐܚܪܢܐ. ܚܬܐ ܒܕܠܗ ܣܡܝ ܫܝܢܐ ܥܡ ܟܘܪܕܘܝܐ. ܗܠ ܐܬܡܠ ܐܕܝܐ ܡܣܝ ܟܡܢܗ ܬܪܘܪܝܣܬ، ܒܕܠܗ ܣܡܝ ܫܝܢܐ ܥܡܐ، ܡܪܝ ܠܐ ܩܠܝܠܘܬܐ ܝܘ، ܗܬܘ ܟܕܪܝܢܐ ܩܛܝܠ ܡܢܟܘ ܒܣ، ܒܠܟܐ ܠܝܬܢܐ ܡܠܝܘܢ، ܒܣ ܩܛܝܠ ܡܢܟܘ ܟܡܐ ܐܠܦܐ، ܬܘܟܘ ܡܫܓܠܢܝ ܥܠܝ ܡܣܐ، ܣܡܐ ܠܘܟܐ ܬܘܪܓܘܡܐ، ܣܡܐ ܠܘܡܘܕܐ ܥܠ ܣܝܦܐ ܚܬܐ. ܡܩܡ ܒܟܡܐ، ܗܠ ܡܩܡ ܒܟܡܐ ܫܢ̈ܐ. ܕܝ ܡܛܝ ܠܕܪܓܐ، ܚܕ ܡܪܝܐ، ܘܡܕ ܟܘܣܡܝܢܐ ܣܝ ܐܫܡܐ ܠܝܬ ܓܠܒܐ ܛܒܐ، ܐܠܐ ܐܘ ܦܬܚ ܕܪܒܐ ܐ ܩܠܝܠܘܬܐ ܕܡܩܡ ܟܬܒܐ ܐܘ ܥܦܪܬܐ، ܐܝ ܕܘܟܬܬܐ ܒܬܘܪܟܝܐ، ܢܩܚܪܬܐ ܕܕܘܥܪ ܠܗ ܒܝܐ ܥܠ ܬܡܐ، ܘܢܩܚܪܬܐ ܕܡܝ ܬܩܒܠܝ ܬܡܐ، ܕܡܝ ܐܚܢܐ ܐ ܩܛܪܐ ܐܝܕܢ ܗܫ ܓܠܒܐ ܪܒܬܪܢܐ، ܝܥܢܝ ܐܣܘܪܝܐ ܟܠܗ ܕܙܢ ܕܘܥܪܝ ܬܡܐ ܡܟܬܘܝܐ، ܝܥܢܝ ܠܐ ܟܘܢ ܒܡܐ ܚܕ ܬܡܐ، ܝܥܢܝ ܡܟܣܡܝ. ܝܥܢܝ ܡܛܢ ܕܘ قناعة، ܘܟܘܡܢܐ ܡܘܚܐ ܦܬܝܚܘ ܕܪܒܐ. ܗܬܐ ܐܝ ܗܢܬܐ ܐܝ background ܗܬܐ ܡܗܝܡܝܘ ܕܗܝܘܠܘܟ ܟܢܢ، ܒܣ ܐܘܢܐ ܗܘܚܐ ܟܪܝܘ ܐܘܚܕܐ ܦܘܕܐ ܟܘ ܣܝܡܝ ܐܘ ܥܡܐ ܐܝܕܢ ܕܟܙܢ ܟܘܬܢ ܠܘ ܛܘܪܐ ܟܘ ܡܥܕܠܝ ܐ ܒܘܬܬܐ، ܟܘ ܡܥܕܠܝ ܐ ܐܪܥܘܬܬܐ، ܒܠܟܐ ܟܘ ܫܩܠܢ ܐܪܥܘܬܐ ܬܡܐ ܟܘ ܡܥܡܪܝ ܒܘܬܐ، ܗܬܘ ܓܙܘܟܘ ܣܝܡܝܬܘ ܠܘܡܘܕܐ ܘܦܠܢ. ܥܠ ܐܘ ܕܘܪܐ ܬܘܪܟܝܐ ܒܢ 1915، ܘܥܕܘ ܠܟ ܡܥܬܪܦܐ ܒܗ. ܐܝܢܐ ܩܕ ܟܙܢܘ، ܝܥܢܝ ܦܘܕܐ ܟܘ ܣܝܡܝܢܐ ܚܕ ܥܡܐ. ܐ ܕܘܣܬܢܝ ܐܘ ܚܝܠܩܬܐ ܦܘܕܐ ܝܐ ܠܐ؟ ܠܐ، ܠܐ، ܠܝܬ ܦܘܕܐ. ܠܝܬ ܦܘܕܐ، ܟܬܘ social media. ܝܥܢܝ ܡܕܐ ܬܡܐ ܕܝܟܐ ܕܡܢܚܪ ܟܦܠܚܐ ܒܥܝܢܝ ܙܒܢܐ ܗܪܟܐ ܫܘܡܐ. ܐܘܟܝ. ܝܥܢܝ ܠܐ ܦܐܫ ܚܕ ܡܩܡ ܕܡܝ ܟܣܐ ܘܡܕܐ. ܐܘܟܝ، ܡܚܟܐ ܠܘܟ ܡܐ ܩܛܝܠܐ ܕܠܐ ܐܫܡܐ، ܕܥܡܝ ܘܕܕܝ ܣܝ ܟܬܢܐ ܒܝܢܬܝܗܝ ܕܩܛܝܠܝ. ܕܩܛܝܠ ܓܠܒܐ ܡܙܪܚܝܐ ܓܪܣܬܝ ܘܡܩܪܝܐ ܓܫܬ ܟܠܗ ܡܐ ܐܢܚܠ، ܝܥܢܝ ܚܬܡܝ ܗܪܟܐ ܟܘ ܒܪܟܝܢܐ ܩܘܡܝ. ܒܣ ܗܢܝ ܚܬܡܝ ܦܙܐ ܗܘܐ، ܙܒܢܐ ܗܘܐ. ܘܥܕܘ ܐܫܡܐ ܡܚܠܦ، ܐܝ ܦܙܐ ܡܚܠܦܘ. ܐܘܢܐ ܬܡܐ ܥܠܢܘ ܟܡܫܢܘ ܟܢܢ. ܬܡܐ ܥܠܢܘ. ܥܠ ܒܚܙܝܬܘ، ܟܝܒܐ ܬܘܐ ܗܢܐ، ܝܥܢܝ ܩܝ ܓܙܘܟܘ، ܩܝ ܟܣܝܡܝܬܘ، ܘܗܢܝ ܠܡܥܬܪܦܐ. ܐܘܟܝ، ܗܢܝ 100 ܫܢ̈ܐ ܕܡܝܢܐ ܠܟܘ ܡܕܐ. ܘܗܢ ܐܪܡܢܘܝܐ ܙܬܪ ܡܝܢܐ ܠܒܝܟܝ، ܒܣ ܐܝܢܐ ܩܕ ܟܘ ܚܘܝܪܢܘ ܒܢ ܐܪܡܢܘܝܐ ܕܐܪܡܢܝܐ، ܬܘܪܟܝܐ ܕܣܝܡܘ ܫܝܢܘ ܥܡ ܐܢ ܐܪܡܢܘܝܐ ܕܐܪܡܢܝܐ ܪܡܚܠ ܓܣܝܡܝ. ܡܝܕܬ ܚܠܕܬܐ ܓܠܒܐ ܦܝܣܝܘ ܝܥܢܝ. ܐ ܫܪܛܐ ܕܕܚܝܐ ܕܐܕܝܘܡܐ، ܐ ܫܪܛܐ ܕܕܚܝܐ ܝܘܡܘܝܐ ܟܘ ܓܒܪܝ ܐܢܣܢܐ ܕܐܒܥܝ ܠܒܥܝ ܒܫܟܠ ܡܕܐ ܟܠܘܙܡ ܡܘܛܢ ܠܚܕܘܕܐ، ܡܫܓܘܠܝ ܥܡ ܚܕܘܕܐ، ܬܘܠܐ ܐܣܘܪܐ ܥܡ ܚܕܘܕܐ. ܗܘܐ ܬܘܪܟܝܐ، ܗܘܐ ܟܘܪܕ، ܗܘܐ ܓܒܐ ܫܘܬܘܣܐ ܕܟܬܘܝܢܐ ܚܕܡܬ ܡܩܒܠ ܕܘ ܥܡܐ ܐܝܕܢ ܣܡܐ ܚܘܒܘ ܓܠܒܐ ܪܒܘܣܬܐ، ܐܒܥܝܢܐ ܠܒܥܝܢܐ، ܟܘ ܥܝܫܝܢܐ ܒܥܝܢܝ ܕܘܟܬܘ، ܓܕܘܐ ܠܢ ܐܣܘܪܐ ܥܡܗ ܝܥܢܝ. ܐܝܕܝܢ ܗܬ ܡܢ ܟܬܠܘܟ ܥܠܘ ܗܢܢܘ comment ܕܡܬ ܡܕܐ ܥܠܗ ܕܝ ܫܘܦܥܝܢܐ ܠܐ ܫܝܠܐ ܐܚܪܢܐ. ܝܐ، ܛܒܝ ܕܝܣܐ ܓܕܘܥܢܘ ܥܠ، ܠܓܠܘܙܡ ܕܘܥܪܝܢܐ ܥܠ ܥܝܢܝ ܡܡܠܘ، ܐܝ ܡܩܡ، ܝܥܢܝ ܟܕܥܬ، ܒܚܟܘܡܐ ܕܡܩܡ، ܟܬܘܐ ܠܢ ܬܪܝ ܫܢܣܬ. ܝܥܢܝ ܬܘܪܟܝܐ ܟܬܘ ܬܪܝ ܡܝܕܘܢ̈ܐ، ܝܐ ܩܫܠܐ ܗܘܐ ܘܝܐ ܣܬܝܢܐ ܓܡܝܐ ܗܘܐ. ܐܚܢܐ ܐܣܘܪܝܐ ܟܠܢܐ ܩܐ ܡܢܩܐ ܠܢ ܐܘ ܕܪܒܐ ܕܝ ܩܫܠܐ، ܝܥܢܝ ܕܝ ܥܣܟܪܝܐ، ܝܥܢܝ. ܛܒܝ ܐܚܢܐ ܡܬܟܬܢܐ ܡܫܝܚܘܝܐ، ܒܚܝܐ ܠܡܢܩܐ ܠܢ ܐܘ ܕܪܒܐ ܕܝ ܓܡܝܐ. ܒܣ ܟܘ ܚܘܙܝܢܐ ܒܝ ܒܢܫܢܐ ܚܪܘܝܐ، ܥܠܘ ܡܕܐ ܕܗܘܝ ܣܬܝܢܐ، ܗܘܝ ܟܠܝܘܬܐ. ܐܝ ܟܠܝܬܬܐ ܣܬܝܢܐ، ܛܒܝ ܟܝܬܠܗ ܡܫܬܥܝܠܐ ܐܝ ܕܝܪܐ ܕܡܘܪ ܓܒܪܝܐܝܠ، ܡܫܬܥܝܠܐ ܕܘܪܐ ܒܝ سياسة، ܕܡܝܢܐ مثلا ܒܝ سياسة ܬܘܪܟܝܐ. ܐܕܝܘܡܐ ܕܘ ܒܥܝܢܐ ܘܠܘ ܒܥܝܢܐ، ܡܘܪ ܓܒܪܝܠ ܗܘܝܘ ܡܪܟܐ. ܗܘܝܘ ܡܪܟܐ ܒܬܘܪܟܝܐ. ܩܝ؟ ܣܡ ܠܗ ܟܠܝܬܘ ܩܡ ܓܠܒܐ ܓܠܒܐ ܡܝܕܘܢ̈ܐ، ܘܐܝ ܟܠܝܬܬܐ ܣܬܢܐ ܢܦܩ ܠܗ ܚܨܘ ܡܝ ܓܘܠܘܬܘ. ܦܡܘܟܐ ܐܕܝܘܡܐ ܐܝ ܡܟܢܐ ܕܟܬܢܐ ܒܬܘܪܟܝܐ، ܐܘ ܫܘܓܠܘ ܕܟܬܝܘ ܒܬܘܪܟܝܐ، ܝܥܢܝ ܐܚܢܐ ܠܐ ܣܘܪ̈ܝܝܐ، ܒحكومة ܐܚܪ̈ܢܐ، ܝܥܢܝ ܡܘܟܐ، ܝܥܢܝ ܟܘܕ ܟܘܡܪ، ܠܓܠܘ ܡܪܘܚܝܢܐ ܠܗ ܣܢܐ ܙܬܪ، ܒܣ ܟܘܕܥܝܢܐ ܝܥܢܝ، ܐܕܝܘܡܐ ܐܝ ܟܢܘܬܐ ܕܟܬܠܢ ܠܐ ܣܘܪ̈ܝܝܐ ܒܬܘܪܟܝܐ، ܒܘ ܕܡܝܕܐ ܡܝܢܐ ܩܕ ܗܘܝܘ ܐܝ جمهورية، ܘܡܝܢܐ ܩܣܕ ܪܟܝܒܘ ܐܝ دولة ܕܝ ܫܘܠܛܢܘܬܘ، ܕܡܝܢܐ ܥܕܢ ܥܘܣܡܢܠܝ̈ܐ، ܡܢ ܐܠܦܘܡܬ̈ܐ ܘܠܐ ܡܢ ܟܘܐ، ܗܫ ܗܘܟܐ ܚܐܪܘܬܘ، ܗܫ ܗܘܟܐ، ܝܥܢܝ، ܕܟܘܡܐ ܩܒܠܝ ܐܘ ܫܡܘ ܣܘܪܝܘܝܘ، ܐܘ ܥܡܝܕܢ ܗܫ ܠܐ ܗܘܝ، ܝܥܢܝ، ܘܐܢܐ ܡܘܟܐ ܟܘܡܢܘ، ܐܘ ܥܡܘ ܕܟܘܙܐ ܠܘ ܐܬܪܘ، ܘܥܕܘ ܡܝܕܝ ܓܠܒܐ ܓܠܒܐ ܛܘܒܘܝܘ، ܘܓܘ ܡܕܘܡܝܢܐ ܣܝܢܐ ܚܘܙܝܢܐ ܐܝ سياسة ܐܝ ܕܪܒܘܓ ܡܝ ܚܠܦܘ، ܝܥܢܝ. ܐܘܟܝ، ܐܝܢܐ ܩܝܘ ܗܘܐ ܬܘ ܬܘܫܢܝܢܐ، ܝܥܢܝ. ܝܐ، ܟܝܒܢ ܡܥܠܡܝܢܐ، ܟܝܬܘ ܫܚܠܘܦܐ ܥܠ ܚܨܪܐ ܕܝ ܛܒܘܬܘ ܟܙܐ ܗܡ ܒܝ ܦܢܝܬܘ ܒܝܢ ܕܘ ܥܡܘ civil ܕܟܘܥܘܝܫ ܬܡܘ، ܘܗܡ ܣܬܐ ܡܝ ܚܨܪܐ ܕܝ دولة ܟܡܩܕܡܘ ܠܘ ܥܡܝܕܢ، ܝܥܢܝ، ܟܙܐ ܠܦ ܩܕܡ ܐܝܢܐ ܩܝܘ، ܟܝܒܢ ܗܘܟܐ ܡܥܠܡܝܢܐ ܠܗ، ܝܥܢܝ، ܘܗܢܘ، ܘܡܡܠܢܘ. ܟܝܬܘ ܢܘܩܙܘ ܕܟܬܝܘ ܓܠܒܐ مهم، ܟܝܬܘ ܐܘ tourism. ܒܬܘܪܟܝܐ ܦܐܫ ܐܫܡܘ ܕܘܟܘܬܐ ܢܘܩܘܣܐ ܕܟܬܐ ܡܟܬܐ ܒܙܒܢܘ ܓܠܒܐ ܥܡܘܩܘ ܘܓܠܒܐ ܛܘܒܘ ܘܫܦܝܪܘ ܘܒܣܝܡܘ. ܛܘܪ ܥܒܕܝܢ ܟܝܬܘ ܡܝܕܘ، ܐ tourist ܬܘܪܟܝܐ ܕܡܝܢܐ ܟܣܝܐ ܠܘ ܡܟܣܝܐ، ܟܘܬܢ ܒܡܘܬ، ܒܐܠܦܘܬ، ܒ10,000 ܟܘܬܢ. ܡܝ ܕܪܘ ܡܘܪ ܓܒܪܝܠܝܘ، ܕܪܘ ܙܥܦܪܢܝܘ، ܠܐ ܩܪܝܘܬܝܘ، ܚܚܝܘ، والحاصل. ܝܥܢܝ ܗܢܘ ܣܝ phénomène، ܬܘܪܟܝܐ ܟܘܕ ܚܕܘ ܡܪܝܘ، ܐܝܢܐ ܩܝܘ ܗܪܟܐ ܟܝܬܘ ܡܝܕܐ ܓܠܒܐ ܛܘܒܘ ܠܘ ܥܡܘ، ܝܥܢܝ ܟܘ راحة ܘܟܘ ܓܘܪ ܫܣܪܛܘܬܝܕܐ ܘܟܘ ܦܘܠܘ، ܝܥܢܝ ܟܝܬܘ ܟܘܒܪ، ܟܘܡܘܬ ܫܝܢܘ، ܝܥܢܝ ܛܘܪ ܥܒܕܝܢ، ܐܝ ܕܪܘ ܡܘܪ ܓܒܪܝܠ، ܝܐ، ܒܣ ܡܘܙܕܢܘ. ܟܘܡܘܬ ܫܝܢܘ، ܟܘ ܣܒܒ ܠܘ ܫܝܢܘ ܕܘ ܥܡܘ، ܬܘ ܒܝܢܘܬܝ، ܝܥܢܝ ܒܘ social، ܟܘܡܠܐ ܟܝܬܘ ܡܝܕܐ social ܒܚܘܠܘ، ܟܘ ܗܠܐ ܫܝܢܘ ܒܝܢܘܬܝ. ܐܝܕܝܢ ܡܩܕܡܬܘ. ܒܣ ܡܘܙܕܢܘ ܡܝܕܐ ܗܪܟܐ، ܐܝܢܐ ܩܐ ܚܪܝܬܘ ܕܙܝܠܢ ܠܘ ܐܬܪܘ، ܟܬܘܝ ܠܢ ܩܛܪ̈ܐ ܕܝ ܩܪܝܬܘ، ܕܡܫܓܘܠܝ ܗܘܝܢܐ ܠܗ ܥܡܘ قايمقام ܕܡܕܝܬ. ܬܒܝ ܒܥܝܢܝ ܙܒܢܘ ܣܬܢܐ، ܡܢܛܝ ܗܘܝ ܠܝ بحث ܕܘ ܠܘܡܘܕܘ، ܩܘܝܬ ܠܢ ܕܘܟܬܘ ܒܡܕܝܬ ܕܡܝܣܘܡܘ. ܝܥܢܝ ܠܐ ܒܣ ܐܘ قايمقام، ܥܝܢܝ ܗܘܟܐ ܡܪܐ ܠܢ، ܐܘܡܪ إذا ܟܝܬܝ إمكان، ܐܘ ܥܡܘ ܕܟܘܬܐ ܐ tourist ܟܘܬܐ ܡܝܠܪܒܠ، ܟܘܬܐ ܒܐܠܦܘܬ tourist ܠܡܕܝܬ، ܒܙܬܪ ܡܝܕܐ ܠܡܕܝܬ، ܝܥܢܝ ܡܕܝܬ ܗܘܝܘ ܕܘܟܬܘ ܕܘ tourism. ܡܢ ܟܝܒܢ ܕܡܚܘܝܢܐ ܠܗ ܙܬܪ، ܝܥܢܝ، ܡܝ ܡܪܕܘܬܘ ܕܣܘܪܝܘܝ. مثلا، ܐܘܡܪ، ܣܡܝܢܐ مثلا، ܝܘܡܘ ܕܘ ܟܘܠܘܠܘ، ܟܠܝܠܘ. ܘܒܘ ܟܠܝܠܢܘ، مثلا، ܐ ܬܘܪܟ ܕܟܬܐ، مثلا، ܚܝܪܬܘ، ܐܢ ܐܛܝ ܕܟܬܐ ܚܝܪܬܘ ܚܪܝܬܘ ܥܠ ܣܘܪܝܘܝ. ܝܘܡܘ ܗܘܐ، ܕܡܝܢܐ ܒܥܝܬܘ ܡܝܕܐ، ܗܘܐ ܟܠܝܠܘ ܘܟܠܝܠܢܘ ܕܙܝܘ ܢܘܫܐ ܓܠܒܐ. ܬܒܝ، ܚܘܪܝܐ ܩܘܣܝܢ ܐܘܡܪ، ܝܥܢܝ ܒܠܟܐ ܟܦܘܫ ܥܠܝ ܢܘܫܐ ܕܘ ܟܠܝܠܘ، ܒܣ ܐܘܡܪ ܠܓܠܘܙܡ ܕܗܘܐ ܢܘܫܐ ܒܐܠܦܘܬ، ܝܥܢܝ ܗܘܐ ܫܚܨܐ ܕܡܝܢܐ ܡܝܕܐ 100 ܫܚܨܐ، 30 ܫܚܨܐ، 40 ܫܚܨܐ، ܬܐ ܚܕܘ، ܕܐ ܬܪܬܝ، ܘܥܡܘܕܘ. إذا ܟܝܬܘ إمكان ܝܘܡܘ ܕܗܘܐ ܥܡܘܕܘ ܡܝ ܬܥܙܡ ܢܘܫܐ. ܡܢ مثلا ܡܢܝ ܕܟܘܬܐ ܢܐ tourist، ܚܝܪܝ ܐܘ ܥܡܘܕܘ ܡܫܟܠܝܘ. ܝܥܢܝ ܐܝ ܥܝܢܐ ܕܟܬܘ ܥܠ ܡܕܝܬ ܕܡܝ ܫܚܠܦܘ، ܥܠ ܡܫܝܚܘܝܐ ܕܡܝ ܫܚܠܦܘ. لأنه ܟܝܬܘ ܡܝܕܘܢ̈ܐ ܓܠܒܐ، ܟܘ ܡܫܓܘܠܝ مثلا، ܝܘܡܘ ܐܙܝܢܘ ܠܕܘܟܬܘ ܡܝܕܐ، ܟܬܠܝ ܝܘܢ ܣܢܐ ܚܒܪܘܢܐ ܒܬܘܪܟܝܐ، ܗܘܟܐ ܗܘܝ ܡܡܠܘ، ܡܝ ܝܐ ܐܡܫܝܚܘܝ، ܒܘ ܩܝܪܘ، ܟܘ ܫܘܬܐ ܢܕܡܘ. ܝܥܢܝ، ܗܢܘ ܡܝܕܐ ܫܘܪܘ، ܬܒܝ ܐܝܫ ܓܠܒܐ ܢܚܕܘܕܝܘ. ܒܣ ܗܢܟ ܠܘ ܟܕܥܝ، ܐܝ معنى ܕܘܫܬܘ ܕܘ ܕܡܘ ܡܢܝܘ. ܒܬܪ ܗܘܢܘ ܡܠܠܗ، ܐܘܡܢܘ ܠܐ ܬܝܘ ܡܝܕܐ ܕܟܘ ܚܫܒܝܬܘ، ܐܚܢܐ ܟܡܝܢܐ، ܝܥܢܝ ܐܝܢܐ ܩܕ ܟܘ ܡܝܩܪܐ ܐܘ ܩܝܪܘ، ܟܡܝܢܐ ܡܫܝܚܘ، ܟܘܐ، ܘܕܡܘ، ܘܦܓܪܘ. ܒܣ ܟܝܬܘ ܡܝܕܐ، ܐܚܢܐ ܟܘ ܫܬܝܢܐ ܠܗ، ܟܘ ܣܡܝܢܐ ܠܗ ܚܡܪܘ ܘܠܚܡܘ. ܒܘܫܟܠܢܘ، ܡܝ ܐܚܢܐ ܗܘܟܐ ܒܝܢ ܚܕܘܕܐ ܐܘ ܥܡܘ ܟܡܝ ܐܡܫܝܚܘܝ، ܐܝܢܐ ܩܕ ܟܘ ܣܝܡܝ ܐܘ ܩܝܪܘ، ܟܘ ܫܘܬܐ ܢܕܡܘ. ܝܥܢܝ ܟܘܟܠܝ ܒܨܪܘ ܕܡܫܝܚܘ ܣܬܐ ܒܡܥܢܐ ܐܝܢܐ. ܝܥܢܝ ܚܘܪ، ܝܥܢܝ ܟܠܘܙܡ ܐܡܕ، ܝܥܢܝ ܐܘ قايمقام ܗܘܟܐ ܡܠܘ ܡܪܝ ܥܝܢܘ ܕܟܝܬܘ، ܝܥܢܝ ܚܕ ܦܘܬܚ، ܝܥܢܝ ܐܫܐ ܒܒܟ، ܝܥܢܝ ܚܘܝܪ ܒܫܟܠܢ ܐܚܢܢ، ܠܐܢܐ، ܝܥܢܝ ܐܝ ܚܝܪܬܐ ܕܘ ܥܡܐ ܬܘܪܟܝܐ، ܠܐ ܬܝܘ ܚܘܕ ܡܩܡ، ܚܘܕ مثلا ܕܘ ܣܝܦܘ ܕܐܢ 1915، ܝܥܢܝ علماء ܡܚܟܐ ܠܗ ܡܕܐ ܓܠܒܐ ܫܦܝܪܘ. ܝܥܢܝ ܗܢܝ إنسانات ܢܐ، ܝܥܢܝ ܡܩܡ ܟܕܥܬ، مثلا ܒܬܪ ܒܐ 50ܝܬ، ܒܐ 60ܝܬ ܙܘܠܐ ܠܣܥܪܬ، ܗܢܓܝ ܡܚܟܢܐ ܠܣܘܪܝܐ ܡܝܘ ܟܬܐ ܚܐ ܡܫܝܚܘܝܘ، ܡܝܘ حيرين عليه، ܟܬܠܗ ܕܢܘܬܐ، ܟܬܠܗ ܢܚܝܪܘ، ܝܥܢܝ ܒܘ ܫܟܠܢܐ، ܝܥܢܝ ܟܬܘ ܒܘ ܙܒܢܐ ܘܟܬܘ ܗܘ ܚܕ ܡܕܐ، ܝܥܢܝ ܢܩܠ ܓܕܘܢܝܢܐ ܘܒܒܘܢܝܢܐ ܡܚܟܢܘ ܓܠܒܐ ܥܠ ܗܘ ܚܕ ܡܕܘܢܐ. ܡܘܚܐ، ܝܥܢܝ ܠܓܘܪܢ ܕܘ ܙܒܢܘ ܕܡܩܡ، ܝܥܢܝ ܟܝܬܘ ܫܘܚܠܘܦܘ ܓܠܒܐ، ܓܠܒܐ، ܓܠܒܐ ܛܘܒܘ. ܘܟܘ ܚܘܙܝܢܐ ܣܝܢܐ ܐܝܢܐ ܩܕ ܟܘ ܡܫܓܘܠܬ ܥܡ شخص ܕܝ دولة، ܐܝܢܐ ܩܕ ܟܘ ܙܘܚܠܐ ܒܝܪܘܬ، ܐܝܢܐ ܩܕ ܟܘ ܢܚܬܬ ܒܗܘܠܢܝ، ܐܝܢܐ ܩܕ ܟܘ مثلا ܕܘܟܘܬܐ ܕܘ ܦܬܘܫܘ، ܕܗܘܝܬ، ܐܡܐ ܕܘܢܢܝ ܟܠܗ ܟܘ ܚܘܙܝܢܐ ܕܠܐ ܬܝܘ ܚܘܕ ܡܩܡ. ܗܘܚܐ ܟܝ ܒܝܕܘܒܢܘ ܠܚܘ ܡܕܐ ܕܟܘ ܚܘܙܝܢܘ. ܐܘܟܝ، ܝܥܢܝ، ܐܝܕܝܢ، ܟܘܠܝܢܐ ܗܪܟܐ، ܟܘܠܝܢܐ ܗܪܟܐ، ܒܣ ܟܡܥܒܪܢܘ ܚܐ comment، ܘܡܣܘܬ ܟܬܘܠܗ ܡܣܘܬ ܐܪܡܓܢ، ܟܘܡܪ ܠܘ ܕܟܪܢ ܠܐ ܬܝܘ ܦܘܕܘ ܕܗܘܐ ܡܙܠܘ ܡܬܝܘ، ܐܚܢܐ ܡܚܘܝܢܐ، ܝܥܢܝ ܪܘܚܝܢܐ ܬܡܘ، ܩܝ ܥܝܫܝܢܐ، ܐܚܢܐ ܡܘܪܐ ܕܝ ܕܘܟܬܘ ܝܢܐ ܟܘ قصد ܝܥܢܝ. ܗܢܘ ܬܡ ܐܝ ܨܒܘܬܘ ܗܬܐ، ܐܚܢܐ ܡܘܪܐ ܕܝ ܕܘܟܬܐ ܝܢܐ، ܘܠܐ ܬܝܘ ܦܘܕܘ ܕܙܢܘ ܕܘܬܝܢܐ، ܒܣ ܐܘܪܢܝܘ ܕܘ ܡܣܘܬ، ܘܗܬܘ ܡܕܐ ܕܟܡܬ ܐܝܕܝܢ، ܐܘ ܥܡܘ ܡܢܪܢܝܘ ܟܬܠܗ، ܐܬ ܟܙܢ ܟܘܬܢ، ܐܬ ܠܐ ܟܙܢ، ܒܠܟܐ ܟܘ ܚܝܪܝ ܒܥܝܢܘ ܚܪܝܬܘ، ܟܬܐ ܘܪܢ ܝܬܚܘ ܗܬܘ ܡܢ ܟܡܝܬܘ، ܗܢܝ ܕܟܙܘܟܘ ܟܘܬܝܬܘ، ܚܕܘ ܐܝܕܝܢ ܟܘ ܚܘܙܐ، ܝܐ ܚܕܘ ܡܣܥܘܕ ܟܘܡܪ، ܝܐ ܣܬܐ ܟܬܚܘ ܚܙܝܬܘ ܚܪܝܬܘ، ܓܬܘܐ ܛܘ ܟܬܘܝܬܘ ܟܘܡܢܬܬ، ܝܐ ܗܘܚܐ، ܝܐ ܗܘܚܐ، ܝܥܢܝ ܕܕܥܝܢܐ ܒܥܝܢܐ ܕܘ ܥܡܘ، ܐܘ ܛܘܪܘ، ܐܝ ܐܝܟܢܘܬܘ، ܡܐ ܥܝܢܘܬܐ ܡܫܚܠܦܐ ܐܝ ܕܪܒܘܝܘ. ܐܝܢܐ ܩܐ ܙܢܘ ܠܫܐ ܝܘܠܗ ܕܟܬܠܢ ܥܠܘ ܗܢܘ، ܥܠܘ institute، ܘܐܝܕܝܢ ܥܒܪ ܘܣܬܐ ܐܫܡܘ، ܒܣ ܕܡܕܐܡܢܘ ܥܡܘܟ، ܕܡܟܡܠܬ ܡܬܡܘ، ܟܢܢ، ܐܘܪܢܝܘ، ܝܥܢܝ ܕܘ institute، ܒܝܢ، ܝܥܢܝ ܗܬ ܐܘ ܗܢܘ ܐܘ ܐܝܕܝܢ ܡܚܟܐ ܠܗ ܥܠ ܕܡܝܣܡ symposium، ܒܣ ܗܬܘ ܥܕܘ ܡܪܟܘܟܘ institute ܣܬܘ ܡܕܐ ܕܦܗܡܢܘ. ܒܘܕܝܢܐ ܗܘܚܐ ܗܘܠܢ ܡܘܕܥܘܢܘܬܘ ܒܩܡܝܬܘ ܥܠܘ institute ܢܘ، ܡܢ institute ܝܘ، ܐܫܡܗ ܡܢ ܝܘ، ܐܝܟܘ ܝܢܘ ܩܨܬܐ ܕܗ ܗܘܚܐ ܥܒܪܝܢܐ ܒܘܫܟܠܘ. ܬܘܕܝ، ܟܠܘܢܘܝܬܘ ܟܘܡܠܐ ܒܘܣܘܪܝܘ institute، ܐܝܢܐ ܩܕ ܒܕܝܠܢ ܕܡܛܝܒܝܢܐ، ܕܡܚܕܪܝܢܐ، ܘܕܡܪܟܒܝܢܐ ܐܫܘܬܘܣܐ، ܕܡܪܟܒܝܢܐ ܐܟܪܘܠܝܘܬܘ، ܕܡܪܟܒܝܢܐ ܐܓܘܕܐ، ܡܡܢ ܟܬܠܢ ܓܠܒܐ ܣܝܥܘܬܘ، ܓܠܒܐ ܫܘܬܘܣܐ، ܓܠܒܐ ܓܘܕܐ ܡܚܠܦܐ، ܒܠܝܘܬܘ ܡܚܠܦܐ ܠܫܢ ܐܘ symposium، ܐܘ ܠܘܡܘܕܐ. ܡܡܢ ܡܕܐ format ܓܠܒܐ ܪܒܘ، 5 ܝܘܡܐ ܒܐܪܒܥܐ ܕܘܟܬܘ. ܡܘܚܐ ܡܬܘܟܠܢ ܡܝܢܐ ܪܡܚܠ ܟܘܠܙܡ ܡܘܚܝܢܐ ܐܝܡܕܬ، ܟܘܠܙܡ ܡܫܕܪܝܢܐ ܐܓܪܘܬܘ، ܝܬܒܝܢܐ ܥܡ ܢܘܫܐ ܕܪܓܘ ܥܠܘܝܘ، ܕܡܝܢܐ ܪܝܫܘܢܐ ܕuniversity rector، ܐܘ ܒܠܟܐ ܢܘܫܐ ܦܘܠܝܛܝܩܘܝܐ ܓܠܒܐ ܕܪܓܘ ܪܒܘ ܒܐܘܪܘܦܐ ܐܘ ܬܘܪܟܝܐ. ܐܢܐ ܩܐ ܗܠܢ ܟܬܠܢ ܟܡܘ ܟܠܘܢܘܝܬܘ، ܝܥܢܝ institute ܟܬܢܐ ܟܘ ܫܘܓܠܝ. ܚܕܘܕ ܒܪܘܟܣܠ، institute ܡܙܘܦܘܛܡܝܐ، ܚܒܪܢ ܢܘܪܓܘܠ ܟܠܒܝ ܕܟܘ ܣܡܝܠܗ، ܚܕܘ ܒܛܘܪ ܥܒܕܝܢ، ܕܘ ܚܒܪܘ ܐܘܕܘܡ، institute ܛܘܪ ܥܒܕܝܢ ܕܟܘ ܣܡܠܗ. ܝܬܒܝܢܐ ܥܡܝܗ، ܚܙܠܗ ܐܘܪܢܝܘ ܛܘ، ܒܬܪ ܡܝܢܐ ܠܫܢ ܕܩܘܕܪܝܢܐ ܬܘܝܢܐ ܪܘܫܡܘܝܬ، ܕܩܘܕܪܝܢܐ ܡܘܚܝܢܐ ܐܝܡܕܬ، ܘܕܩܘܕܪܝܢܐ ܒܣ ܣܡܝܢܐ project، ܠܘ ܒܣ ܣܡܝܢܐ ܠܘܡܘܕܐ symposium، ܠܙܡ ܕܒܬܪ ܬܪܣܝ ܕܩܘܕܪܝܢܐ ܝܬܒܝܢܐ ܥܡ ܐܟܕܡܝܩܘܝܐ، ܥܡ ܦܪܘܦܣܘܪ̈ܐ ܕܣܘܪܝܘܝܐ ܐܘ ܠܪܘܐ ܕܣܘܪܝܘܝܐ، ܐܝܢܐ ܩܐ ܟܘܠܙܡܠܢ ܫܘܬܘܣܐ. ܐܘ ܫܘܬܘܣܢܘ ܐܟܕܡܝ ܗܘܐ، ܐܘ institute ܗܘܐ، ܡܢ ܟܘܠܙܡ ܡܚܬܝܢܐ ܐܫܡܗ، ܐܘ ܚܘܕܪܘ. ܡܝܢܐ ܟܝܬܘ ܩܘܪܢܝܬܘ ܚܠܝܬܘ. ܩܘܪܢܝܬܘ، ܟܠܘܢܘܝܬܘ ܒܘ ܕܘܡܝܘ ܕܟܒܥܝܢܐ ܣܡܝܢܐ ܗܫ ܒܝܢܐ ܣܘܪܝܐ ܠܝܬܘ. ܟܝܬܘ ܗܢ ܕܟܘܒܢܗܪܓܐ، ܕܡܝܢܐ ܟܘܒܢܗܪܓܐ ܣܘܪܝܘ. ܟܝܬܘ ܗܢ، ܟܝܬܘ ܕܡܝܢܐ ܐܘ ܟܘܠܬܘܪ ܕܣܘܪܝܐ ܒܐܡܪܝܟܐ ܟܝܬܘ ܚܕܐ institute، ܕܡܝܢܐ ܕܟܘ ܡܚܘܢܐ ܡܕܘܢܢܝ، ܐܘ ܡܕܐ ܕܟܝܬܘ ܐܣܘܪܬܘܬܘ ܐܡܕܢܐ. ܒܣ ܡܕܐ ܕܟܝܬܘ ܠܫܢ ܦܬܝܚܘ ܠܟܠܗ، ܠܝ ܥܬܝܪܘܬܐ، ܠܝ ܝܘܪܬܘܬܐ، ܕܐܡܝܢܐ ܠܗ ܟܪ̈ܝܘܝܐ، ܠܝ ܝܘܪܬܘܬܐ ܕܟܬܠܢ ܠܐ ܣܘܪ̈ܝܝܐ. ܠܐܝܬܘ ܐܡܝܢܐ ܢܩܝܘ، ܟܬܘܝܢܐ ܐܢܣܬܝܬܘܬ ܠܫܢ ܐܝ ܝܘܪܬܘܬܐ ܕܣܘܪ̈ܝܝܐ، ܘܐܥܡܐ ܐܘ ܐܢܣܬܝܬܘܬܢܘ ܓܕܡܘܚܐ ܐܝܡܕܐ ܓܡܛܟܣ ܐܘ ܠܘܡܘܕܐ، ܐܘ ܣܝܡܦܘܙܝܘܡ ܛܘܪ ܥܒܕܝܢ ܣܬܝ. ܡܘܚܣܝ ܡܠܟܘܠܢ، ܠܐ ܐܬܠܘ ܬܚܣ ܫܟܣܐ ܟܬܢܐ ܒܡܕܒܪܢܘܬܐ ܕܘ ܣܝܡܦܘܙܝܘܡ، ܐܡܝܢܐ ܟܘܠܙܡ ܗܘܝܢܐ ܣܝܥܬܐ ܢܥܡܬܐ، ܫܒܥܐ ܫܟܣܐ ܩܢܐ ܕܩܘܕܪܝܢܐ ܚܝܦܐ، ܕܐܡܝܢܐ ܐܪܒܥܐ ܡܡܕܒܪܢܘܬܐ ܕܩܘܕܪܝܢܐ ܡܕܝܢܐ ܩܪܪܐ. ܒܣ ܐܘ ܢܝܫܝܠܢ، ܠܐ ܬܦܝܫܝܢܐ ܗܘܟܐ ܕܡܪܘܝܢܐ ܠܗ ܙܬܪ، ܚܙܐ ܠܢ ܕܪܒܢܐ ܘܠܢ ܠܘ ܢܘܬܪ، ܟܪܝܟܝܢܐ ܥܠ ܢܘܬܪ ܟܬܘܝܐ ܣܘܪܝܝܐ ܐܪܡܢܝܐ. ܝܥܢܝ، ܚܙܐ ܠܢ ܗܐ ܐܘ ܐܒܪܘ ܕܡܝܗܪܢ ܕܒܩ. ܬܝܓܪܢ ܗܘܝ ܠܗ ܓܠܒܐ علاقة ܐܝܢܬܪܣ ܣܬܝ ܥܠ ܐܘ ܡܕܐ ܕܟܒܥܝܢܐ ܣܡܝܢܐ. ܐܘܡܪ ܒܫܝܢܐ ܒܫܠܡܐ، ܐܘܡܪ ܐܢܣ ܟܬܠܝ ܚܨܐ ܣܘܪܝܝܬܐ، ܡܢܘ ܟܘܕܢܘ. ܐܝܐ ܡܕ ܒܒܘܟ ܣܘܪܝܝܬܐ ܝܘ. ܡܢ ܕܝܪܒܟܪ ܝܘ ܐܨܠܬܐ. ܐܘܡܪ ܩܝ ܒܕܝܪܒܟܪ ܠܘܟ ܣܝܡܘܬܘ. ܡܢܘ ܓܕܘ ܐܬܝܢܐ ܠܕܝܪܒܟܪ ܣܬܝ، ܝܥܢܝ ܚܡܬ ܓܡܕܝܢܐ ܕܝܪܒܟܪ ܣܬܝ، ܠܝܕܘ. ܐܠܘ ܥܕܘ ܟܒܥܝܢܐ ܒܩܡܝܬܘ ܒܘܕܝܢܐ ܢܥܝܡܘ. ܒܠܚܨܠ ܡܠܟܘܠܢ، ܐܘ ܐܢܣܬܝܬܘܬ، ܗܪܟܐ ܒܐܠܡܢܝܐ ܒܝ ܕܝܣܦܘܪܐ، ܒܝ ܕܚܬܘ. ܩܢܐ ܡܢ ܕܐܡܝܢܐ، ܟܝܬܘ، ܡܫܝܚܘ ܟܬܠܗ ܓܠܒܐ ܡܡܠܠܐ، ܓܠܒܐ ܕܟܢܐ ܪܟܘ ܟܘܡܪ، ܐܝ ܚܝܘܬܘ، ܝܥܢܝ، ܐܝ ܟܘܪܦܘ، ܟܘܛܠܘ ܟܠ ܕܘܟܬܘ ܦܬܝܚܘ ܒܣ ܩܪܥܐ ܟܘ ܬܠܝܘܠܗ. ܟܘܡܪ ܗܘܐ ܚܘܬܐ. ܝܥܢܝ، ܟܘܒܠܢ ܗܪܟܐ، ܟܘܒܠܢ عاقل، ܡܘܚܐ ܐܝܢܐ ܩܬܝܘ ܒܘܪܝܒܝ، ܟܘܡܢܘ ܠܟ ܓܘܪܐ ܡܕܐ، ܐܝܢܐ ܩܬܘ ܡܕܐ ܣܬܝ، ܝܥܢܝ، ܬܘ ܫܐܠܬܘ ܠܘܟ ܕܥܢܘ ܡܢ، ܠܘܟ ܕܥܢܘ ܡܢ، ܐܝܢܐ ܩܝܘ ܟܠܐ ܗܪܟܐ ܝܘ. ܟܝܬܘ ܢܣܝܘܢܐ، ܒܘ ܡܕܢܘ ܬܠܒܙܝܘܢܐ ܕܬܘܪܟܝܐ ܟܠܗ ܩܕܪ ܚܡܫܐ ܐܫܬܐ ܣܟܝܪܝ ܡܕܐ ܟܬܘܐ ܐܘ ܢܘܩܙܬܬܐ ܬܡܘ، ܟܬܘܐ ܚܕ، ܟܬܘܐ ܗܪܟܐ ܒܐܘܪܘܦܐ، ܠܘ ܣܟܝܪ، ܐܘ ܥܕܘ ܗܝܐ ܡܕܠܗ ܕܘܟܬܐ ܬܢܐ ܟܠܗ ܬܘܪܟܝܐ. ܒܣ ܐܝ ܢܘܩܙܬܘ ܗܫ ܗܪܟܐ ܒܟܘܢܝܘ. ܐܘܪܐ ܕܫܚܝܠܝ ܫܬܘ ܐܝ ܒܝܘܠ TV. ܗܫ ܟܬܠܝ ܕܘܟܬܐ ܦܬܝܚܬܘ، ܒܣ ܡܢܘ ܥܕܘ ܟܬܠܝ ܫܘܓܠܢܐ غير. ܝܥܢܝ ܡܘܕܪܬܘܪ. ܒܟܘܣܡܬ، ܝܥܢܝ ܡܡܪܝܕܝ، ܟܪܝܘܝܬ، ܡܪܟܘܠܢ ܐܢܣܬܝܬܘܬ، ܠܫܢ ܩܘܕܪ ܡܘܚܐ ܐܝܡܕܐ ܘܣܘܡ project ܠܩܕܡ ܠܕܥܬܝܕ، ܠܐ ܒܣ ܣܝܡܦܘܙܝܘܡ، ܠܘܡܘܕܐ، ܙܬܪ، ܪܒܬܪ. ܘܢܝܫܘ ܗܢܐ. ܝܐ. ܝܥܢܝ، ܐܝ ܗܢܘ ܚܕܡܬ ܐܝ ܩܢܛܪܘܢܘܬܐ ܕܐ ܬܘܝܘ ܗܪܟܐ ܣܬܝ ܟܘܝܘ ܙܬܪ، ܒܣ ܠܟ ܡܘܦܩܚܘ ܬܫܩܠܐ، ܝܥܢܝ، ܬܡܘ ܒܝ ܕܘܠܐ ܩܝܘ ܟܘܬܝܬܘ ܟܣܝܡܝܬܘ ܦܠܢ ܒܦܠܢ، ܠܝܬܘ ܚܕ ܡܕܐ. ܐܚܢܐ ܐܘ ܡܕܐ ܕܟܘܣܝܡܝܢܐ ܢܩܨܪ ܡܐ ܦܪܘܦܣܘܪ̈ܐ، ܡܐ ܡܠܦܘܢ̈ܐ ܕܝܘܢܝܒܪܣܝܬܐ، ܕܟܘܡܚܘܢ ܠܦܠܪ، ܕܐܡܝܢܐ ܬܝܒܝܢܐ ܥܡ ܐܘܙܓܘܫܪ ܘܪܝܫܘ، ܐܘ ܪܟܬܘܪ ܕܝܘܢܝܒܪܣܝܬܐ ܕܐܪܬܘܩܠܘ. ܟܝܬܘ ܐܘ ܦܪܥܘ ܕܘ ܣܘܪܝܝܘ، ܬܡܘ ܪܘܫܡܘܝܬ ܟܝܬܘ ܦܪܥܘ ܣܘܪܝܝܘ، ܟܬܠܗ ܝܠܘܦܐ ܘܥܕܘ ܓܒܘܕܢ ܒܝ ܕܘܟܬܘܪܐ ܣܬܝ، ܝܥܢܝ ܠܝܣܢܣ ܢܘ ܕܠܥܠ، ܝܥܢܝ ܕܘܟܬܘܪܐ ܕܝܪܟܬ ܫܟܣܐ ܕܡܝܕܝ ܕܘܟܬܘܪ ܕܘ ܣܘܪܝܝܘ، ܟܝܬܘ ܒܘ ܣܘܪܝܝܘ ܚܕܟܡܝ ܕܟܘܕܥܠܗ ܓܠܒܐ ܛܒܘ. ܗܘܠܗ ܠܘ ܬܘܝܬ. ܗܘܠܗ ܠܘ ܬܘܝܬ، ܐܘܡܪ ܡܢ ܐܠܡܢܝܐ، ܐܘ ܐܢܣܬܝܬܘܬ ܕܡܙܘܦܘܬܡܝܐ، ܕܐܬܢܝܐ ܬܝܒܝ ܐܥܡܢ ܟܣܝܡܝ ܠܘܡܘܕܐ ܗܘܟܐ ܟܣܝܡܝܢܐ ܥܡ ܚܕܘܕܐ. ܝܥܢܝ ܗܝܐ ܗܘܠܗ ܐܢܐ ܠܘܠܝ. ܐܝܢܐ ܩܬܘ ܡܕܐ ܓܙܢ ܓܒܐ. ܘܐܚܢܐ ܡܠܢ، ܐܚܢܐ ܣܝܣܐ ܠܟ ܣܝܡܝܢܐ. ܐܢܐ ܩܐ ܗܪܟܐ ܟܝܬܘ ܡܕܐ ܢܘܩܙܘ ܓܠܒܐ مهم، ܟܝܬܘ ܒܝܢܐ ܣܘܪܝܝܐ ܟܘܕܥܝܢܐ، ܟܝܬܘ ܦܪܬܝܐ ܕܐܬܘܪܝܐ، ܦܪܬܝܐ ܕܐܘܪܘܡܘܝܐ، ܦܪܬܝܐ ܕܣܘܪܝܝܐ، ܐܚܢܐ ܠܬܢܐ ܒܚܡܢܐ. ܠܐ ܕܢܘ ܥܡܢ ܐܬܘܪܝܐ، ܐܝܕܐ ܕܡܢܘ ܐܢܐ ܐܚܢܐ ܐܬܘܪܝܐ ܢܘ ܥܣܕܪ ܐܘܪܘܡܘܝܐ ܡܕܐ ܓܪܝܘ ܗܘ. ܘܠܐ ܥܡܢ ܐܘܪܘܡܘܝܐ، ܟܬܢ ܕܐܡܝܢܐ ܡܠܦܘܢ̈ܐ ܕܟܘ ܚܩܪܝ ܒܪܘܚܝܐ ܓܠܒܐ ܪܒܐ، ܟܬܐ ܕܘܟܬܘܪ ܬܝܬܠ، ܒܣ ܟܢ ܒܘ ܦܪܬܝܐܘ، ܕܐܡܝܢܐ ܕܢ ܐܘܪܘܡܘܝܐ. ܘܗܢܐ غير ܒܢ ܕܢ ܐܬܘܪܝܐ. ܐܚܢܐ ܡܠܢ ܬܘܪܟܝܐ ܒܩܡܝܬܘ، ܐܚܢܐ ܠܘܟ ܫܘܓܠܝܢܐ، ܠܐ ܥܡܢܘ، ܠܐ ܥܡܢܘ، ܐܚܢܐ ܐܟܕܡܝܟ، ܒܘ ܫܘܬܐܣܐ ܕܘ ܐܟܕܡܝܟ، ܕܘ ܐܝ ܕܚܬܘ، ܟܣܝܡܝܢܐ ܠܘܡܘܕܐ ܗܪܟܐ ܐܥܡܝܟܘ. ܒܚܣ ܡܪܐ ܦܠܢ ܫܟܣ، ܐܡܝ ܩܝܠܘ ܟܘ ܡܓܘ ܣܝܡܘܬ ܐܥܡܐ. ܐܘ ܪܝܫܘ ܕܐܘܪܘܡܘܝܐ، ܕܒܪܝܬܘ ܣܘܪܝܝܐ ܐܘܪܘܡܘܝܐ. ܬܘܢܝ ܡܣܘ؟ ܝܐ. ܐܡܝ ܩܝ، ܝܥܢܝ، ܐܥܡܐ ܠܟ ܣܝܡܘܬܘ. ܐܘܡܢܘ ܓܘܢܝ ܡܣܘ ܐܘ ܪܝܫܘ ܕܦܪܬܝ ܕܐܘܪܘܡܘܝܐ، ܕܒܪܝܬܘ ܝܘ. ܣܝܣܝ ܝܘ. ܐܘܡܢܘ ܡܠܢ ܠܟܘ ܐܚܢܐ ܡܕܐ ܣܝܣܝ ܠܟ ܣܝܡܝܢܐ. ܟܬܠܢ ܡܝ ܐܘܩܘܪܘ، ܓܠܒܐ. ܟܘܣܘ ܡܕܘܢܐ ܓܠܒܐ ܢܕܝܦܐ. ܟܬܠܢ ܚܒܪܘܬܐ ܣܬܝ ܥܡܐ، ܟܝܒܐ ܡܫܓܘܠܝܢܐ، ܐܬܝܢܐ ܫܘܬܝܢܐ ܩܗܘܐ ܒܣ. ܫܘܓܠܘ ܥܡ ܫܟܣ ܣܝܣܝ، ܕܟܬܝܘ ܒܘ ܪܝܫܘ ܕܦܪܬܝ، ܠܐ ܬܠܢ، ܠܐ ܟܡܝܢܐ ܬܘܝܢܐ ܡܕܐ. ܥܡ ܐܚܪܢܐ ܣܝܢܐ ܬܠܢ. ܡܘܟܐ ܚܪܐ، ܟܕ ܥܕ ܐܡܪ، ܗܘܟܐ. ܐܘܟܝ. ܐܝܢܐ ܩܝܘ، ܙܢܘ ܐܝܕܝܢ ܗܬ ܡܒܚܣܘܐ ܠܘܟ ܐܝ ܕܪܒܘ ܐܬܝ ܐܘܪܢܝܘ، ܝܥܢܝ، ܐܝ ܣܢܝܩܘܬܘ ܡܢ ܘܕ ܛܪܝܠܗ ܒܕܝܠܗ ܐܝ ܫܬܓܠܝܐ ܒܝܢܘܬܝܟܘ، ܝܥܢܝ، ܕܡܝܣܡ ܘܡܝܕܢܘ. ܟܐ ܒܘܟ ܡܚܟܬ ܠܢ ܝܘ ܡܝ ܕܘܟܬܐ ܕܟܠܬ ܗܘܐ ܐܝܕܝܢ ܐܝܢܐ ܩܝܘ، ܐܝܟܘ ܗܘܝܬܘ، ܐܝܟܘ ܒܕܝܠܗ ܐܝ ܫܬܓܠܝܬܐ؟ ܝܐ، ܗܝ ܡܪܘܝ ܠܝ ܡܢܘ ܐܝ ܫܬܘ ܕܦܐܬ، ܘܩܝܬܘ ܕܦܐܬ ܘܝܪܚܘ ܕܢܫܬܘ، ܙܝܘܐ ܠܝ ܠܬܘܪܟܝܐ، ܙܝܘܐ ܠܝ ܠܛܘܪ ܥܒܕܝܢ، ܠܘ ܐܬܪܘ، ܘܟܬܘܐ ܠܢ ܬܒܝ ܐܝܟܢܝܘܬܘ، ܝܥܢܝ ܩܛܪܐ ܕܝ ܩܪܝܬܘ. ܒܘ ܙܒܢܘ ܗܘܝ ܠܝ ܬܪܝ ܝܘܡܐ ܘܢܘܟܢ ܥܢ ܬܘܝܢܐ ܡܚܕܘܕܐ، ܘܡܕ ܐܚܢܐ ܕܟܬܘܐ ܠܢ، ܕܟܬܢܐ ܐܡ ܡܕܒܪܘܢܐ، ܕܘ Facebook، ܦܬܘ ܕܘ Facebook، ܕܝܘ ܠܘܦܐ ܘܚܒܪܐ ܕܡܪ ܓܒܪܝܠ، ܗܡ ܟܬܠܢ ܗܘܟܐ ܣܝܢܐ ܡܗܘ ܫܩܘܠܐ ܡܚܕܘܕܐ، ܗܢܘ ܣܡܘܐ ܠܢ ܡܝܩܡ ܫܘܚܫܢܐ، ܝܥܢܝ ܗܢܘ ܐܘܦܘܬܘ ܕܘ Facebook ܘܟܘܡܠܟ. ܟܬܠܢ ܒܩܡܝܬܘ ܡܚܬܘܐ ܠܢ ܡܐ ܐܘ ܢܘܟܢ ܥܢ ܡܐ ܚܒܪܘܢܐ، ܚܒܪܐ ܕܡܪ ܓܒܪܝܠ، ܚܠܢ ܒܚܪܝܬܘ، ܐܝܢܐ ܩܕ ܡܚܬܝܢܐ ܒܣ ܡܪ ܓܒܪܝܠ ܠܟܘ ܗܘܐ، ܝܥܢܝ ܐܚܢܐ ܢܘܪܡܠ ܦܬܚܘܐ ܠܢ ܐܝ ܠܘܦܐ ܕܡܪ ܓܒܪܝܠ، ܗܐ؟ ܟܕ ܡܐ ܠܘܦܐ ܕܡܪ ܓܒܪܝܠ ܟܝܬܘ ܚܣܝܐ، ܟܝܬܘ ܡܠܦܘܢܐ، ܟܝܬܘ ܦܝܠܘܙܘܦܐ، ܟܝܬܘ ܬܓܘܪܐ، ܘܟܝܬܘ، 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 ܝܥܢܝ. ܡܪ ܓܒܪܝܠ ܗܢܝ ܟܝܒܐ ܡܚܡܫܝܬ ܦܬܝܚܘ ܟܬܠܐ ܒܡܘܬ، ܟܘܕܢܘ ܟܝܒܝ ܕܘܡܢܘ ܐܠܦܘܬ ܕܝܘ ܠܘܦܐ، ܬܒܝܟܝ. ܒܬܪ ܐܘ ܡܢܘ ܐܝ ܕܪܒܘ ܘܟܢ ܥܢ ܝܬܒܝܢܐ ܡܚܕܘܕܐ، ܐܝ ܕܪܒܘ ܣܝܡܝܢܐ ܠܗ، ܬܒܝ ܐܬܝ ܠܗܘܢܝܢܐ ܥܒܘܕ ܓܢ. ܩܝ، ܘܟܢ ܥܢ ܒܩܡܝܬܐ ܝܢܐ ܩܕ ܚܝܪܐ ܕܐܠܗܐ، ܐܘ ܢܘܟܢ ܥܢ ܡܪ ܓܒܪܝܠ ܠܚܙܐ ܠܝ. ܘܟܢ ܥܢ ܣܝ ܠܚܙܐ ܠܝ. ܐܘܢܘ ܥܒܘܕ ܓܢ ܡܪ ܓܒܪܝܠ ܠܚܙܐ ܠܝ. ܥܒܘܕ ܓܢ ܣܝܢܐ ܡܪ ܓܒܪܝܠ ܠܚܙܐ ܠܝ. ܝܥܢܝ ܩܕ ܡܫܝܠܬ، ܝܥܢܝ ܡܢ 1970، ܘܟܢ ܥܢ ܟܘܡܢܘ ܒ71 ܡܕܐ ܗܘܝ، ܛܪܝܠܗ ܒ76، ܗܘܟܐ ܡܕܐ ܢܦܩ. ܐܘܢܘ ܐܬܝܢܘ، ܝܥܢܝ، ܐܬܝܢܘ ܐܘܢܘ ܒ73، ܝܥܢܝ، ܐܘܢܘ ܐܬܝܢܘ ܒܬܪ ܟܢܐ ܒ78، ܢܦܩܢܘ ܒ83، ܘܥܒܘܕ ܒܬܪ ܡܝܢܝ ܐܬܝ. ܝܥܢܝ ܐܝܢܐ ܩܐ ܟܘܡܢܘ، ܩܝ ܟܘܡܢܘ ܗܘܟܐ، ܠܐܢܘ ܐܘܢܘ ܐܬܝܢܘ ܠܕܘܟܬܐ ܕܘܟܢ ܥܢ. ܘܥܒܘܕ ܣܝ ܐܬܝ ܠܕܘܟܬܝ. ܡܪ ܓܒܪܝܠ ܗܘܟܐ ܝܘ. ܝܥܢܝ ܓܕܘܬܐ ܕܘܪܬ، ܓܕܘܬܐ ܕܘܪܬ، ܗܡ ܟܡܠܝ ܕܘܪܐ ܕܝ، ܡܕ ܟܡܠܝ ܕܘܪܐ ܕܝ، ܓܕܘܬܐ ܥܠܝܡ̈ܐ ܐܚܪ̈ܢܐ. ܘܒܘ ܫܟܠܢܘ، ܝܥܢܝ ܐܘ ܐܣܐܣ، ܝܥܢܝ ܐܝ ܫܬܐܣܬܘ، ܐܝܘ ܠܘܦܐ، ܘܚܒܪܐ ܕܡܪ ܓܒܪܝܠ ܗܘܐ. ܡܝܢܐ ܡܢ ܟܝܒܢ ܣܝܡܝܢܐ، ܘܟܢ ܥܢܘ ܡܪ ܣܝܡܝܢܐ ܗܘܟܐ ܒܘ ܫܟܠܢܘ، ܩܝ ܠܘܟܘ ܣܝܡܝܢܐ، ܣܝܡܝܢܐ ܡܕܐ ܐܣܝܪܘܬܘ ܥܡ ܐܝ ܕܝܣܦܘܪܐ، ܥܡ ܐܝ ܓܘܠܘܬܘ، ܥܡ ܐܘ ܐܬܪܘ، ܒܫܟܠ ܐܝܕܚܬܢܘܝܬ، ܝܥܢܝ، ܒܫܟܠ ܗܢܘ ܥܠܘܝܘ. ܘܐܬܝ ܐܘܪܢܝܢܘ ܒܬܪ ܟܢܐ ܕܪܫܠܢ، ܝܬܒܝܢܐ ܥܡ ܐܘ ܩܘܪܝܩܘܣ ܝܢܐ ܬܡܘ، ܬܒܝܟܝ ܩܘܪܝܩܘܣ ܝܢܐ، شخص مهم ܝܘ ܡܪ ܓܒܪܝܠ، ܗܡ ܒܛܘܪ ܥܒܕܝܢ، ܝܬܒܝܢܐ ܕܝܪܟ ܐܘ ܢܘܟܢ ܥܢ ܣܝ ܝܬܒܝܢܐ ܡܫܓܠܐ ܢܥܡܐ ܗܘܝ ܠܢ ܡܡܠܘ، ܘܗܝ ܣܝܢܐ ܒܫܘܪܘ ܩܘܪܝܩܘܣ ܝܢܐ، ܗܬܝ ܗܢܘ ܝܥܢܝ، ܟܘܕ ܟܐܡܪ ܒܘ ܬܘܪܟܝ olumlu ܐܬܝ ܠܘ ܗܢܘ ܠܘ ܫܘܠܘ، ܩܝܠܘ ܝܥܢܝ، ܡܕܐ ܫܦܝܪܘ ܝܘ. ܘܐܝܕܝ ܒܬܪ ܐܚܢܐ ܙܬܪ ܡܕܐ ܗܪܓܠܢ، ܣܡܠܢ ܗܘܓܘܝܐ ܥܠ ܐܘ ܫܘܓܠܢܘ، ܐܬܝܢܐ ܠܪܟܐ ܠܘ ܪܝܦ ܣܬܝܢܐ، ܕܝܣܐ ܗܘܝ ܠܢ ܡܡܠܘ ܘܗܘܓܘܝܐ، ܗܘܝܢܐ ܓܠܒܐ ܓܠܒܐ ܡܫܓܠܢ ܠܘ ܫܘܓܠܘ ܒܬܪ ܟܢܐ ܥܡ ܐܘ ܥܒܘܕ ܣܝܢܐ، ܐܝܕܝ ܒܬܪ ܟܢܐ ܘܟܢ ܥܢ ܡܪܘܚ ܠܗ ܐܘ ܫܘܠܘ، ܘܡܕܠܢ ܗܫ ܗܕܘܡ̈ܐ ܐܚܪ̈ܢܐ، ܘܫܟܠ ܕܟܘ ܡܚܟܐ ܐܘ ܥܕܘ ܐܥܠܐ ܡܫܟܠ ܗܘ، ܝܥܢܝ ܗܘܟܐ ܚܠܝܩ. ܝܥܢܝ ܚܠܝܩ ܡܐ ܬܪܝ ܫܚܨܬ ܕܙܢܘ ܠܘ ܐܬܪܘ. ܒܠܟܐ ܕܗܘܝ ܗܘܐ ܝܢܐ ܒܘ ܪܝܕܝ ܐܘܪܢܝܢܘ ܠܘ ܡܚܠܩܘ ܥܡܝܢܐ. ܠܟܘܕܢܘ، ܟܡܐ ܕܫܩܢܘ ܠܟ ܡܚܠܩܘ ܥܡܝܢܐ. ܒܣ ܐܝܢܐ ܩܕ ܟܙܘܚ ܠܘ ܐܬܪܘ، ܟܘܝ ܪܢܝܐ، ܘܚܠܝܩ ܐܘܪܢܝܢܘ ܥܡܝܢܐ ܘܒܬܪ ܟܐ ܥܕܘ ܡܘܪܘܠܢ، ܡܚܠܩ ܠܢ ܐܘ ܒܘ ܙܪܥܘ. ܐܝ، ܝܥܢܝ، ܒܣܒܪܘ ܕܗܘܐ ܕܡܘܪܩ، ܚܘܙܝܢܐ ܕܪܒ ܟܬܘܒܐ، ܝܥܢܝ، ܒܘ ܫܟܠܢܘ. ܝܥܢܝ، ܐܘ ܡܕܐ ܕܦܗܡܢܘ ܡܢܟܘ ܩܢܛܪܢܘܬܘ ܐܝܢܐ ܩܝܘ ܕܘ ܐܢܣܬܝܬܘܬܢܘ، ܕܝܪܟܬ ܠܝܬܘ، ܪܟܘܬܘ ܝܘ ܚܕ network، ܝܥܢܝ، ܐܘ ܐܢܣܬܝܬܘܬ ܡܫܟܠ ܝܘ ܟܢܥܢ ܐܝܢܐ ܩܝܘ. ܘܗܟܐ ܓܡܫܬܣܝܬܘ ܡܕܐ ܣܬܐ ܓܡܫܬܣܝܬ ܠܗ ܗܪܟܐ ܒܐܘܪܘܦܐ ܐܝܢܐ ܩܝܘ، ܠܐ ܬܝܘܟܐ؟ ܗܝ ܡܫܬܣܠܢ، ܡܫܬܣܠܢ، ܘܠܢ ܠܘ ܢܘܬܪ، ܗܪܟܐ ܒܐܠܡܢܝܐ ܟܘ ܠܙܡ ܐܝ محكمة ܕܘܒܘ قرار. ܘܗܠܘ ܕܘ ܓܘܠܢ ܕܠܐ ܐܬܝ ܠܝ ܚܒܪܘ ܡܩܡ ܬܪܬܝ ܫܒ̈ܐ ܗܘܐ، ܢܘܪܡܠ ܟܘ ܠܙܡ ܕܘܬܐ ܗܘܐ ܚܒܪܘ ܕܟܠܝܘ ܦܠܢ ܡܕܐ ܟܘ ܥܘܝܙ، ܦܠܢ ܡܕܐ ܟܘ ܢܘܩܙ، ܦܠܢ ܡܕܐ ܦܘܕܘ ܝܘ. ܟܘ ܡܬܝܩܢܘ ܥܠ ܓܠܒܐ ܓܠܒܐ ܩܪܝܒܘ، ܓܕܘܬܐ ܠܢ قرار ܦܣܘܣܘ، ܟܠܐ ܪܟܝܒܝܢܐ ܒܫܟܠ ܫܘܬܘܣܘ. ܘܟܬܠܢ ܐܘ ܢܝܫܐ ܕܝܕܢ ܓܠܒܐ ܪܒܘܝܐ، ܝܥܢܝ ܟܬܠܢ ܐܘ ܢܝܫܐ ܚܪܘܝܐ ܕܐܡܢܘܟ، ܐܝܢܐ ܩܝܘ ܟܪܝܘ ܕܐܡܢܘ، ܐܘ ܢܝܫܐ ܚܪܘܝܐ ܦܪܥܐ ܓܠܒܐ، ܡܪܟܒܝܢܐ ܦܪܥܐ ܓܠܒܐ، ܦܪܥܐ ܕܟܝܬܘ، ܐܟܕܡܝܐ، ܐܢܣܬܝܬܘܬ ܕܟܝܬܘ، ܕܡܩܘܝܢܐ ܚܐ ܒܘ ܚܐ، ܘܒܬܪ ܟܐ ܒܝ ܚܪܝܬܘ ܐܘ ܢܝܫܐ ܚܪܘܝܐ ܕܡܪܟܒܝܢܐ ܒܝܬ ܨܘܒܘ ܥܠܝܬܘ ܠܫܢ ܐܝܘܪܬܘܬܘ ܣܘܪܝܝܬܘ. ܒܠܟܐ ܥܡܘ ܥܡܝܕܢ ܕܘ ܥܝܪܩ، ܡܘܚܐ ܟܬܠܢ ܐܣܝܪܘܬܘ ܕܘ ܥܡܝܐ، ܟܬܠܢ ܚܒܪ̈ܘܢܐ ܕܟܘܣܝܡܝܐ ܐܣܝܪܘܬܘ، ܓܕܘܬܐ ܡܥܙܡܢܐ ܐܪܒܥܘ ܡܢܗ، ܓܕܘܬܢ ܒܘ ܠܘܡܘܕܢܘ ܕܡܚܟܢ ܥܠ ܬܡܘ، ܥܠܐ ܒܐܬܪܟܐ ܬܡܘ، ܘܥܠܐ ܚܝܐ ܬܡܘ، ܘܒܐܘܢܝܒܪܣܝܬܐ ܕܐܪܒܝܠ، ܟܝܬܘ ܐܘ ܦܪܥܘ ܕܘ ܣܘܪܝܘ ܬܡܘ، ܟܒܥܝܢܐ ܬܘܝܢܐ ܓܝܫܪܘ ܒܢ ܠܬܡܘ ܣܬܝ، ܩܢܐ ܕܡܪܟܒܝܢܐ ܡܕܐ ܪܒܘ. ܝܥܢܝ، ܒܣ ܐܘ ܢܝܫܘ ܕܗܪ ܟܒܘܪܝ ܬܘܬ، ܕܡܘܝܐ ܕܘ ܡܒܘܥܝܕܐ ܟܘܢܐ ܩܡܐ ܬܡܘ، ܘܡܪܟܐ ܕܐܘܒܐ ܟܘܢܐ ܩܐ ܚܕܟܡܝ معاون ܬܡܘ. ܐܘ ܢܝܫܘ ܚܪܘܝܘ ܗܢܘ، ܒܠܟܐ ܡܕܐ 10 ܫܢ̈ܐ، ܒܣ ܐܚܢܐ ܒܢܝܐ ܓܠܒܐ ܓܠܒܐ ܛܒܬܘ ܟܥܒܪܝܢܐ ܠܝ مسألة. ܘܚܕܟܡܝ ܦܬܝܚܐ ܝܢܐ ܒܫܪܘܪܘ ܒܫܪܘܪܘ ܠܟܠ ܪܢܝܘ، ܘܦܬܝܚܐ ܝܢܐ ܠܟܠ ܫܘܓܠܘ، ܡܘܚܐ ܟܬܠܢ ܟܡܘ ܢܗܝܪ̈ܐ، ܦܪܘܦܣܘܪ̈ܐ ܡܠܦܘܢ̈ܐ ܒܐܘܢܝܒܪܣܝܬܐ، ܚܡܫܘ، ܗܠ ܚܡܫܘ ܐܥܡܢ̈ܐ. ܟܝܬܘ ܐܠܡܢ ܦܪܘܦܣܘܪ̈ܐ ܒܐܘܢܝܒܪܣܝܬܐ ܕܐܥܡܢ̈ܐ. ܒܣ ܟܘܡܢܘ ܐܚܘܪܘܢܐ ܒܬܪ ܬܪܬܝ ܫܒ̈ܐ، ܬܠܬ ܫܒ̈ܐ ܕܩܘܪܬܐ ܒܥܙܡܬܐ ܒܘ ܬܘܪܟܝ ܕܡܚܟܢ، ܓܡܚܟܢ ܗܫ ܙܬܪ، ܝܥܢܝ، ܠܐ ܟܘܒܥܢܘ ܡܩܪܢܘ ܟܠ ܡܕܐ. ܒܣ ܟܠ ܡܕܐ ܡܫܬܣܠܢ ܥܠ ܫܘܬܐܣܘ ܓܠܒܐ ܥܠܝܫܐ ܝܢܘ، ܓܠܒܐ ܪܟܝܒܐ ܡܡܪ ܒܢܝܐ ܓܠܒܐ ܛܒܬܘ، ܟܬܠܢ ܬܘܟܠܘܢܘ ܓܠܒܐ ܥܠ ܚܕܘܕܐ، ܘܬܘܟܠܘܢܘ ܣܝ ܟܘܡܘܬܐ ܣܒܪܘ ܠܕܥܬܝܕ، ܩܘܕܪܝܢܐ ܟܘܫܪܝܢܐ ܟܠ ܡܕܐ ܗܠ ܐܕܝܘ ܟܫܝܪܝܢܐ، ܩܕܪܝܢܐ ܬܘܝܢܐ ܥܡ ܐܘܢܝܒܪܣܝܬܐ ܕܡܝܢܐ ܒܝܬ ܨܘܒܘ ܕܫܪܢܟ، ܥܡ ܪܟܬܘܪ ܕܝܕܐ، ܡܠܗ ܐܘܟܝ، ܟܠ ܡܕܐ ܣܡܝܢܐ ܠܗ ܥܡܝܟܘ. ܝܬܒܝܢܐ ܥܡܘ ܐܘܢܝܒܪܣܝܬܐ ܕܐܪܬܘܩܠܘ، ܘܒܝܬ ܨܘܒܘ ܕܐܪܬܘܩܠܘ، ܘܪܟܬܘܪ ܕܝܕܐ ܐܡܪ تمام، ܟܠ ܡܕܐ ܗܘܠܗ ܬܘܝܬ ܣܝ. ܝܬܒܝܢܐ ܥܡ ܐܝܕܪܘ ܕܡܪ ܓܒܪܝܐܝܠ ܐܡܝܪܗ تمام، ܟܠ ܡܕܐ تمام ܝܘ. ܝܬܒܝܢܐ ܥܡ ܐܝܕܪܘ ܕܡܝܢܐ ܕܘ ܙܥܦܪܢ، ܥܡܘ ܚܣܘ ܬܡܐ ܣܝ ܥܝܢܝ ܡܕܐ. ܐܝܢܐ ܕܝܬܒܝܢܐ ܐܝܢܝ ܝܕܢ، ܐܘ ܢܝܫܐ ܝܕܢ ܐܝܢܐ ܩܕ ܡܚܬܢ ܥܠܝ ܛܒܠܝܬܘ، ܒܣ ܒܢܝܐ ܓܠܒܐ ܛܒܬܘ ܫܦܝܬܘ، ܬܢܘܫܐ ܗܠ ܐܕܝܐ ܡܫܪܘܪܘ ܣܬܝ. ܬܢܘܫܐ ܐܝܕܐ ܟܬܠܢ ܡܠܦܘܢ̈ܐ، ܦܪܘܦܣܘܪ̈ܐ ܐܝܕܐ ܒܐܡܪܝܟܢ̈ܐ، ܐܝܕܐ ܒܣܘܝܕ، ܐܝܕܐ ܒܐܘܣܬܪܠܝܢ̈ܐ، ܡܢ ܕܦܬܚܠܢ ܐܘ ܪܢܝܘ، ܡܠܗ ܓܠܒܐ ܪܢܝܘ ܟܘܠܘܙܡ ܡܝܣܡ ܓܠܒܐ ܚܝܦܘ. ܡܘܚܐ ܣܝ ܐܘ ܩܘܪܢܝܬܬܐ ܕܟܡܝܢܐ ܕܟܬܘܚ ܠܝܬܘ، ܟܘܡܓܪܒܝܢܐ ܕܡܚܡܠܝܢܐ ܠܗ، ܕܡܘܠܝܢܐ ܠܗ ܒܢܝܐ ܛܒܬܘ، ܥܡܘ طبقة ܕܡܝܢܐ ܕܢܗܝܪ̈ܐ ܕܝܕܢ، ܐܠܘ ܡܘ ܥܡܘ، ܝܥܢܝ ܠܐ ܟܒܥܝܢܐ ܣܡܝܢܐ isolation ܒܝܢ ܠܘ ܥܡܘ ܘܠܘ académique، ܘܠܘ ܒܝܬ ܨܘܒܘܝܘ، ܐܘ ܠܘ ܝܘܠܦܢܘ، ܟܒܥܝܢܐ ܬܘܝܐ ܟܠܢܐ ܩܐ ܐܣܝܪܘܬܘ. ܡܡܢ ܐܘ ܚܝܠܘ ܟܘܠܘܙܡ ܡܬܡܘ ܒܝܢ. ܟܝܬܘ ܕܡܝܢܐ ܗܘܝ ܠܘܡܘܕܐ ܓܠܒܐ ܥܠ ܐܘ ܥܡܘ ܣܘܪܝܘ. ܬܘܪܟܝܐ ܟܘܡܝܣܡ ܒܝܐ ܡܢܝ، ܐܘܢܝܒܪܣܝܬܐ ܕܐܡܣܝܐ ܕܝܟ ܠܬܠܐ ܠܐ ܟܘܕ ܬܢܘܫܐ ܚܪ ܟܠܐ ܣܡܠܗ conference ܥܠ ܣܘܪܝܘ. ܕܟܬܘ غير، ܐܢܐ ܩܐ ܐܝ مسألة، ܐܘ ܢܝܫܘ، ܐܘ ܡܕܐ ܕܘܝܕܝܢ ܕܐܡܪ ܠܗ، ܕܕܪܫܠܢ ܥܡ ܚܕܘܕܐ ܣܝ، ܘܕܕܪܫܠܢ ܥܡ ܐܝܕܪܘ، ܠܐ ܟܘܡܢܘ ܥܡ ܐܝܢܐ شخصات، ܥܡ ܐܝܕܪܘ ܕܡܪ ܓܒܪܝܐܝܠ ܣܝ، ܡܪܗ ܠܐ ܟܘܒܢ ܡܕܐ ܒܝܕܝܟܘ. ܡܪܗ فلان، فلان شخص ܥܡܝ، ܝܥܢܝ ܥܡ ܐܘܢܝܒܪܣܝܬܐ ܕܐܪܬܘܩܠܘ، ܡܪܗ ܟܕܘܒܝܢܐ ܐܘ ܦܪܥܘ ܒܝܕܝܟܘ، ܡܣܡܐ ܐܦܐ، ܓܚܝܚܝ ܥܠܝܗ. ܐܘܢܘ ܡܕܐ ܕܡܠܝ، ܗܢܝ ܕܡܝܢܐ ܐܪܝܫܘܢܐ ܕܝܥܝܬܘ ܣܘܪܝܝܬܘ، ܘܡܢܘ ܐܚܢܐ ܥܠܡܘܐ ܝܢܐ، ܐܚܢܐ ܢܘܫܐ ܠܐ ܒܐ ܓܘܚܚ ܥܠܢ. ܐܘܢܘ ܟܝ ܒܝ ܓܘܚܚܢܐ ܥܠܝܢܐ ܩܐ ܕܝܬܝܘ ܕܘܟܬܐ، ܒܣ ܗܝܐ ܠܐ ܒܐ ܓܘܚܚ ܥܠܝ. ܐܘܢܘ ܒܝ ܟܘܣܡܢܘ تحليل ܘشخص ܗܘ، ܒܬܪ ܟܐ ܟܘܙܝܘ ܬܘܢܐ ܥܡܗ. ܘܠܐ ܦܠܐ ܕܐܡܪ ܗܬ ܝܥܢܝ ܡܫܝܚܘ ܗܬ ܠܘܟܕܢܘ ܡܢ. ܠܐ ܦܠܐ ܕܐܡܪ ܠܝ. ܐܘܢܘ ܟܘܬܢܘ ܒܕܘܟܬܘ ܪܟܝܒܘ، ܐܘܢܘ ܟܬܠܝ ܦܣܦܘܪܬ ܕܐܠܡܢܝܐ. ܡܘܚܐ، ܝܥܢܝ ܐܘܢܘ ܕܘܟ ܓܘܪܐ ܠܝ ܡܕܐ. ܡܘܚܐ ܩܘܕܢܘ ܝܘ ܬܘܢܐ ܥܡܗ، ܠܐ ܩܘܕܪ ܓܘܚܚ ܥܠܝ. ܘܗܘ ܚܣܝ ܗܘܝ، ܒܬܪ ܐܝܢܐ ܩܐ ܕܬܠܬ ܕܙܝܢܘ ܡܢܘ حر، ܟܠ ܡܕܐ ܗܘܐ ܐܡܪ ܐܝ، ܐܡܪ ܬܝܚܐ. ܥܡܝܟܘ ܝܢܐ. ܝܥܢܝ ܗܘܠܢ ܡܬܥܒܠܢ ܓܠܒܐ، ܡܟܡ ܒܫ ܡܘܕ ܡܠܝ، ܝܥܢܝ ܫܒܥܢܐ ܩܕ ܐܙܝܢܘ ܠܫܢ ܫܘܓܠܢܐ ܕܝܕܝ ܣܬܝ ܕܝܠܘܢܘܝܐ، ܒܣ ܐܪܒܥܐ ܡܢܗ خصوصي، ܟܘܣܡܢܝ تلفون ܕܡܝܢܐ ܐܘ ܪܟܬܘܪ ܕܐܘܢܝܒܪܣܝܬܐ ܕܫܪܢܟ ܟܡܝ ܟܝܬܘ وعدܘ، ܝܘܡܐ ܕܬܠܬܘ. ܒܬܪ ܐܪܒܥܐ ܝܘܡܐ. ܡܣܘܝܘ ܟܘܩܘܕܢܘ ܒܠܬ، ܡܣܘܝܘ ܟܘܙܝܢܘ ܠܬܡܘ، ܩܢ ܠܐ ܟܘܡܢܘ ܟܠܝ ܒܐܘܪܘܦܐ، ܟܣܡܝܢܐ Zoom. ܕܝܪܐ ܟܘܙܝܘ ܬܘܢܐ ܥܠܝ ܛܒܠܝܬܘ ܬܡܐ ܥܡܗ. ܐܝܢܐ ܩܝܘ ܟܝܬܘ، ܝܥܢܝ ܟܘܐܠܗ ܗܝܡܢܘܬܘ. ܝܥܢܝ ܗܘܠܢ ܐܝ ܗܝܡܢܘܬܬܝ، ܗܘܠܢ ܐܘ ܣܒܪܢܘ، ܘܓܡ ܕܘܡܝܢܐ ܠܗ. ܐܘܟܝ. ܒܚܝܠܘ ܕܐܠܗܘ. ܡܐ ܩܡ ܕܡܕܘܝܢܐ ܡܪܘܐ ܠܝ، ܝܥܢܝ ܝܘ ܚܬܐ ܗܘܐ ܠܗ ܪܢܝܘܝܐ غرس ܕܬܪܟܘܬܘ، ܡܝܩܪܐ ܕܒܣܝܡ ܐܚܘ، ܟܐܡܪ ܐܘ ܡܕܐ ܕܟܡܝܬܘ ܒܚܩ ܬܘܪܟܝܐ، غلبة positive ܝܘ، ܝܥܢܝ ܐܘ ܪܢܝܬܟܘ positive ܝܘ، ܒܣ ܒܬܘܪܟܝܐ ܡܕܐ ܠܐ ܡܫܚܠܦ، ܐܝ سياسة عيني ܝܘ، ܠܐ ܡܚܠܦܘ ܡܐ ܩܡ، ܝܥܢܝ عيني سياسة ܝܘ. ܟܐܡܪ ܣܬܐ ܒcomment ܚܪܢܐ ܗܘܐ ܟܐܡܢܘ، ܗܢܘ ܣܬܐ ܟܠܐ ܗܪܟܐ ܡܚܘܝܢܐ ܠܗ. ܟܐܡܪ ܐܝ ܦܪܘܓܬܟܘ غلبة ܫܦܝܪܬܐ ܝܘ، ܒܣ ܬܘܪܟܝܐ ܠܐ ܬܝܘ صميمي، ܗܘܟܐ ܝܘ ܪܢܝܝܕܝ. ܝܐ، ܗܢܘ ܐܘ ܪܢܝܘ ܕܒܣܝܡ ܐܚܘ ܟܬܘܐ ܗܫ ܥܝܣܐ ܝܠܢ ܣܬܐ ܟܬܘܠܗ، ܥܝܣܐ ܟܬܘܠܘܟ ܟܬܘܒܐ كامل ܚܝܪܐ، ܝܥܢܝ ܕܡܚܢܘ ܠܗ ܐܢܐ ܩܐ ܟܠܘܙܘܢ ܝܬܚܪܣܬܘ ܟܠܗ ܫܘܦܥܘ ܒܩܘܪܢ ܗܘ comment ܕܝܕܗ. ܐܠܘ ܓܒܪܝ ܐܢܓܠܝ ܣܬܐ ܟܬܘܠܗ ܡܕܐ، ܟܐܡܪ، ܡܚܘܝܢܐ ܠܗ، ܗܢܘ ܫܝܘܠܘ direct ܝܘ، ܐܘܢܘ ܓܕܘܬܐ ܗܘܝܢܘ ܠܗ، ܒܣ ܡܕܡ ܐܬܝ ܡܐ ܡܦܪܓܘܢܐ، ܓܡܫܕܪܢܐ direct ܐܠܟܘ. ܠܘܝ ܚܙܝܢܐ ܡܡܛܝܢܐ ܠܗ ܗܘܟܐ، ܐܟ commentات ܝܪܝܟܐ ܟܘ ܣܝܡܝ ܬܫܩܠܐ ܒܘ technique ܫܡܘ. ܟܐܡܪ ܬܘܕܝ ܣܓܝ، ܠܝ ܣܘܚܬܘ ܐܘܠܨܝܬܘ ܕܡܬܟܘ، ܘܫܘܠܘ ܡܢ ܢܝܫܘ ܓܬ ܗܘܐ ܠܗ ܠܘܠܘ ܡܘܕܘ، ܘܐܢ ܠܘ ܡܕܥܝܢܐ ܐܟ ܥܡܘܣ ܪܝܘܝܘ ܫܪܫܘܝܘ ܕܒܝܬ ܢܗܪܝܢ. ܝܥܢܝ، ܐܘ ܗܢܘ، ܝܥܢܝ، ܐܘ هدف ܡܢܝܘ، ܒܘ ܠܘܡܘܕܢܘ ܕܓܡܝܣܡ. ܒܘܕܝܢܐ ܥܒܪܝܢܐ ܒܘ ܠܘܡܘܕܘ ܣܬܝܢܐ ܩܐ direct، ܥܡܘ ܫܝܘܠܘ ܕܘ ܓܒܪܝܐ. ܐܝܕܝܢ، ܟܝܒܘܟ. ܐܝܕܝܢ، ܟܡܐ ܟܡܢ ܐܘܟܢܢ ܬܪܘ ܗܝ ܥܡܘܟ ܬܪ ܡܝܢܝܘ ܒܘ ܫܘܠܘ. ܟܡܢ ܐܠܐ ܫܘܠܢ̈ܐ ܕܟܬܢܐ ܬܟܢܝܟܘܝܐ، ܐܘܟܢܢ ܕܡܦܢܐ ܥܠܝܗ ܟܬܘܝܐ ܬܘܬܪ ܝܥܢܝ. ܐܘ ܢܝܫܐ ܡܢܝܘ ܬܘܕܝ. ܐܚܢܢ ܟܡܓܪܒܝܢܐ ܒܣ ܒܝܒܕܐ ܒܕܪܘܢܬܘ، ܟܡܠܐ ܐܝܕܚ ܬܘ ܫܘܝܬܘ ܒܐܝܕܚܬܘ. ܝܥܢܝ، ܐܘ ܡܕܐ ܕܚܡܝܢܢ ܕܘܕܐ ܟܘܦܘܠܓ ܠܗ ܥܡ ܐܚܪ̈ܢܐ. ܟܬܠܢ، ܝܥܢܝ، ܠܝܬܘ ܪܝܫܘܢܘ، ܠܐ ܬܚܠܘܟ ܕܥܢܐ ܡܢ، ܟܡܓܪܒܝܢܐ ܐܘ ܡܕܐ ܕܟܬܠܢ ܦܪܓܝܢܐ ܠܗ ܟܠܢ ܟܢܐ ܩܐ ܡܚܕܘܕܐ. ܗܘܟܐ، ܐܝܕܝܢ ܟܡܫܢܘ ܗܣܝ ܟܬܠܘܟ ܒܣ ܬܘܕܝ، ܕܗܘܠܘܟ ܠܝ ܟܡܝ ܘܕܪܒܘ. ܝܐ ܐܘ ܢܝܫܘ، ܡܪܘܝ ܕܝ ܡܩܡ ܬܪ ܟܪܝܘ، ܐܘ ܢܝܫܘ ܐܘ ܥܬܝܩܘ، ܕܡܝܢܐ ܡܩܡ ܫܘ ܟܝܬܘ ܬܘܪܓܘܡܐ، ܕܡܝܢܐ concrete، ܟܝܬܘ ܬܘܪܓܘܡܐ، ܟܐܡܪ، ܐܐ ܥܡܐ ܕܒܝܬ ܢܗܪܝܢ ܐܝ ܥܠܝܬܘ ܒܘ ܙܒܢܘ ܕ2000 ܡܩܡ ܡܫܝܚܘ. ܐܘ ܟܬܒܬܘ ܣܣܘܢܝܬܘ، ܐܘ ܐܝ ܬܓܘܪܘܬܘ ܕܡܝܢܐ ܕܡܐ ܐܫܘܪ ܐܝ ܡܕܝܢܬܘ ܗܘܠ ܩܝܣܪܝ. ܝܥܢܝ ܐܗܢܐ ܐܩܪܝܘܬ ܕܦܝܬܐ ܕܡܝܢܐ ܗܢܝ ܕܟܬܢܐ ܚܚܘܡ، ܕܟܘܬܝܡܝ ܒܘ ܚܚܘܡ، ܟܘܢܐ ܩܐ ܟܘܣܡܢܐ public مسألة. ܝܥܢܝ ܡܙܝܙܚ، ܐܚܠܚ، ܚܚ، ܫܘܪܨܒܚ، ܟܝܦ ܚܚ، ܗܢܝ ܟܠܗ ܐܗܢܐ، ܐܢܘ ܩܙܝܘܬܘ، ܕܝ ܬܓܘܪܘܬܘ، ܕܐ ܬܓܘܪܐ ܕܡܐ ܐܫܘܪ، ܕܐ ܣܘܪܝܘܝܐ ܕܝܢܐ ܩܝܘ ܕܙܢܘ ܗܘܠ ܩܝܣܪܝ. ܘܒܬܪ ܟܘܬܐ، ܟܦܪ ܚܘܪ، ܟܦܪ ܥܠܒ، ܗܢܝ ܐܗܢܐ، ܐܢܐ ܥܝܡܐ، ܝܥܢܝ، ܐܢܘ ܩܙܝܘܬܘ ܕܘ ܬܓܘܪܘܬܘ ܐܢܐ ܥܝܡܐ. ܐܢܐ ܩܐ ܡܐܡܪܝܕܝ، ܕܡܝܢܐ ܟܝܬܘ ܥܠܢܝ ܒܘܢܘ ܩܨܘ ܬܪܝ ܬܘܪܓܘܡܐ. ܘܟܝܬܘ ܕܡܝܢܐ ܥܠܘ identity ܕܡܝܢܐ ܕܐ ܥܡܐ ܕܒܝܬ ܢܗܪܝܢ ܬܘܪܓܘܡܘ ܐܘ ܬܪܝ. ܒܣ ܟܝܬܘ ܥܠܘ ܙܒܢܘ ܕܝ ܡܫܝܚܘܝܬܘ، ܐܘ ܙܒܢܘ ܕܗܘܢ ܡܫܝܚܘܝܐ ܕܡܝܢܐ ܬܘܪܓܘܡܘ ܐܘ ܬܪܝ. ܟܝܬܘ ܥܠܘ ܙܒܢܘ ܕܕܘܪܘ ܕܗܒܘܢܘ ܕܟܡܝܢܐ ܠܗ، ܕܘܪܘ ܕ13، ܕ14، ܕܡܝܢܐ ܕܘ ܒܪ ܥܒܪܘܝܘ، ܡܝܚܘܝ ܪܒܘ ܗܢܝ، ܗܘܣܝ ܟܝܬܘ ܬܘܪܓܘܡܐ. ܐܢܐ ܩܐ ܬܘܪܓܘܡܢܝ، ܐܘ ܕܘܪܘ ܚܕܬܘ ܕܡܝܢܐ ܕ20، ܕ19، ܕ20، ܟܝܬܘ ܬܘܪܓܘܡܐ ܥܠܢܘܟܣܝ، ܒܣ ܟܝܬܘ workshops ܥܠܘ ܡܘܟܠܘ، ܘܥܠܝ ܬܠܟܪܝ، ܥܠܝ صنعة ܕܐ ܣܘܪܝܘܝܐ ܟܬܢܐ ܬܡܘ، ܟܝܬܘ workshops. ܒܣ ܐܡܐ ܟܝܬܘ ܥܠܝ ܥܕܬܘܣܝ، ܥܕܬܐ ܣܘܪܝܝܬܘ، ܘܝܠܦܘܢܝܕܐ. ܟܝܬܘ ܥܠܘ mystic ܘܥܠܘ philosophy ܕܝ ܥܕܬܐ ܣܘܪܝܝܬܘ. ܐܢܐ ܩܐ ܗܢܝ ܟܘܒܢܘ ܬܘܪܓܘܡܢܘ ܡܢܐ. ܒܫܪܪܘ ܐܝ ܓܠܒܝܬܐ ܐܢܘ ܚܪܘܝܢܐ، ܐܠܡܢܐ، ܬܘܪܟܘܝܢܐ، ܟܘܪܕܘܝܢܐ، ܘܣܘܪܝܝܢܐ. ܐܢܐ ܩܘܡ ܡܕܐ ܕܟܡܢܘ، ܝܥܢܝ، ܟܡܓܪܒܝܢܐ ܗܢܝ ܟܠܗ ܟܘܣܝܡܝ ܚܙܡܐ، ܕܟܡܝܢܐ ܠܗ ܐܝ ܙܢܓܢܐ، ܐܝ ܥܬܝܪܘܬܘ، ܐܝ ܝܘܪܬܘܬܘ ܕܐ ܣܘܪܝܘܝܐ. ܟܘܡܚܘܠܐ، ܐܚܢܢ ܟܒܥܝܢܐ ܐܘ ܡܕܢܘ، ܐܘ ܡܕܐ ܐܝ ܥܬܝܪܘܬܐ ܟܘܡܚܘܝܢܐ ܠܗ. ܟܡܢܘ ܒܘ ܐܠܡܢܝ sichtbar، ܝܥܢܝ، ܐܘ ܚܕ ܡܚܘܬ ܠܗ. ܣܡܬ ܠܗ présentation، ܕܡܬ ܟܝܬܘ ܗܢܘ. ܐܝܢܐ ܩܕ ܚܘܙܠܗ ܐܗܐ ܥܡܐ، ܟܕܡܪܠܗ، ܗܘܠܗ ܡܬܠܐ ܠܘ ܐܝܕܝܢ، ܕܡܢ ܐܘ ܩܡܐ ܩܕ ܡܪܠܗ ܝܥܢܝ، ܟܠܝܠܗ ܘܗܘܟܐ. ܐܝܢܐ ܩܕ ܚܘܙܠܗ ܐܗܐ ܥܡܐ، ܕܡܝܐܘ، ܗܢܐ ܡܢ ܥܡܐ ܒܐܨܠ، ܗܢܐ ܡܢ ܥܡܐ، ܐܘܟܝ، ܟܘܝܕܢ ܕܥܘܝܐ ܩܣܬܝ، ܒܣ ܐܚܢܢ ܡܚܘܝܢܐ ܠܗ، ܐܝܢܐ ܩܕ ܡܚܘܝܢܐ ܠܗ ܣܬܝ، ܕܡܝܢܐ ܐܚܢܢ ܐܝܘ ܪܘܬܐ ܟܡܝܢܐ ܒܘ ܢܝܫܝܠܢ، ܟܘܥܒܪܝܢܐ ܒܥܒܪܬܘ ܣܬܝ، ܟܡܝܢܐ ܐܚܢܢ ܐܝ ܝܪܬܘܬܐ، ܐܠܐ ܝܪܬܘܬܬܝ ܟܘܦܠܓܝܢܐ ܠܗ ܥܡܝܟܘ، ܟܘܒܝܢܐ ܐܫܡܐ ܕܐܗܐ ܥܡܐ ܣܬܝ. ܝܥܢܝ ܟܦܠܝ ܣܡܢܘ ܣܝܬܬ، ܣܡܢܘ ܐܠܢܬܝ، ܟܘܡܢܘ، ܟܘܦܠܓܝܢܐ ܠܗ ܥܡ ܥܡܐ ܕܟܘܝܬܝ ܥܠ ܐܝ ܕܘܟܬܐ، ܥܡ ܟܘܪܕ، ܥܡ ܥܪܒ، ܥܡ ܥܪܒ ܘܥܡ ܬܘܪܟ ܘܥܡ ܥܡܐ ܕܟܘܥܝܫܝ ܥܕܘ ܒܐܝ ܕܘܟܬܐ، ܟܡܝܢܐ ܟܘܦܠܓܝܢܐ ܠܗ ܥܡܝܟܘ. ܝܥܢܝ ܐܘ ܡܕܐ ܙܬܢ ܐܙܐ ܡܝܢܢ. ܗܘܟܐ ܕܡܢܘ ܒܥܝܢ ܚܕܘܕܐ ܡܝܢܢ. ܐܘ ܡܕܐ ܐܙܐ ܡܝܢܢ، ܟܡܝܢܐ ܚܘܪܘ، ܕܝܕܢ ܝܘ ܟܘܦܠܓܝܢܐ ܠܗ ܥܡܝܟܘ. ܗܢܟ ܣܝ ܠܐ ܟܡܝܠܘ، ܟܡܝ ܫܪܘܪܐ. ܐܝܢܐ ܩܐ ܟܘܡܘܚܝܢܐ ܡܘܪܘܪ، ܐܝ ܡܪܕܘܬܐ ܟܝܬܘ ܥܕܘ ܒܒ ܐܘܢܝܒܪܣܝܬܐ، ܒܓܠܒܐ ܐܘܢܝܒܪܣܝܬܐ ܟܘܡܩܢ ܦܐ ܣܘܪܝܝܐ. ܕܡܝܢܐ ܟܬܠܢ ܥܕܘ ܡܗܘܐ ܫܩܘܠܘ ܠܐ ܒܣ ܥܡ ܐܘܢܝܒܪܣܝܬܐ ܕܫܪܢܩ ܘܕܐܪܬܘܟܠܘ، ܥܡ ܐܘܢܝܒܪܣܝܬܐ ܕܗܟܪܝ ܟܬܠܢ، ܥܡ ܐܘܢܝܒܪܣܝܬܐ ܕܣܥܪܬ، ܥܡ ܐܘܢܝܒܪܣܝܬܐ ܕܒܛܡܢ ܗܢܘ ܕܥܝܫܝ ܗܘܐ ܣܘܪܝܝܐ ܬܡܐ. ܘܕܝܓܠܐ ܣܬܝ، ܝܥܢܝ ܓܕܘܬܐ ܒܬܪ ܡܢܘ ܠܐ ܐܬܝ ܗܘܐ ܫܘܠܐ ܗܘܟܐ ܣܬܝ. ܐܘ ܢܝܫܐ، ܠܐ ܒܣ ܐܘ ܠܘܡܕܢܐ ܕܣܡܝܢܐ ܠܗ ܕܡܝܢܐ ܐܟܬܘ، ܫܬܚܠܗ ܕܣܡܝܢܐ ܠܗ ܗܫ ܪܘܚܬܪ. ܐܢܐ ܟܠ ܙܝܕܝ ܐܒܐ ܨܘܒܐ، ܐܝܢܐ ܩܐ ܐܒܐ ܨܘܒܐ ܣܝ ܟܕܡܝ ܟܘܡܬܝܩܢܘ، ܟܘܡܫܢܣ ܟܘܣܡܝܢܐ ܐܢܠܝܙ ܝܡܘ ܓܘ ܝܡܘ، ܐܝܢܐ ܩܐ ܟܕܡܝ ܐܚܢܢ ܣܝ ܟܣܡܝܢܐ. ܐܝܢܐ ܩܐ ܫܪܢܩ ܕܠܐ ܡܘܚܝܐ ܗܘܐ ܐܝ ܡܕܐ، ܐܪܬܘܟܠܘ ܠܐ ܟܣܡܘ ܥܡܢ. ܡܕܘܐ ܝܠܗ ܐܘ ܐܝ ܕܡܓܐ ܐ ܣܘܪܝܝܐ ܦܐܫ ܗܢܟ ܡܠܬܝ. ܡܚܠܩ ܗܘܐ ܠܗ ܐܝܬܘ، ܡܚܠܩ ܗܘܐ ܠܗ ܟܠ ܡܕܐ، ܡܘ ܬܐܠܝܦܘ ܕܘ ܣܘܪܝܝܐ. ܐܚܢܢ ܟܠ ܦܐܫ ܟܘܡܠܬܝܢܐ. ܟܝܬܘ ܦܪܘܦܣܘܪ، ܟܘܡܪ ܐܘ ܦܪܘܦܣܘܪ ܕܘ ܣܘܪܝܝܐ، ܟܘܕܥ ܠܗ ܛܘܬܪ ܡܐ ܚܣܝܝܠܢ ܐܘ ܣܘܪܝܝܐ. ܐܢܐ ܩܐ ܐܚܢܢ ܡܢ ܡܪܠܢ، ܡܝܢܐ ܣܬܘܦ. ܐܚܢܢ ܐܝ ܝܪܬܘܬܐ ܕܝܕܢ ܒܣ ܦܠܓܝܢܐ ܠܗ ܥܡܘ. ܗܩܣ. ܝܥܢܝ، ܐܝܟܠܝܬܘ ܕܐܪܬܘܟܠܘ ܐܘܢܝܒܪܣܝܬܐ ܣܝܢܐ ܩܕ ܦܝܫܘ ܗܘܟܐ ܠܓܠܘܙܡܐ، ܟܠܐ ܟܠ ܡܕܐ ܬܡܘ ܟܝܬ، ܝܥܢܝ، ܗܘܟܐ ܝܘ ܩܨܕܝܕܘܟ. ܐܝܕܝܢ ܗܬ ܡܒܚܣ ܗܘܐ ܠܟܘ ܡܐ ܚܒܪܘܢܐ ܘܝܘܠܘܦܐ ܕܗܢܘ ܕܡܪܝ ܓܒܪܝܐܝܠ. ܒܘ ܠܘܡܕܢܘ، ܝܥܢܝ، ܟܬܠܗ ܚܕܡܬ ܪܘܠ ܪܫܡܘܝܘ ܠܘ ܚܒܪܘܢܬܟܘ، ܕܡܪܝ ܓܒܪܝܐܝܠ، ܒܘ ܠܘܡܕܘ ܝܠܘ؟ ܐܝ ܕܪܒܘ ܝܥܢܝ، ܝܥܢܝ ܗܬܘ ܚܕ ܓܪܘܦ ܕܚܒܪܘܢܐ ܕܡܪܝ ܓܒܪܝܐܝܠ، ܗܢܝ ܟܬܐ ܗܢܘ، ܡܢܗ ܗܢܝ ܘܟܬܐ، ܝܥܢܝ، ܪܘܠ ܒܘ ܠܘܡܕܘ ܝܣܬܐ ܚܕ ܦܪܨܘܦܐ ܓܕܘܬܐ، ܓܕ ܒܠܟܐ ܕܣܘܝܡ ܬܪܓܘܡܘ ܡܕܐ ܝܣܬܐ، ܟܬܐ ܚܕ ܡܪܐ ܗܝ، ܛܒܝܥܝ، ܚܕ ܡܪܐ ܝܘܟܢܥܢ، ܝܥܢܝ، ܒܩܡܝܬܘ، ܐܚܢܢ ܡܫܪܝܠܢ ܝܘܠܘܦܐ ܕܡܪܝ ܓܒܪܝܐܝܠ، ܒܣ ܐܘܥܕܘ ܚܠܝܛܘ ܝܘ. ܡܢ ܟܠ ܕܘܟܬܐ ܟܝܬܘ، ܝܥܢܝ، ܠܢܐ ܒܣ ܡܪܝ ܓܒܪܝܐܝܠ، ܠܢܐ ܒܣ ܐܣܘܪܝܘܝܐ، ܠܘ ܠܘܡܕܢܘ، ܟܝܬܘ ܢܘܫܐ ܢܘܟܪܘܝܐ ܣܬܐ ܕܟܘܬܐ. ܩܝ ܐܘܥܕܘ ܡܘܙܕܢܘ ܥܠ ܐܘܟܢܥܢ ܣܘ ܡܕܐ ܕܡܠܐ، ܐܝܢܐ ܩܕ ܚܝܪܬ ܒܘ ܡܟܬܒ ܙܒܢܝܕܢ، ܥܠ ܟܬܘܝܕܢ، ܐܒܐ ܬܪܟܐ ܕܐܘܪܘܦܐ ܡܠܝܢܐ ܡܐ ܟܬܘܝ ܕܝܕܢ. ܟܘ ܚܘܙܝܢܐ ܐܘܥܕܘ، ܐܘܢܘ شخصاً، ܟܘ ܒܝܢ ܐܘܥܕܘ ܗܪܓܐ، ܟܬܠܝ ܝܘܠܘܦܐ، ܬܠܘܬܘ ܝܘܠܘܦܐ، ܡܐ ܒܝܬ ܨܘܒܐ ܕܬܘܪܟܝܐ. ܡܢ ܟܘ ܡܠܦܬܐ، ܡܢ ܗܪܓܐ ܟܘ ܒܬܐ؟ ܟܘ ܒܝܢ ܠܗ ܒܩܡܝܬܘ، ܗܢܟ ܚܪܐ، ܟܝܬܘ ܟܬܘܝܘܬܐ ܒܘ ܓܪܫܘܢܝ، ܟܝܬܘ ܛܘܢ ܕܟܬܘܝܘܬܐ. ܟܘ ܚܝܪܝ ܠܟ ܦܗܡܝ، ܟܡܝ ܗܢܘ أكيد ܟܝܬܘ ܡܕܐ ܗܪܟܐ. ܗܢܘ ܡܢܝܢܘ، ܒܘ ܣܘܪܝܘܝܘ، طبيعي ܟܒܥܝ ܕܝܠܦܝ ܣܘܪܝܘܝܘ، ܒܣ طبيعي ܐܝ إمكانات ܓܠܒܐ، ܝܥܢܝ، ܙܥܘܪܐ ܝܢܐ، ܩܨܛܠܝܢܐ، طبيعي، ܐܘܥܕܘ ܟܡܘܠܦܢܘ ܙܬܪ ܡܕܐ، ܥܠ Zoom، ܟܝܬܘ ܐܪܒܥܘ ܝܘܠܘܦܐ، ܝܥܢܝ ܬܠܘܬܘ ܥܠܝܡܘܬܐ، ܕܟܬܐ yönetim ܒܐܘܢܝܒܪܣܝܬܐ ܡܠܦܘܢܐ ܝܢܐ، ܒܣ ܟܡܘܙܕܝ ܐܘ ܣܘܪܝܘܝܬܐ، ܘܒܘ ܓܪܫܘܢܝ ܣܬܐ ܝܢܐ. ܐܢܐ ܩܐ ܐܘ ܡܕܐ ܕܟܒܥܝ، ܐܘܥܕܘ ܡܕܐ ܕܟܒܥܝ ܟܡܝ ܟܝܬܘ ܛܘܢ ܕܟܬܘܝܘܬܐ ܒܘ ܣܘܪܝܘܝܘ. ܐܟ ܟܬܘܝܘܬܢܝ ܟܠܗ ܟܘܠܘܙܡ ܢܦܩܝ ܠܝ ܚܘܠܘ. ܟܝܬ ܫܘܓܠܘ ܓܠܒܐ. ܒܣ ܐܟ ܟܬܘܝܘܬܢܝ ܠܟܠ ܢܘܫܐ ܢܘܟܪܘܝܐ ܝܢܐ. أكيد ܟܝܬܘ ܡܕܐ ܗܪܟܐ، ܡܢܝܢܘ. ܐܝܢܐ ܩܕ ܡܩܐ ܕܘܬܐ ܡܝܢܢ، ܕܗܘܝܐ ܠܘܡܘܕܐ ܒܘ ܫܟܠܢܘ، ܐܝܢܐ ܩܝܘ، ܐܝ ܡܪܕܘܬܐ ܕܘ ܥܡܢ ܓܢܦܩܘ، ܡܐ ܬܚܬܡܝܐ، ܡܐ ܡܥܪܐ، ܡܐ ܟܬܘܝܘܬܐ، ܡܐ ܟܬܘܝܬ ܟܬܘܝܢܐ، ܡܐ ܩܡ ܐܥܐ ܒܘܓܪܐ ܐܟܝܠܢܐ، ܡܐ ܩܡ ܐܟ ܟܬܘܝܕܢ، ܠܐ ܦܗܡܝܢܐ ܡܢܗ. مثلا، غلبة ܢܩܘܬܐ ܒܟܬܘܒܐ ܒܓܙܬܐ ܕܡܝܩܪܢ ܟܡܬܪܓܡܢܘ، ܟܡܝ ܟܬܘ ܟܬܘܒܐ ܡܚܬܝ ܗܘܐ ܝܢܐ ܩܡ ܫܒܘܟܐ. ܝܥܢܝ، ܘܗܢ ܡܘܩܕܝ ܗܘܐ ܝܢܐ ܠܗ، ܡܫܚܢܐ ܪܘܚܝܢܐ ܐܦܐ. ܝܥܢܝ ܟܝܬܘ ܠܢ ܟܬܘܒܐ، ܟܝܬܘ غلبة، غلبة، ܐܝ ܟܬܠܢ ܐܣܘܪܝܐ ܟܬܠܢ ܡܪܕܘܬܐ غلبة، غلبة ܥܡܘܩܬܐ، ܐܝ ܡܪܕܘܬܬܐ ܟܠܘܙܡ ܢܦܩܘ ܠܚܘܠܘ، ܘܟܠܘܙܡ ܕܥܝܢܐ ܕܟܬܢܐ ܐܚܢܐ ܡܘܪܐ ܕܘ ܐܬܪܐ ܘܣܬܐ. ܝܥܢܝ، ܐܘܚܕ عايش ܒܬܘܪܟܝܐ، ܝܥܢܝ ܟܘܕܥ ܡܩܝܣ ܐܘ ܥܡܐ ܬܘܪܟ ܢܘܟܪܝܐ ܝܘ، ܠܘ ܥܡܐ ܕܟܘ عايش ܒܬܘܪܟܝܐ، ܝܥܢܝ ܠܬܐ ܗܫ ܥܠ ܐܘ system ܟܠܗ ܪܟܝܒܐ ܕܡܣܡܐ ܐܘ ܥܡܐ، ܠܐ ܕܦܬܚ ܥܝܢܐ ܕܘ ܥܡܐ ܡܘܠܦ ܠܗ، ܝܥܢܝ ܠܝܬܘ ܢܫܐ ܕܠܐ عايش ܒܬܘܪܟܝܐ، ܒܠܟܐ ܕܐܡܪ ܣܘܪܝܐ، ܕܐܡܪ ܡܫ ܫܘܓܠܘܟ ܟܬܠܘܟ ܗܪܟܝܬ ܣܘܪܝܐ، ܕܙܘܚ ܣܘܪܝܐ، ܝܥܢܝ ܡܫ، ܝܥܢܝ ܗܩ ܩܝܣ ܠܐ ܟܘܕܥܝ ܒܘ ܥܡܐ. ܝܥܢܝ ܐܡܐ ܕܘܢܢܝ ولو ܒܪܝܬܘ ܦܬܝܚܘ ܠܚܕܘܕܐ، ܒܣ ܐܢܕܝܣܐ ܘܚܕܘܠܘ ܡܘܕܢܘ ܕܓܣܝܡܝܬܘ، ܣܝܡܦܘܙܝܘܡܢܘ ܓܣܝܡܝܬܘ، ܐܝ ܕܥܬܘ ܓܬܘܝܘ، ܝܥܢܝ ܗܬܐ ܓܡܥܘܢܘ ܙܬܪ ܐܘ ܥܡܐ ܕܢ ܡܝܕܥ، ܠܐ ܒܣ تمام ܥܡܐ ܣܘܪܝܐ ܗܪܟܐ ܒܢ ܡܢ ܝܘ ܥܡܢܘ، ܡܝ ܟܘ ܟܘܬܐ، ܡܢ ܡܪܕܘܬܘ ܟܬܠܗ، ܐܝ ܕܥܬܘ ܓܕܪܘܚܘ ܙܬܪ ܒساحة ܐܟܕܝܡܝܟܝܬܐ ܣܬܐ ܒܠܘ ܡܘܕܢܝ ܐܘܪܢܝܬܟܘ. ܕܡܝܢܐ ܟܝܬܘ ܐܘܪܘܦܐ ܬܠܘܬܘ ܐܝܢܣܬܝܬܘܬܐ ܕܟܢܐ ܥܝܕ ܕܐ ܐܘܢܝܒܪܣܝܬܐ ܡܣܘܝܘ ܕܒܐ ܣܒܐ، ܓܕܘܬܢ ܕܡܝܢܐ ܐܡܠܦܘܢܐ، ܝܥܢܝ ܐ ܦܪܘܦܣܘܪ ܕܘ ܦܪܥܘ، ܡܬ ܡܕܢ ܚܘܝܘ، ܐܘܪܝܢܬ، ܥܡܐ ܝܠܘܦܐ ܘܥܡܐ ܕܘܟܬܘܪܢܕܬܐ. ܬܠܘܬ ܐܘܢܝܒܪܣܝܬܐ. ܗܢܘ ܡܕܐ غلبة ܚܕܟܡܝ ܩܙܢܓ، ܝܥܢܝ ܝܘܬܪܢܘ غلبة، غلبة ܪܒܘ. ܗܢܘ ܥܬܝܪܘܬܘ ܘܥܡܐ ܬܝܒܘܬܘ، تقبيلܘ، ܘܚܝܠܘ، ܘܐܘܢܝܫܘ ܕܟܬܠܢ. ܚܕܘ ܡܢܗ ܢܝܢܓܝܓܢ ܐܘܢܝܒܪܣܝܬܐ ܬܡܘ، ܓܕܘܬܝܘ ܥܡܝ ܡܠܦܘܢܝܬܘ ܗܠܢ ܡܘܪܐ ܦܢ ܕܪ ܒܝܟ، ܥܡܐ ܕܘܟܬܘܪܢܕܝܕܐ. ܚܕܘ ܡܢܗ ܗܪܟܐ ܒܒܘܚܘܡ، ܕܘ ܦܪܥܘ ܗܝܐ ܘܬܪܝ ܕܘܟܬܘܪܢܕܝܕܐ ܘܟܡܘ ܝܠܘܦܐ، ܘܐܘܢܝܒܪܣܝܬܐ ܦܪܝ ܐܘܢܝܒܪܣܝܬܐ ܫܒܘܬܠܝ ܘܡܠܦܘܢܘ ܦܪܘܦܣܘܪ، ܗܝܐ ܣܬܝ ܡܪܠܗ، ܗܝܐ ܣܬܝ ܓܡܚܕܪ ܚܕܟܡܐ ܕܘܟܬܘܪܢܕܝܕܐ ܓܕܘܬܢ، ܚܕܘ ܡܕ ܟܘܕܥܢܐ ܒܘܢܘ ܩܨܘ ܬܠܘܬܘ ܒܠܟܐ ܝܠܘܦܐ ܣܬܝ ܐܘܬܐ. ܗܢܘ ܠܫܢ ܐܘܠܘ ܡܘܕܘ ܘܠܫܢ ܐܝ ܟܠܘܢܘܬܐ، ܝܥܢܝ ܠܘ ܐܝܢܣܬܝܬܘܬ ܡܕܐ غلبة ܝܬܪܢܘ غلبة ܪܒܘ، ܗܪܟܐ ܟܘ ܡܚܘܐ ܡܩܣ ܟܬܬ ܟܠܘܢܘ. ܒܣ ܐܡܐ ܐܝܢܐ ܩܕܘܬܢ ܟܝܬܘ ܬܪܬܝ ܐܘܢܝܒܪܣܝܬܐ ܬܠܘܥܕܘ ܒܣܒܐ، ܡܣܘܝܘ ܕܟܬܠܢ ܟܘܢܬܪܬ ܥܡܝܗ. ܡܣܘܝܘ ܕܝܬܝܒܝܢܐ ܥܡ ܚܕܘܕܐ ܕܡܩܒܠܢ ܐܫܪܬܐ ܬܢܟ ܘܐܚܢܐ ܗܢܐ. ܝܥܢܝ ܟܘ ܡܕܝܐ مصارف ܘܐܚܪ، ܝܥܢܝ ܡܕܐ ܘܚܕ غلبة ܙܘܙ̈ܐ، غلبة، غلبة مبلغ ܪܒܘ ܝܘ. ܘܠܐ ܬܘܝܠܢ ܫܪܘܪܘ ܐܘܢܘ ܚܕܟܡܝ ܡܟܝܣܝ ܟܘ ܒܝܢܘ، ܘܡܕܐ ܗܠܐ ܕܝܡܬ ܟܘ ܣܡܢܘ، ܘܐܝܕܝܢ ܥܝܢ ܡܕܐ، ܘܥܒܘܕ ܥܝܢ ܡܕܐ. ܝܥܢܝ ܡܢ ܚܙܝܠܢ ܐܝ ܩܘܪܢܝܬܬܝ ܚܠܝܬܘ، ܡܝܢܐ ܟܘܠܘܙܡ ܡܢ ܬܘܐ ܬܪܘܐ ܡܘܬܝܢܐ ܠܕܘܟܬܘ ܘܥܡܘ ܟܬܠܗ ܣܢܝܩܘܬܬܘ. ܒܬܪ ܟܬܘ ܡܕܐ ܚܪܢܘ، ܗܢ ܕܩܪܝܠܢ ܒܕܝܠܐ. ܒܬܪ ܡܕܐܡܠܢ ܐܘܠܦܘܢܘ. ܕܡܝܢܐ ܒܡܕܪܫܘܬܘ، ܒܒܝܬ ܨܘܒܐ ܘܗܪܟܐ ܬܡܘ. ܬܡܘ ܠܒܒܘܢܐ ܠܘܠܗ ܙܘܙ̈ܐ، ܟܠܗ ܚܕܟܡܝ ܐܚܪܬ. ܟܠܗ ܐ ܙܘܙ̈ܐ ܕܘ ܥܡܘ، ܐܘ ܕܝܐ ܕܕܘܠ ܐܬܠܢ، ܝܥܢܝ ܡܩܪܠܠܢ ܗܘ ܚܕܘܡܢܘ. ܒܥܝܢܐ ܡܕܥܪܝܢܐ ܐܫܡܘ ܡܕܐܘ. ܝܥܢܝ ܐܝܢ ܝܕܢܝ ܛܠܬܘ ܗܝܠܘ. ܝܥܢܝ ܦܪܩܠܢܘ ܡܕܐܘ، ܘܟܒܥܝܢܐ، ܝܥܢܝ ܚܕܡܝܢ ܫܝܚܘܝܢܐ، ܟܒܥܝܢܐ ܐܫܡܘ ܡܕܥܪܝܢܐ، ܐܙܬܩܐ ܘܡܕܐ ܘܚܝܪ ܕܘ، ܐܫܡܘ ܡܕܥܪܝܢܐ ܠܗ ܒܘܫ ܟܠܐܘ، ܠܫܢ ܐܘ ܥܡܘ ܟܠܗ، ܡܝ ܒܪܒܙ ܠܘ ܥܡܘ ܟܠܗ. ܗܢܘ ܣܝ ܚܡܢܝ ܫܝܕܢ ܐܡ ܩܕܫܐ ܐܪܒܝܘ. ܕܘܡܝܢܐ ܒܝܫ ܠܬܟܬܠܝ ܒܝܠܝܣܬܐ، ܥܕܘ ܡܫܓܠܢ ܥܠܘܠܘ ܡܘܕܘ ܥܠܘ ܐܝܢܣܬܝܬܘܬ ܦܠܢ ܒܗܘܢ، ܒܣ ܓܪܓ ܠܐ ܬܬܘ ܒܣ ܗܬܘ ܐܬܪܬܟܘ ܡܢ ܗܬܘ، ܝܥܢܝ ܗܫܐ. ܐܝܕܝܢ ܝܣܬܐ ܝܫܐ ܠܗ ܬܟܢܝܟܘܝܐ ܘܟܢܥܢ ܡܢ ܗܬܘ ܝܣ ܚܬܬܐ ܡܩܝܘ ܟܡܘܝܘ ܡܢܝܘ. ܟܡܐ ܟܢܥܢ ܡܫ ܡܕܠܥ ܥܠܢܝ، ܟܬܘܝܐ ܬܘܬܪ، ܚܘܕ ܡܠܝ ܠܘܟ، ܗܢܘ، ܗܝ ܫܘܪܘ ܘܟܢܥܢ ܟܘܬܘܥܒ غلبة، غلبة، ܬܥܒܘ ܘܟܢܥܢ غلبة، غلبة ܙܬܪ ܡܕܝܕܢܝܘ، ܟܘܬܘܥܒ ܡܝ ܣܦܪܘ العصرية، ܘܟܬܠܗ ܐܪܢ ܝܕܐ، ܝܥܢܝ، ܝܐ، ܒܣ ܟܬܠܗ ܬܥܒܘ ܣܢܐ ܥܡܘܩܘ، ܝܥܢܝ ܥܡܩܬܪܝܘ ܒܐܝܟܢܘܝܬܘ، ܟܘܡܢܘ ܕܗܘܚܐ، ܕܗܘܝ ܫܘܠܐ ܡܫܠܬ ܐܠܘ ܟܢܥܢ، ܬܒܝܟ ܝܘܢܘ ܡܦܨܚܢܘ، ܝܥܢܝ. ܐܝ، ܟܢܥܢ، ܡܢ ܟܡܘ ܫܚܨܬ ܟܘ ܚܘܫܒܢܘ ܐܝ ܕܚܬܘ ܕܟܠܢ ܐܟ ܕܚܕܘܬܐ ܝܘ. ܗܝ ܟܝܬܘ ܕܟܠܢ ܫܘܬܘܣܐ ܘܟܪܘܠܝܘܬܐ ܡܚܠܦܐ. ܕܡܝܢܐ، ܟܝܬܘ ܣܝܡܦܘܙܝܘܡ ܐܘܢܘܪ ܟܘܪܠܘ ܟܡܝܢܐ ܠܗ. ܕܝܡܝܢܐ ܡܐ ܚܣܝܐ ܘܡܐ ܪܟܬܘܪܐ ܕܝܘܢܣܐ ܘܦܪܘܦܣܘܪ ܕܥܡܢ، ܦܪܘܦܣܘܪ ܫܒܘ ܬܠܝ. ܟܝܬܘ ܕܢܫܡܐ ܐܟܝܒܝ ܕܟܡܝܢܐ ܠܗ، ܝܥܢܝ ܕܘ ܫܒܪ. ܟܝܬܘ ܕܝܣ ܐܦܪܝܡ ܝܠܕܙ ܘܦܪܘܦܣܘܪ ܥܡܢ ܡܝܫܐܝܠ ܥܒܕܠܐ، ܚܘܣܝܢ ܓܢܫ ܡܐ ܫܪܢܩ، ܟܝܬܘ ܡܗܡܬ ܣܝܕ ܬܘܦܪܩ ܡܐ ܐܪܬܘܩܠܘ، ܗܢܘ ܟܡܝ ܣܝܥܬܘ ܚܪܬܘ ܝܘ. ܘܟܝܬܘ ܕܡܝܢܐ ܐܝ ܣܝܥܬܘ ܕܘ، ܗܢܝ ܐܓܪܘܫܐ، ܟܘܡܢܢܐ ܐܓܪܘܫܐ ܝܪܬܡܐ ܟܘܪܠܘ. ܐܢܐ ܟܝܬܘ ܕܘܟܬܘܪܢ ܕܡܝܢܐ ܡܐ ܫܪܢܩ، ܟܝܬܘ ܕܘܟܬܘܪܢ ܡܐ ܐܪܬܘܩܠܘ ܘܐܚܢܐ ܗܢܐ ܡܝܢܢ ܐܝܒܗ، ܘܟܝܬܘ ܐܗܢܐ ܐ teams، ܐܓܘܕܐ ܕܟܡܝܢܐ، ܒܐܓܘܕܢܝ ܟܝܬܘ ܐܚܒܪܘܢܐ ܕܡܝܢܐ ܡܠܦܘܢܘ ܝܘܣܦ ܒܟܬܫ، ܐܘ ܡܝܩܪܬܘ ܥܛܝܐ ܚܡܪܝ، ܐܘ ܡܠܦܘܢܝܬܘ ܣܡܝܪܐ ܣܪܐ، ܐܘ ܕܪܝܬܘ ܚܬܘܢܐ، ܗܢܝܣܬܝ ܒܣܝܥܬܘ غير ܥܡ ܚܕܘܕܐ ܝܢܐ، ܘܗܢܝܣܬܝ ܟܬܐ ܟܠ ܚܕ ܝܘܠܝܬܐ ܝܠܗ، ܐܘ ܐܝ ܠܝܣܬܐ ܓܠܒܐ ܐܪܟܬܘ ܡܫܕܪܘܠܝ ܐܠܘܟܣܬܝ، ܕܡܝܢܐ ܘܐܠܝܘ ܦܪܝܕ ܣܐܓ ܥܡܢ ܗܘܐ، ܐܘܡܪ، ܝܥܢܝ ܓܢܘܦܩܢܘ، ܢܦܩ ܒܫܝܢܐ ܒܫܠܘܡܘ، ܕܡܝܢܐ ܟܝܬܘ ܕܡܝܢܐ ܚܕ ܕܘܟܬܘܪ ܙܝܬܘ ܚܕܕ ܥܡܢ ܝܘ ܒܟܪܘܠܝܘܬܘ، ܒܐ teams ܟܬܠܢ ܕܪܟܝܒܐ، ܓܓܝܪ ܡܘ ܥܒܘܕ ܘܡܘ ܐܝܕܝܢ، ܘܟܝܬܘ غير ܚܒܪܘܢܣܬܝ ܕܡܝܢܐ ܐܢܐ ܟܝܬܘ ܕܡܝܢܐ ܚܕܘ ܒܘܥܙ ܨܝܕܐ، ܟܝܬܘ ܡܣܘܝܘ direct ܒܝ ܣܝܥܬܘ ܕܝ ܡܕܒܪܢܘܬܘ، ܒܘܥܙ ܨܝܕܐ ܟܝܬܘ ܐܣܠܝܬܘ ܥܡܢ ܝܘ، ܟܝܬܘ ܚܒܪܘ ܚܪܬܘ ܕܡܐ ܟܪܒܘܪܢ ܥܡܢ ܝܘ، ܢܝܫܐ، ܟܡܓܪܒܝܢܐ ܕܐ ܢܝܫܐ ܗܘܐ ܓܘܪܐ ܬܘܢ ܒܩܡܝܬܐ ܣܡܠܝ ܝܥܢܝ، ܘܟܢܘܫܝܘ ܙܬܪ ܡܐ ܢܝܫܐ ܝܘ، ܙܬܪ ܡܐ ܓܘܪܐ، ܒܣ ܓܘܪܐ ܟܡܕܒܪܝ. ܡܘܚܐ ܟܒܥܝܢܐ ܕܥܡ ܚܕܘܕܐ ܘܕܐ ܒܘܪܘ ܕܐ ܢܝܫܐ ܣܬܝ ܗܢܘ ܝܘ، ܝܥܢܝ ܪܚܬܪ ܕܐ ܓܘܪܐ، ܟܘܝܫܐ ܒܝܬܘ ܙܬܪ. ܡܘܚܐ ܟܝܬܐ ܥܡܢ ܓܠܒܐ ܢܝܫܣܬܝ، ܘܟܡܬܝܩܢܘ ܒܘ ܩܒܠܘܢܘܬܘ ܕܒܬܪ ܕܘܬܐ ܒܘ ܬܪܟܝ ܟܝܬܘ ܚܒܪܘ ܕܡܝܕܬ ܠܗ ܡܣܘܝܘ ܘܝܘܩܪܘ ܕܒܬ ܠܗ ܥܠܘ ܟܘܠܘܢܘܬܘ، ܝܥܢܝ ܥܠܘ ܢܝܣܬܘܬ. ܘܐܝ ܙܡܝܢܘܬܘ ܡܫܕܪܘܠܢ ܢܦܝܩܘ ܗܠ ܥܘܕܘ ܦܠܓܐ ܕܐ ܡܫܓܠܝܘܢܐ ܩܬܗ، ܐܝ ܙܡܝܢܘܬܘ ܡܦܠܓܢܘܣܝ ܦܠܓܐ ܡܪܐ ܐܝܟ ܕܘܬܝܢܐ، ܒܝܢܘܬܝܗܝ ܚܕ ܡܠܝ ܟܝܬܘ ܐܠܡܢ، ܟܝܬܘ ܣܘܝܕܝܐ، ܝܥܢܝ ܕܟܬܢܐ ܒܘܥܣܐ ܣܘܝܕܝܐ، ܘܟܝܬܘ ܕܡܝܢܐ ܬܘܪܟ، ܐܘ ܟܘܪܕ، ܐܘ ܣܘܪܝܘܝܐ. ܡܘܚܐ، ܝܥܢܝ ܟܡܓܪܒܝܢܐ ܕܣܡܝܢܐ ܐܝ ܠܝܣܬܬܐ ܟܢܢ ܐܝܢܐ ܩܕ ܟܘܚܪܢܐ ܒܐ، ܝܥܢܝ ܟܡܚܘܐ ܗܪܟܐ ܗܘܠ 58. طبعاً ܗܢܝ ܟܠܗ ܗܫ ܠܐ ܡܪܐ ܓܕܘܬܝܢܐ، ܒܣ ܡܕ ܦܠܓܐ ܡܪܐ ܡܕܥܪܐ ܝܥܢܝ. ܠܐ، ܠܐ، ܗܝ ܥܕܘ ܐܝ ܙܡܝܢܘܬܘ ܐܙܝܘ ܚܕܡܬ ܠܦܠܓܝܐ ܘܦܠܓܘ ܕܐ ܦܠܓܐ ܗܢܘ ܚܬܘ، ܐܝ ܙܡܝܢܘܬܘ ܚܬܘ ܡܫܕܪܘ. ܐܝ ܙܡܝܢܘܬܘ ܡܩܡ ܬܠܬܐ ܝܘܡܐ، ܗܝ ܟܘܣܡܝܢܐ، ܐܝܢܐ ܩܕ ܟܡܚܕܪܝܢܐ text، ܟܡܫܕܪܝܢܐ ܠܗ ܠܟܠܢ، ܟܘܚܪܝܢܐ ܘܬܘܪܟܝ ܘܐܢܓܠܝܙܝ ܘܣܘܪܝܘܝܘ، ܒܬܪ ܟܡܛܝܢܐ ܠܚܕܘܕܐ، ܟܘܐ revisión، ܝܥܢܝ ܟܡܝܢܐ okay، خلاص، ܗܘܚܐ ܟܡܐ ܡܫܕܪܝܢܐ ܠܗ، ܒܬܪ ܟܘܙܐ ܐܝ ܙܡܝܢܘܬܘ. ܐܝ ܙܡܝܢܘܬܘ ܗܠ ܕܠܘ ܡܪܟܘܠܢ ܐܝ ܟܘܠܘܢܘܬܐ، ܗܠ ܕܠܘ ܡܪܟܘܠܢ ܐܘ ܢܝܣܬܘܬ، ܠܘ ܡܫܕܪܘܠܢ، ܥܘܕܘ ܡܫܕܪܘܠܢ ܡܢܝ ܕܡܫܕܪܠܢ ܣܬܝ، ܕܡܝܢܐ ܦܠܓܝܐ ܗܠ ܥܘܕܘ ܡܪܐ ܐܝ، ܠܐ ܟܐ ܡܥܢܐ ܕܐܚܪܢܐ ܕܡܝ ܠܘ، ܓܓܝܪܝܢܐ ܡܩܡܬܪ ܒܬܠܦܘܢܐ ܟܠܗ، ܝܥܢܝ. ܕܡܝܢܐ ܐ 50، ܒܘ ܢܘܩܨܘ 50 ܕܡܪܐ ܐܝ. ܒܘ ܬܠܦܘܢ. ܐܢܐ ܩܥܕܘ ܟܡܫܕܪܝܢܐ ܠܗ ܒܟܬܒܬܘ ܪܘܫܡܘܝܬ ܘܟܝܬܘ formal، ܐܝܢܐ ܩܕ ܐܘ ܚܕ ܕܘ ܒܥܕܘܬܐ، ܒܐܘ ܡܨܦܐ ܕܗܝ ܐܝܟ ܕܘ ܒܝܠܗ، ܒغير شكل، ܝܥܢܝ ܟܘܠܙܡ ܡܘܠܗ ܗܘ، ܟܡܫܕܪܠܗ ܠܝܕܢ، ܘܒܬܪ ܟܕܙܠܗ ܐܝ ܕܘ program ܟܬܝܘ ܐܘ ܪܒܘ. ܝܥܢܝ ܐܝܟܘ ܨܠܘܢܐ، ܐܝܟܘ ܐܝܕܐ ܒܡܘܓܡܝܣܡ، ܗܫ ܗܘ ܠܘ ܡܫܕܪܢܐ. ܟܘܢܛܪܝܢܐ ܕܬܝܘ ܕܘܬܘ ܦܘܢܐ، ܡܕܬܘ ܦܘܢܐ، ܕܝ ܟܡܫܕܪܝܢܐ ܐܘ program ܟܠܗ، ܕܟܬܝܘ 17 ܦܘܬܘܬܐ. ܒܣ ܐܘ ܡܕܐ ܕܚܙܘܐ ܠܝ ܬܡܘ ܟܘܬܒܐ، ܝܥܢܝ ܐܘ ܚܕ ܓܕܘܬܐ ܠܬܡܘ ܘܡܨܪܦܐ ܕܗ، ܗܝ ܟܡ ܗܢܐ ܠܗ ܟܡܕܒܪ ܠܗ. ܝܥܢܝ ܗܬܘ ܡܝ ܚܣܪܬܟܘ، ܐܝܢܐ ܩܐ ܥܒܪܝܢܐ ܐܝ ܒܣܬܐ، ܐܝ ܕܪܒܘ ܟܣܝܡܝܬܘ financiera، ܝܥܢܝ ܐܝ ܕܪܒܘ ܟܡܟܣܝܬܘ ܐ مصارف ܐܢܝ ܟܠܗ ܡܝܟܘܢܐ، ܓܕܘܒܝܬܘ مصرف ܕܘ ܥܡܘ ܕܘ ܡܙܠܘܡܬܝܘ، ܝܐ ܡܟܣܬܝܘ. ܗܝ ܐܗܐ ܕܘܡܐ، ܕܡܝܢܐ، ܕܠܬ ܫܘܬܘܣܘ ܡܕܐ ܕܝܕܢ ܕܐܘܬܢ، ܗܢ ܟܕܒܪ مواصفات، ܝܥܢܝ ܓܘ ܕܙܐ ܟܣܡܠܗ ܛܘܠܗ ܫܒܬܐ، ܘܓܘ ܫܒܬܬܝ ܐܕܝ ܬܡܐ ܥܒܪ ܠܬܪܓܘܡܐ، ܐܝܕܐ ܒܡܕܝܕܝܘ ܐܘ ܒܫܪܢܟ ܐܘ ܒܡܪܕܐ، ܗܘ مواصفة ܐܝܕܐ ܥܠܝܗ. ܐܠܐ ܕܡܝܢܐ ܐܝܕܐ ܡܠܦܢܘܝܘ ܐܘ ܡܠܦܢܝܬܘܝܘ ܟܬܪܐ source ܒܐܘܢܝܒܪܣܝܬܐ ܒܠܟܐ ܨܘܒܐ. ܟܡܝܢܢ ܝܥܢܝ ܟܒܟܘ ܐܘ ܒܘܬܘ ܗܬܘ ܚܩܕܬܟܘ، ܕܡܝܢܐ ܗܠ ܐܘܥܕܐ ܦܠܓܝܐ ܡܪܐ ܐܚܢܢ ܟܕܒܝܢܐ ܚܩܕܝܕܢ، ܟܡܨܕܝܢܐ ܢܙܡܘܬܐ ܐܕܝ ܟܠ ܢܛܪܝܢܐ ܕܡܘܚܬ ܨܠܝܒܘ، ܕܐܡܪ ܐܘ مواصفة ܥܠܝܘ. ܕܡܝܢܐ ܐܘܢܝܒܪܣܝܬܐ ܕܒܪܠܝܢ ܡܪܐ ܐܚܢܢ ܟܕܒܝܢܐ، ܐܘܢܝܒܪܣܝܬܐ ܕܢܝܡܝܓܢ ܡܪܐ ܟܕܒܝܢܐ، ܐܘܢܝܒܪܣܝܬܐ ܕܒܘܟܘܡ ܡܪܐ ܟܕܒܝܢܐ. ܗܢܝ ܕܡܝܢܐ ܟܕܘܬܐ ܓܪܘܦܐ ܡܢܗ، ܝܥܢܝ ܟܕܘܬܐ ܓܘܕܐ ܟܡܝܠܐ ܡܢܗ، ܗܢܝ ܟܠܗ مواصفات ܟܕܒܝܢܐ. ܒܘܬܪ ܐܗܐ مصارف ܒܐܪܬܘܟܠܘ ܕܡܝܣܡ ܐܘ صالون، ܐܘ ܡܘܟܠܘ ܟܠܗ ܥܠ ܕܝ ܐܘܢܝܒܪܣܝܬܐ، ܥܠ ܕܝ ܐܪܬܘܟܠܘ. ܐܘ ܡܘܟܠܘ ܕܫܪܢܟ، ܐܘ ܕܡܘܟܘ ܕܡܠܦܢ̈ܐ ܘܕܡܠܦܢܝܘܬܐ ܕܘܒܢ ܬܪܓܘܡܐ ܥܠ ܫܪܢܟܝܘ. ܗܢܝ ܟܠܗ ܡܨܪܝܠܢ. ܐܚܢܢ ܟܕܒܝܢܐ ܚܩ ܕܘ transport، ܝܥܢܝ، ܘܠܫܢ ܗܘ ܚܣܝ ܟܨܝܕܝܢܐ ܐܪܕܘܬܐ، ܫܬܐ ܐܪܕܘܬܐ. ܕܡܝܢܐ ܐܘ ܐܪܕܘܬܐ ܐܢܝ ܨܝܕܝܢܢܐ، ܡܘܚܐ ܗܢܝܠܢ، ܐܘ غير ܐܘ تكنيك، ܐܗܐ مسائل، ܐܘ ܡܫܓܠܝܢܐ ܟܡܘܝܐ ܠܘܦܐ، ܕܘܒܝܢܢܐ ܐܫܡܐ ܡܕܐ نعيم ܘܝܘܡܐ ܚܡܫܘ ܝܘܪܘ ܡܕܘܟܐ. ܗܢܘ ܡܫܕܠܢ بشكل projet ܐܘ program ܠܟܡܐ ܫܘܬܐܣ̈ܐ ܕܙܘܙ̈ܐ، ܝܥܢܝ ܗܢܘ fund. ܟܝܬܘ fund ܣܘܪܝܝܐ ܡܫܕܠܢܢܝܘ، ܘܟܝܬܘ fund ܕܐܢ ܐܠܡܢ ܡܫܕܠܢܢܝܘ، ܡܢ ܐܠܡܢ ܗܠ ܐܘܥܕܐ ܐܬܝܠܢ ܦܠܓܘ positive، ܦܠܓܐ ܕܘ ܡܕ ܡܫܕܠܢ. مبلغ ܪܒܐ ܠܐ ܛܠܒܠܢ، ܡܢ 6000 ܟܝܒܐ غلبة، والحاصل ܦܠܓܐ ܕܘ ܠܘܡܕܐ ܐܘܥܕܐ ܗܘܝ ܒܘ guarantee، ܘܗܫ ܦܘܢܘܝܐ ܡܟܠܗ ܠܐ ܐܬܝ. ܝܥܢܝ ܟܡܫܪܝܢܐ ܐܘ مصرف، ܝܥܢܝ ܐܘ minimal، ܐܘ basis ܕܘ مصرف ܟܠܗ ܓܢܘܦ ܡܐ ܡܟܬܒܬܐ ܘܕܟܬܒܠܢ ܠܐ fund. ܕܐ ܣܘܪܝܝܐ ܗܠ ܐܘܥܕܐ fund ܡܐ ܣܘܪܝܝܐ ܡܕܐ positive، ܡܕܐ ܐܝ ܠܐ ܡܝܪ ܐܠܢ، ܥܡ ܚܒܘܠ. ܒܣ ܕܐܢ ܐܠܡܢ ܡܪܠܢ. ܘܗܪܟܐ ܐܘܥܕܐ ܟܘ ܚܕܟܡܝ، ܐܝܕܐ ܟܝܬܘ ܕܣܪ ܟܦܠܝ ܕܘܡܢܘ ܬܪܝ ܚܒܪ̈ܐ ܥܠ ܐܝ مسألة. ܦܬܝܚܘܝܐ ܐܘ ܕܪܒܐ، ܠܝܬ problem. ܫܡܘܥ̈ܐ، ܫܡܘܥܝܘܬܐ ܡܝܩܪ̈ܐ، ܟܣܡܝܢܐ ܐܘ ܠܘܡܕܢܘ، ܗܠ ܐܘܥܕܐ ܐܘ مصرف ܣܡܠܢ ܚܕܟܡܝ ܐܙܘܙ̈ܐ ܕܐ نعيمة ܐܝܕܢܐ ܕܝܩܪܬܐ، ܒܣ بشكل format غلبة ܪܒܐ، ܟܘ ܙܘܕ ܐܝܩܘܐ ܐܝܕܢ ܡܘܚܐ، ܐܘ ܚܡܢܟܘ ܕܐܘܒܐ، ܟܝܒܐ ܐܘܒܐ ܕܘܫܢܘ، ܠܫܢ ܐܘ ܠܘܡܕܢܘ، ܘܠܫܢ ܐܘ ܠܘܡܕܐ ܒܬܪ ܬܪܣܝ ܕܪܘܟܒܝ غلبة ܛܒܘ، ܡܝܬܩܒܠܝܢܐ ܒܝ نعامة، ܕܡܝܬܩܒܠܝܢܐ ܒܒܝ ܨܘܒܐ، بشكل عام وبشكل أكاديمي ܥܠܘܝܘ، ܐܝܢܐ ܩܐ ܟܬܢ ܣܢܝܩܘܬܐ ܚܕܟܡܝ ܠܟܠ ܐܘܪܘ، ܘܥܠ ܩܪܝܒܐ ܟܡܫܕܪܝܢܐ ܐܘ ܟܘܢܬܘ ܕܝܕܢ ܣܬܝ، ܩܢܐ ܗܘܝ 5 ܐܘܪܘ ܣܬܝ، ܐܚܢܢ ܚܕܟܡܝ ܟܡܘܕܝܢܐ غلبة، ܗܘܝ 1 ܐܘܪܘ ܣܬܝ، ܗܘܝ 1000 ܐܘܪܘ ܣܬܝ ܟܡܘܕܝܢܐ غلبة، ܐܘ ܡܕܐ ܕܐܘܬܐ ܟܠܗ ܒܝܢܐ ܠܗ ܠܘ مصرف ܕܘ ܠܘܡܕܢܘ، ܕܟܝܬܘ format غلبة، غلبة ܪܒܐ. ܚܕܡܠܝ ܒܣ ܫܬܐ ܐܪܕܘܬܐ ܟܨܝܕܝܢܐ ܠܫܒܬܐ، ܐܘ تكنيك، ܕܡܝܢܐ ܒܡܕܝܕ complete ܥܝܕܝܕܢܝܘ، ܐܘ ܡܘܟܠܘ ܕܡܕܝܕ ܥܝܕܝܕܢܝܘ ܡܕܘܢܐ ܗܘܟܐ، ܘܙܘܩ ܒܬܪܐ، ܝܥܢܝ، غلبة ܝܘܩܪܘ غلبة، ܐܘ ܐܝ كاميرا، ܐܘ ܡܝܘܕܘ، ܐܘ ܣܝܘܕܘ، ܐܘ ܬܘܪܓܘܡܘ، ܝܥܢܝ، مصرف غلبة، غلبة ܪܒܐ، ܐܘ ܡܕܐ ܕܐܘܬܐ، ܚܕܟܡܝ ܟܕܒܝܢܐ ܠܗ ܟܘܡܠܐ Quittung، ܝܥܢܝ، ܟܕܒܝܢܐ ܠܗ مقبوض، ܕܟܠܐ ܝܘܡܐ ܚܘܕܪܘ ܕܟܬܝܘ ܡܩܒܠܘ. ܒܚܪܬܐ ܩܘܬܠܗ مقبوض ܗܘ. ܝܥܢܝ ܡܕܐ ܠܐ ܟܘܡܝܣܟܪ. Okay. ܟܝܬܘ ܬܪܝ ܫܝܘܠܐ ܠܝܬ direct علاقة ܥܡ ܐܝ ܨܒܘܬܐ، ܡܘܚܐ ܓܬܘܝܐ ܛܒܐ ܡܦܪܓܘܢܐ ܕܡܫܕܪܝ، ܕܡܫܝܠܝ ܫܝܘܠܐ direct ܥܡ ܐܝ ܨܒܘܬܐ، ܒܣ ܟܝܬܘ ܚܘܙܢܘ ܐܠܟܣܢܕܪ ܓܠܘܒܐ ܟܘܡܢܘ، ܐܘ ܫܝܘܠܐ ܕܝ ܟܘܡܪ، ܡܘܩܐ ܐܘ ܥܡܝܕܢ ܟܙܐ ܟܘܬܐ ܠܐ ܩܪܝܒܘܬܐ، ܩܝܘ ܗܠ ܐܘܥܕܐ فدراسيون ܠܝܬܘ ܬܡܘ، ܝܥܢܝ، ܟܝܒܢ ܡܫܝܠܝܢܐ ܐܘ ܫܝܘܠܐ ܕܘ ܐܠܟܣܢܕܪ ܓܠܘܒܐ ܗܘܟܐ، ܠܐ ܟܠܘܙܡ ܡܝܛܐ ܟܣ ܐܘ ܥܡܝܕܢ ܣܬܐ ܬܡܘ، ܟܘܡܢܘ ܟܬܘܐ ܚܘܕܪܘ ܕܐܘܥܕܐ ܒܚܪܝܬܬܐ ܡܪܟܒܐ، ܐܝܘܒ ܐܪܓܘܢ ܘܐܠܝܘ ܐܠܝܘ ܘܟܬܘܐ، ܫܒܩܘܢܘ ܝܥܠܝܡܬܘ ܛܥܝܢܘ ܫܡܐ، ܡܪܟܒܐ ܠܗ ܚܘܕܪܘ ܡܪܕܘܬܢܘܝܐ ܕܛܘܪ ܥܒܕܝܢ، ܘܣܡܗ ܡܕܘܢܐ ܗܕܝ ܗܕܝ ܒܕܠܗ، ܒܣ ܕܡܫܝܠܝܢܐ ܗܘܟܐ، ܚܕ ܡܝܢܐ، ܚܕ ܠܘܡܕܐ ܚܕܬܢܘ ܕܣܝܡܝܬܘ، ܐܝܢܐ ܩܬܘܐ ܬܡܘ ܪܓܠܘ، ܕܡܥܘܢܘܐ ܒܘ ܒܘ administración، ܝܐ ܒܘ ܗܢܐ، ܒܘ infrastructure ܕܘ ܫܘܓܠܢܐ ܟܠܗ. ܟܚܙܝܬܘ ܬܡܐ ܐܝ ܚܠܝܘܬܬܐ، ܐܝܕܝܢ، ܟܒܥܬ ܡܦܢܝܗܬ ܒܩܡܝܬܐ ܥܠܗ؟ ܝܐ ܗܝ ܬܘܕܝ، ܡܢܛܝܠܘܟ ܛܒܥܝ بحث ܕܬܪܝ، ܟܝܬܘ ܚܘܕܪܐ ܬܡܐ، ܟܝܬܘ ܚܘܕܪܐ، مثلا ܟܬܝܘ ܪܟܝܘ ܝܥܠܗ ܡܬܕ ܡܠܘܟܝ ܚܙܡܐ، ܟܝܬܘ ܐܠܝܘ ܐܝܘܒ، ܘܟܬܠܢ ܚܘܕܪܐ ܐܚܪܢܐ ܣܬܝܢܐ، ܟܝܬܘ، ܫܦܩܢܐ، ܐܝܕܝܢ، ܡܪܠܝ ܐܬܪܐ ܓܒܪܐ ܫܡܗ، ܒܣ ܕܝ ܚܙܢܐ ܕܘܓܢܬܐ ܥܝܢܐ ܫܦܩܢܐ ܡܝܢܐ، ܝܥܢܝ. ܐܝ، ܐܝ، ܠܐ ܬܒܪܢ. ܘܟܝܬܘ ܐܘ institute ܕܛܘܪ ܥܒܕܝܢ ܟܡܢܘ، ܟܝܬܘ ܐܘ ܐܕܡ، ܗܘ ܣܢܐ ܟܡܥܘܠܢ. ܗܘܠܐ ܕܝܘܡܐ ܕܟܝܬܘ ܚܘܕܪܐ ܪܘܫܡܝܐ ܛܘܪ ܥܒܕܝܢ ܒܘ ܐܬܪܐ ܗܢܝ ܝܢܐ. ܘܐܬܪܐ ܚܘܕܪܢܝ ܗܢܟ ܣܝܢܐ ܥܒܝܪܐ ܝܢܐ ܒܣܒܘܬܐ. ܐܘ ܚܕ ܟܝ ܒܝܕܘ ܡܢܘ. ܝܥܢܝ ܠܐ ܬܝܘ ܟܘܠܣܬܐ، ܟܝܬܘ ܬܡܐ ܡܕܐ، ܝܥܢܝ ܪܟܝܒܐ ܕܘ ܗܢܐ institute ܛܘܪ ܥܒܕܝܢ ܐܕܡ ܘ طبيعي، ܝܥܢܝ ܟܝܬܘ ܬܪܝ ܚܘܕܪܐ ܟܬܢܐ ܪܘܫܡܝܐ ܒܕܘܠܐ ܣܬܝܢܐ، ܗܢܝ ܐܬܪܐ ܚܘܕܪܢܝ ܥܒܝܪܐ ܝܢܐ ܒܣܒܘܬܐ، ܝܥܢܝ. ܐܘ ܚܕ ܟܝ ܒܝܕܘ ܡܢܘܠܘܟ. ܐܘܟܝ، ܡܝܕܝܢܐ ܫܝܠܐ ܐܚܪܢܐ ܡܘ ܗܢܐ، ܟܡܢܘ ܐܘ ܦܪܝܬ ܗܘܐ، بحث ܗܘܐ ܠܘܟ ܚܕ ܟܢܥܢ ܡܝܢܐ، ܡܬ ܒܩܡܝܬܐ ܥܡܟ ܗܘܐ ܒܬܪ ܡܫܝܠܐ. ܒܣ ܐܘ ܦܪܝܬ ܟܡܢܘ ܐܘ ܦܘܢܘ ܐܝܕܐ ܒܬܚܪܙܬܘ، ܒܠܟܐ ܐܘ ܦܪܝܬ ܠܐ ܦܗܡ ܠܗ ܡܟ ܡܘܥܕܘ ܥܒܪ، ܒܣ ܐܘ ܦܘܢܘ ܐܝܕܐ ܗܝܘ ܝܥܢܝ. ܐܝ، ܝܥܢܝ ܗܝ ܟܡܫܝܠ، ܟܡܢܘ ܟܒܚܘ ܕܥܪܝܬܘ ܥܠ، ܝܥܢܝ ܐܘ ܣܝܡܦܘܙܝܘܡܢܘ ܡܢ ܓܕܒܐ ܠܘ ܥܡܘ. ܟܢܥܢ ܟܒܥܬ ܡܪܐ ܒܘ ܬܘܪܟܝ، ܐܘ ܦܪܝܬ، ܛܘ ܬܘܪܟ ܦܗܡ ܠܗ ܒܘ ܬܘܪܟܝ، ܚܕ ܦܘܢܘܝܐ، ܝܥܢܝ ܩܝ ܟܣܝܡܝܬ ܠܗ. Ya, bizim amacımızı zaten Ferit arkadaş biliyor. Feride özellikle değer verdiğim bir arkadaş. Türkçesi iyi, akademik seviyesi güzel. Değer verdiğim, gerçekten değer verdiğim bir arkadaş. Fakat işlerimiz, amacımız o kadar yoğun oluşundan dolayı birçok meseleyi açık bir şekilde, detaylı bir şekilde dile getiremedik. Maalesef dile getiremedik. Çünkü her oturumda değişik oturumlarımız vardı. Bir oturum mesela işte yürütme kurulu, bir oturumumuz diyelim onur kurulu, bir başka oturum yönetim kurulu. Yani değişik oturumlar ve buna paralel bir de enstitü kuruyoruz. Mesela Ferit gibi bir arkadaş bir duydu ki biz enstitü kurmuşuz da haberi yok. Yani sanırım buna ve buna benzer meselelerden dolayı, yani onu büyük hesaba katmadığımız için belki geri çekilmiş. Fakat onu sadece ona değil, değerli arkadaşlar çok. Simpozyum için, simpozyum var, bir de enstitü var. Yani iki tane değişik kurum diyelim, iki tane değişik mesele. Sempozyum için, bu herkes için açıktır. Gelebilir, mesela onun adını İdil'deki son 100 yıl konusunda sunum vermesini istiyorduk. Şırnak'ta verecekti. Çünkü İdil artık Şırnak'a bağlıdır. Ya gelişi, çünkü herkes gelemiyor. Çok büyük masraf ister. Yani en azından 500 euro şeydir, uçak parası. Bir de orada da işte o araba kiralamaktır, şudur, budur, 1000 euroyu tutuyor. Yani 1000 euro da az değildir. Gelmek isteyen arkadaşlar eğer gerçekten onun, Türkçe, Süryanicesi heymonuto, öyle büyük inancı yoksa eğer biraz zor. Ve o inancı veremedik maalesef, Ferit arkadaşa veremedik. Keşke bize daha fazla sormuş olsaydı, biz daha fazla, ne diyelim, böyle baskı yapsaydı, biz o zaman ona her şeyi açık bir şekilde dile getirdik. ܒܠܟܐ sadece onu değil, diğer arkadaşlar. ܐܢܕܝ ܣܐ ܟܐ ܒܬܘܐ ܡܕܘܢܐ ܒܬܪ. ܒܣ ܕܡܝܢܐ ܫܡܥܘܢ ܒܪܡܢܘܣ ܬܐ ܟܡܫܝܠ، ܟܢܥܢ ܟܐܡܪ، غير ܡܢ ܐܘܫܐ ܕܒܢܠܟܘ، ܡܢ ܟܐ ܒܕܘܬܐ ܠܘ ܣܝܡܦܘܙܝܘܡ، ܝܥܢܝ ܗܢܘ ܗܬܘ ܩܘܪܝܬܘ ܢܘܫܐ، ܘܙܬܢ ܐܘ ܚܕ ܕܘܒܥ ܕܡܬܚܩ ܒܕܘܬܐ، ܗܘ ܡܟܣܬܐ ܓܕܘܬܐ، ܝܥܢܝ ܐܘ ܚܕ ܕܘܒܥ ܕܡܬܚܩ ܒܚܘܙܐ، ܝܥܢܝ ܒܕܘܟܬܐ. ܐܝܕܝܢ؟ ܝܐ ܗܝ ܗܢܘ طبيعي، ܝܥܢܝ ܦܬܝܚܘܝܘ ܡܩܐ ܕܘܬܐ ܢܘܫܐ ܗܘ ܟܬܘܝܐ ܛܘܛܘܪ ܝܥܢܝ. ܝܥܢܝ ܡܩܐ ܕܘܬܐ ܐܚܢܐ ܕܡܝܢܐ مثلا ܐܘ ܠܘܡܕܐ ܓܡܝܣܡ، ܒܬܠܬ ܕܘܟܘܬ̈ܐ، ܬܠܬ ܐܪܒܥ ܕܘܟܘܬ̈ܐ، ܝܥܢܝ ܒܐ ܐܘܢܝܒܪܣܝܬܐ، ܒܐ ܟܘܠܢܝܘܬ̈ܐ ܕܬܘܪܟܝܐ، ܐܘ ܥܡܘ، ܛܒܥܝ ܚܝܪܘܝܐ، ܝܥܢܝ ܐܘ ܥܡܘ ܟܠܗ ܡܥܙܡܘܝܐ. ܝܥܢܝ ܗܪ ܟܐ ܟܡܥܙܡܝܢܐ ܠܐܘ ܥܡܘ ܟܠܗ ܐܝܢܐ ܩܕ ܚܕܪܝ ܒܘ ܙܒܢܢܘ ܘܐܘ ܚܕܘ ܒܚܣܝܢܐ، ܟܕܘܒܝܢܐ ܠܗ ܡܘܕܥܢܝܘܬܐ ܘܡܪܟܐ، ܘܐܝܕܥܬܐ ܣܝܢܐ ܟܠ ܡܕܝ، ܟܠ ܢܘܫܐ ܥܙܝܡܘܝܐ ܠܘ ܠܘܡܘܕܘ. ܩܕ ܚܡ ܦܪܓܘܢܘ ܘܕܘܬܐ ܘܝܘܬܘ، ܘܟܝܒܣܬܝܢܐ ܕܗܢܝ ܐܘ ܚܕܘ ܒܚܣܝܢܐ، ܛܘܠܐ، مثلا ܕܘܡܪ ܟܝܒܣܡܢܘ ܡܡܠܘ، ܝܥܢܝ ܟܚܝܪܝܢܐ ܡܢ ܟܘܒܥ ܕܘܡܪ، ܒܟܬܒܬܘ ܡܕܝ، ܗܣܝܢܐ ܦܬܝܚܘܝܐ، ܝܥܢܝ. ܗܝܫ ܠܐ ܬܝܘ ܣܟܝܪܘ، ܝܥܢܝ، ܒܣ ܐܘ ܚܕ ܟܕ ܕܘܒܥ ܕܘܬܐ، ܩܕ ܚܕܘܬܐ، ܝܘܬܘ، ܒܢܝ ܬܘܝܘܬܢܝ، ܗܢܘ ܠܘ ܒܣ ܠܘ ܥܡܐ ܐܝܕܢ ܕܟܘܬܐ ܡܐ ܐܘܪܘܦܐ، ܡܘ ܥܡܐ ܕܟܬܝܘ ܬܡܐ ܣܝܢܐ ܚܝܪܘܝܐ، ܘܟܢܛܪܝܢܐ ܢܘܫܐ ܓܠܒܐ ܣܝܕܘܬ. ܐܘܟܝ، ܗܪ ܟܐ ܦܬܚ ܠܘܟ ܫܝܠܘ ܐܚܪܢܐ ܐܝܕܝܢ، ܐܝܢܐ ܩܝܘ، ܝܥܢܝ ܐܘ ܠܘܡܘܕܘ ܗܫ ܠܐ ܣܟܝܪ، ܐܝܕܐ ܬܘܐ ܢܘܫܐ، ܬܘܐ ܠܗ ܡܕܝ ܟܝܒܐ ܕܘܒܐ ܒܘ ܠܘܡܘܕܢܘ، ܐܘ ܕܪܒܘ ܗܫ ܦܬܝܚܘܝܐ ܡܕܝ ܕܟܘܦܘ ܗܡܢܘ ܡܢܟܘ، ܝܥܢܝ ܟܝܬܘ ܐܡܟܢܢܘ ܐܝܢܐ ܩܝܘ. ܟܝܒܐ ܡܫܝܐ، ܟܝܒܐ ܡܫܕܪ ܡܕܝ ܡܢ ܟܘܒܥ ܕܡܫܓܠ، ܟܝܒܐ ܢܚܢܐ ܚܝܪܝܢܐ ܕܘܪܫܝܢܐ ܠܗ، ܐܝܢܐ ܩܝܘ ܐܚܢܐ ܕܘܒܝܢܐ ܐܘ قرار، ܝܥܢܝ. ܐܡ ܡܫܬܐܠܘܢܐ ܐܪܝܫܘܢܐ ܕܘ ܠܘܡܘܕܘ. ܐܘܟܝ، ܟܝܬܘ ܗܢܐ ܐܘ ܥܝܣܐ ܟܘܟܘܬܘ ܥܠ ܡܥܕܪܢܘܬܘ ܕܡܝܥܘܢ ܐܘ ܠܘܡܘܕܘ ܡܘܪܕ ܫܘܓܠܘܢܐ ܕܡܥܘܢܝ ܝܐ 100 ܐܘܪܘ ܝܐ 1000 ܐܘܪܘ ܟܘܟܘܬܘ ܠܦܐ ܗܡܢܘ ܬܡ. ܒܣ ܣܠܝܡܢ، ܟܡܢܘ ܚܘܙܝܢܐ، ܐܘ ܚܕ ܡܪܟܘ ܝܥܢܝ ܕܡܥܘܢ، ܒܣ ܐܝ ܕܪܒܘ ܟܡܥܘܢ، ܟܢܢ. ܟܡܫܕܪܝܢܐ، ܝܐ ܗܝ ܚܘܕ ܡܠܝ ܐܘ ܟܢܥܢ، ذاتاً ܟܬܘܐ ܐܘ حساب ܕܝ ܕܘܟܢܘ ܐܘ ܟܘܢܬܘ ܕܝ ܒܢܩܐ ܟܡܝܬܘܐ ܠܟܠ ܢܘܫܐ، ܘܒܠܟܐ ܣܝܢܐ ܡܝܬܘܐ ܓܘ ܬܠܒܝܙܝܘܢ. ܟܬܘܐ ܗܫ ܐܝܕܥܬܘ ܪܘܚܬܘ ܥܠ ܡܕܘܢܢܝ، ܟܡܚܬܝܢܐ ܐܘ ܟܘܢܬܘ ܕܝ ܒܢܩܐ ܣܝ ܬܡܘ، ܐܘ ܚܕܘܒܐ ܡܥܕܪܢܘܬܘ، ܛܒܥܝ ܟܝ ܬܘܕܝ ܝܥܢܝ. ܗܢܝ ܟܠ ܓܕܘܬܢ. ܐܝܢܐ ܩܝܘ ܐܘ ܚܕܘܒܐ ܡܥܘܢ 18 ܐܣܘܪ̈ܐ ܟܕܘܒܝܬܢ ܐܘ ܡܕܝ ܕܓܠܘܙܡ ܐܚܫܘܐ، ܐܝ ܡܘܕܥܢܘܬܘ. ܐܘܟܝ. ܒܣ ܐܘܥܕܘ ܐܝ ܣܘܚܬܘ ܡܢܘ ܡܢܘܝܬܘ، ܟܡܢܘ ܠܡܕ ܠܢ ܐܘ ܦܘܢܘܝܐ ܠܘ ܫܝܘܠܢܘ، ܒܝ ܣܘܚܬܘ ܕܘ ܐܢܣܬܝܬܘܬ. ܗܬܘ ܐܬܪܝܬܘܟܘ ܦܗܡܢܘ ܐܬܪܝܬܘܟܘ، ܟܬܠܢ ܐܝ ܢܘܪܓܠ ܡܪܟܘ، ܢܘܪܓܠ ܟܠܒܝ، ܘܥܒܘܕ ܓܢܣܬܢ ܒܚܣܟܘ ܡܝܢܐ، ܘܓܝܪ ܢܘܫܐ ܟܝܬܘ. ܝܐ ܓܝܪ ܢܘܫܐ ܡܘ ܥܡܐ ܐܝܕܢ ܣܬܐ ܟܝܬܘ. ܐܘܣܝܘ ܙܝܬܘ ܚܕܕ، ܐܘܕܘܡ، ܐܕܡ ܓܘܫܟܘܢ، ܘܕܟܡܐ ܢܘܝܗܐܘܣ ܗܪܟܐ ܒܐܠܡܢܝܐ ܚܒܪܘ ܕܝܕܝ ܐܠܡܢܝܬܘ. ܗܢܝ ܫܒܥܘ. ܫܒܥܘ ܫܚܨܬܬ، ܐܘܟܝ. ܒܣ، ܝܥܢܝ ܗܢܝ ܐܘܣܠܢ ܟܢܘܫܝܘ 26 ܐܘ 27، ܟܕ ܡܕܝܢܐ ܬܪܝ ܗܕܘܡܐ ܚܕܬܘ ܠܡܕܒܪܢܘܬܘ. ܚܕ ܡܢܗ ܦܪܘܦܣܘܪ ܕܘܟܬܘܪ ܡܬܝܢ ܫܢܟܠ، ܘܚܕܣܬܝ، ܐܘܕܘ ܠܘ ܟܡܢܘ ܗܫ ܠܐ ܐܬܝܠܢ، ܗܢܘ، ܝܥܢܝ، ܚܕܟܡܝ ܐܘܟܝ ܐܘ ܠܘ، ܝܥܢܝ، ܒܬܪ ܗܕܝ ܗܕܝ ܓܡܪܘܝܢܐ، ܟܣܡܝܢܐ ܟܡܠܐ ܟܘܪܬܘܪܝܘܡ، ܝܥܢܝ تفتيش، ܡܝܬܡܠܐ، danışma kurulu ܚܕܡܬ ܕܝ ܟܘܠܢܘܬܘ ܕܘ ܐܢܣܬܝܬܘܬ، ܗܢܝ ܟܬܘܢ ܓܓܠܝܢܐ ܥܡ ܡܠܦܘܢ̈ܐ ܐܠܡܢܘܝܐ، ܗܠ ܐܘܥܕܘ ܬܪܝ ܡܪܐ ܐܝ، ܣܡܝܢܐ ܚܕ ܡܢܗ ܦܪܘܦܣܘܪ ܕܘܟܬܘܪ ܡܪܬܝܢ ܬܡܟܝܘ. ܘܟܬܠܢ ܐ ܦܪܘܦܣܘܪ ܕܝܠܢ ܐܣܝܪܝܘ ܐܣܬܝ، ܒܘ ܟܘܢܬܟܬ ܥܡܝܗ، ܬܡܘ ܠܫܢ ܐܘ ܟܘܢܬܪܘܠ، ܘܠܫܢ ܐܘ ܦܪܙܢܬܣܝܘܢ ܠܪܘܠ، ܠܫܢ ܥܡܐ، ܟܡܠܐ ܓܕ، ܝܥܢܝ، ܗܢܘ، ܕܘ ܫܒܪ ܟܬܘܢ، ܐܘ ܢܝܫܐ ܐܝܕܢ ܒܘ ܢܘܩܨܘ 11 ܬܘܢ، ܬܘܐ ܠܗ ܬܝܬܠ. ܗܝ ܐܘ ܡܕܝ ܕܟܘܒܢܘ ܗܪܟܐ، ܐܘ ܡܕܝ ܕܘ ܦܘܢܘܝܘ ܥܠܘ ܕܟܪܢ، ܐܗܐ ܕܘܡܐ ܡܫܬܣܘܢܐ ܕܘ ܫܘܬܘܣܘ، ܫܒܥܘ ܫܚܨܬܢ̈ܐ، ܝܥܢܝ، ܐܘ ܡܕܝ ܕܡܠܐ ܠܘ ܟܢܥܢ. ܗܢܝ ܗܕܘܡܐ ܡܫܬܣܘܢܐ ܝܢܐ. ܘܐܚܪ̈ܢܐ، ܚܘܕ ܟܘܡܪ، ܗܢܝ ܕܘܬܢ ܙܬܪ، ܝܥܢܝ. ܝܥܢܝ ܗܫ ܟܠܐ ܟܪܘܟܘ ܫܘܬܘܣܘ، ܒܡܘܡܘ ܠܐ ܗܘܝ ܠܐ ܣܟܝܪ، ܝܥܢܝ، ܗܢܘ ܝܘ ܦܠܢ. ܗܝ ܡܘܦܩ ܠܢ ܡܕܥܘܢܘܬܘ ܕܣ ܬܡ، ܡܬܡ ܠܢ. ܒܣ ܚܘܕ ܓܝܪ ܫܘܬܘܣܐ، ܦܬܝܚܘ ܝܘ ܟܬܠܢ ܕܡܝܢܐ ܦܘܪܡܘܠ ܕܝ ܗܕܘܡܘܬܘ. ܐܘܟܝ. ܘܚܕܘܒܥ ܟܘܡܝ ܫܕܠܗ، ܟܦܠܐ ܬܘܐ ܗܕܘܡܘ. ܐܢܐ ܩܐ ܐܘ ܡܕܒܪܢܘܬܘ ܫܒܥܘ ܝܢܐ، ܐܘܥܕܘ ܡܘܣܩܝܢܐ ܠܗ ܠܐ ܬܫܥܘ. ܝܥܢܝ ܟܬܘܐ ܠܢ ܕܡܝܢܐ ܚܕ ܬܝܬܠ ܦܪܘܦܣܘܪ، ܘܟܬܠܢ ܚܕ ܬܝܬܠ ܕܘܟܬܘܪ، ܝܥܢܝ ܟܒܥܝܢܐ ܐܫܡܘ ܡܟܡܝ ܟܘܕ ܥܝܢܐ ܐܢ ܐܘܪܘܦܐ ܗܘܝ، ܐܝܢܐ ܩܬܘ ܐܝܡܕܐ ܕܦܪܘܦܣܘܪ ܡܕܐ ܘܕܠܘܐ ܡܕܐ ܚܪܢܐ ܝܘ. ܡܘܚܣܝ ܟܒܥܝܢܐ public ܬܠܘܬܐ ܕܟܬܐ title ܥܒܕܘ، ܕܟܬܘܪ ܬܪܝ ܘܦܪܘܦܣܘܪ ܟܬܘܐ ܒܘ ܟܠܘܢܝܬܐ، ܒܘ institute، ܩܐ ܢܝܢܐ ܩܕ ܡܪܓܥܝܢܐ project، ܟܬܢ ܢܝܫܐ ܕܡܪܓܥܝܢܐ project ܪܒܐ. ܡܘܪܝܒܝ ܕܡܝܢܐ ܕܟܘܣܝ ܕܝ 100، 150 ܐܠܦܘ، 200 ܐܠܦܘ، ܡܐ ܓܠܒܐ ܦܬܝܚܘ ܟܘܡܢܘ. ܐܝܢܐ ܩܝܘ، ܐܝܢܐ ܩܕ ܡܪܓܥܝܢܐ ܟܘܠܙܡ ܗܘܐ ܠܢ ܒܬܪ ܣܝ ܚܨܘ ܡܣܪܝܘܝܐ. ܘܡܘܚܣܬܝ ܚܙܐ ܠܢ ܐܝ ܣܢܝܩܘܬܐ ܕܡܪܘܚܝܢܐ ܠܗ، ܒܣ ܗܝ ܪܟܝܒܝܢܐ ܗܢܝ ܒܘ ܝܪܚܐ ܕ10، ܕܝ ܫܢܬܐ ܕܦܐܬ ܪܟܝܒܝܢܐ. ܐܘܟܝ. ܝܥܢܝ ܐܢܐ ܡܫܓܠܝܢܐ ܥܠܘܠ ܡܘܕܘ، ܐܡܐ ܒܕܝܠܢ ܒܘ ܬܪܟܝ ܘܣܬܝ. ܒܚܣܒܐ ܠܟܘ ܡܘܪܘܠ ܕܐܢ ܢܝܫܐ، ܟܢܢ ܟܘܡܢܘ ܐܫ ܡܘܚܐ ܥܒܝܪܬ ܗܘܐ ܐܠܘ ܟܝܬ ܡܕܐ ܕܝܠܢܘܝܐ ܒܘ ܠܘܡܘܕܘ ܪܘܚܬܪ ܡܘܚܐ ܡܕܐ ܕܡܪܘܐ ܠܘܟ ܝܐ ܒܝܠܝ ܣܬܝܕܝ ܕܐܫ ܝܠܗ ܗܢܣܬܐ ܟܬܘܐ ܐܘܪܘܠ ܕܝ ܐܬܬܘ ܡܢܝܘ ܬܡܘ ܒܘ symposium. ܗܝ ܗܢܘ ܚܬܘ ܣܡܠܢ ܒܘ ܝܘܡܘ ܠܘܓܕܢܘ ܘܐܝܕܝܢ ܥܒܝܪܬ ܗܘܐ ܒܘ ܣܘܪܝܬ، ܝܬܒܬܘ ܒܘ ܣܘܪܝܬ. ܟܝܬܘ ܐܝ ܣܥܬܘ ܡܕܒܪܢܝܬܘ ܕܡܝܢܐ ܘܠܫܢܐ ܕܢ ܬܪܟܝܘ، ܟܬܢ ܚܒܪ̈ܢܐ ܒܘ ܬܪܟܝ ܕܐܬܢܐ ܓܠܒܐ ܩܘܝܐ ܡܘܚܐ ܟܘ ܓܘܪܫܝ ܪܘܚܝܐ. ܣܝܡܘܠܢ ܒܘ ܣܘܪܝܬ، ܘܬܡܘ ܐܬܝ ܐܘܪܢܝܘ ܣܡܝܢܐ workshop ܟܪܘܠܬܘ ܠܫܢܐ ܢܝܫܐ، ܕܗܢܟ ܣܡܝ ܗܢܟ ܕܒܪܝ. ܘܟܘܒܝܢܢ ܕܡܝܢܐ ܡܕܝܐ ܕܡܝܢܐ ܓܡܝܣܡ ܒܣܘܪܝܬ ܘܠܫܢܐ ܕܟܒܥܝ، ܓܬܘܐ ܥܠ ܢܝܫܐ ܘܥܠ ܙܕܩܐ ܕܢܝܫܐ ܣܘܪܝܘܝܐ ܘܐܘܪܘܠܬܐ ܕܡܝܢܐ، ܘܗܢܘ ܟܬܐ ܚܐܪܘܬܐ، ܝܥܢܝ ܐܝܕܪ ܒܕܒܥܝ ܡܠܢ ܣܝܡܝܢܐ ܕܒܥܘܬܘ ܡܝܬܘܬܘ ܓܒܪܐ ܐܘ ܠܐ، ܐܘ ܥܝܕܬ ܚܘܝܘ. ܝܥܢܝ ܗܝ ܓܬܘܝܘ ܬܡܐ، ܝܥܢܝ ܐܝ ܐܬܬܘ ܣܪܝܬܘ ܓܬܘܝܘ ܬܡܘ ܬܡܐ. ܐܘܟܝ. ܟܝܬܘ ܗܢܘ panel ܠܫܢ ܗܘܚܐ، ܝܥܢܝ ܝܬܒܬܘ ܠܫܢ ܗܘܚܐ. ܥܡ ܒܘ ܢܘܩܨܘ ܐܪܒܥܘ شخص، ܐܪܒܥ ܢܝܫܐ ܐܘ ܬܠܘܬ ܢܝܫܐ، ܬܠܘܬ ܡܬܒܬܢܐ، ܒܠܟܝ ܚܕ ܓܒܪܘ، ܒܠܟܝ ܬܪܝ، ܒܠܟܝ ܥܝܕܬܐ ܝܘ. ܒܚܣܒܐ ܠܟܘ ܡܘ ܗܢܘ، ܡܘ role ܕܐ ܒܝܬ ܨܘܒܐ ܕܐܪܬܘܩܠܘ ܘܫܪܢܩ ܟܝܬ ܡܕܐ ܚܪܢܐ ܕܡܙܕܝܢܐ ܥܠܘ ܡܕܐ ܕܡܪܟܘ ܝܣܬܐ ܐܘܪܘܠܬܐ ܡܢܝܘ ܒܘ symposium، ܒܣ ܥܠܘ symposium ܐܢܘ، ܝܣܬܐ ܒܘ institute ܓܬܘܐ ܠܟܘ ܫܘܓܠܘ ܥܡ ܚܕܘܕܐ ܒܬܪ؟ ܗܝ ܓܓܝܠܝܢܐ ܥܡ ܕܐܪܬܘܩܠܘ ܣܬܝ، ܘܪܝܫܘ ܕܘ ܦܪܥܘ ܕܐܪܬܘܩܠܘ. ܓܓܝܠܝܢܐ، ܬܐܠܢ ܟܡܘ ܢܝܬ ܠܫܢ project ܠܩܕܡ. ܡܪܠܢ ܡܝܢܐ ܥܒܕܘ ܐ project ܕܓܕܘܬܐ ܒܬܪ ܡܘ ܠܘܡܘܕܘ. ܠܫܢ ܠܘܡܘܕܘ ܟܝܠܘ ܝܘ ܒܬܪ ܡܘ ܠܘܡܘܕܘ، ܐܘ ܒܘ ܝܘܡܘ ܕܘ ܠܘܡܘܕܘ. ܕܘ symposium ܟܝܒܐ ܡܫܓܘܠܝܢܐ ܥܠ project ܠܩܕܡ. ܗܢܘ ܕܐܪܬܘܩܠܘ، ܕܫܪܢܩ ܐܙܢ ܐܫܡܘ ܙܬܪ، ܐܡܝ ܟܒܥܝܢܐ ܐܚܢܢ ܣܝܠܦܝܢܐ ܣܘܪܝܘܝܐ ܚܕ ܐܪܬܘܩܠܘ. ܐܡܝܢܐ ܓܠܒܐ ܦܫܝܛܐ ܐܚܢܢ ܐܝܘ ܠܘܦܐ ܕܡܪ ܓܒܪܝܐܝܠ ܟܠܢ ܟܘܕܥܝܢܐ ܣܘܪܝܘܝܐ. ܘܟܝܬܘ ܚܒܪ̈ܢܐ ܕܟܘ ܒܢܗܪܓܐ ܕܘ ܣܘܪܝܘܝܐ online. ܘܟܝܬܘ ܕܡܝܢܐ ܐܝ ܟܠܘܢܝܬܘ ܝܥܢܝ، ܘ institute ܕܛܘܪ ܥܒܕܝܢ ܟܘܒܐ، ܘ institute ܕܒܪܘܣܠ، ܕܡܙܘܦܛܡܝܐ، ܟܘܒܐ. ܐܡܝܢܐ ܝܥܢܝ ܦܫܝܛܐ ܘܟܘܕܥܝ ܕܡܝܢܐ ܠܝܢ ܘܓܘܪܣܝ ܟܘܕܥܝ ܠܘܕܘܡ ܣܬܝ حتى ܘܕܘܡ ܐܬܝ ܗܘܐ ܥܡܢ. ܐܡܝܢܐ ܓܠܒܐ ܦܫܝܛܐ ܝܠܗ ܕܒܥܘܬܘ ܡܕܐ ܙܬܪ ܣܬܝ ܟܝܒܢ. ܒܬܪ ܟܡ حلقة ܕܘ ܣܚܪܬܘ، ܐܡܝܐ ܐܝܕܪ ܒܟܬܘܐ ܝܠܗ ܚܕ ܡܪܟܘ ܡܕܐ ܠܘ ܣܘܪܝܘܝܐ. ܘܡܢܘ ܘܠܐ. ܐܝܢܐ ܩܝܘ ܟܦܠܢ ܒܘ ܠܘܡܘܕܘ ܘܒܬܪ ܡܫܓܘܠܝܢܐ، حتى ܥܕܘ ܟܘܡ ܫܝܠܝܢܐ، ܟܘܡ ܒܚܢܝܢܐ، ܡܢ ܟܦܠܐ ܕܡܘܕ ܡܝܢܐ ܐܘ ܦܘܕܐ ܕܣܝܡ ܒܐܪܬܘܩܠܘ ܕܠܘ ܡܝܣܡ، ܕܡܘܕ، ܘܐܝ ܡܕܒܪܢܘܬܘ ܕܘ ܦܪܥܘ ܕܘ ܣܘܪܝܘܝܐ ܐܝܕܐ ܕܪܘܟܘ ܒܫܪܢܩ. ܚܙܐ ܠܢ ܚܕ ܬܪܝ ܟܝܬܘ ܩܘܠ ܥܝܢܢ مثلا. ܫܓܠܝܢܐ ܥܡܝܐ ܣܬܝ حتى. ܝܥܢܝ، ܘܢܝܫܐ ܕܢ ܠܘ ܬܦܝܫܝܢܐ ܬܡܘ ܒܘ ܠܘܡܘܕܢܘ، ܕܡܚܠܩܝܢܐ ܕܘܣܐ ܗܫ ܪܒܬܪ. ܘܟܘܡ ܚܠܩܝܢܐ ܣܝܐ ܕܘܣܐ. ܟܬܢ ܥܒܕܘ ܡܘܚܐ ܐܘܪܘܠܬܐ ܝܥܢܝ ܟܦܝܫܝܢܐ ܥܡܝܐ، ܣܡܝܢܐ ܠܘܡܘܕܢܐ ܥܡܝܐ، ܡܕܝܢܐ ܬܘܟܠܘܢܬܐ، ܘܥܡܐ ܟܝܬܘ ܕܡܝܢܐ ܐܘܙܓܘܫܪ، ܐܘ rector ܕܐܘܢܝܒܪܣܝܬܐ ܕܐܪܬܘܩܠܘ ܐܘ ܡܪܓܕܘܬܢܘ ܠܘܪܝܒܝ، ܟܘ ܡܪܟܝܢܐ ܥܒܕܘ ܐܘ ܦܪܥܘ ܕܝ دكتوراه ܕܘ ܣܘܪܝܘܝܐ. ܟܘܠܙܡ ܠܢ ܝܘܠܘܦܐ ܣܘܪܝܘܝܐ. ܘܡܢܘ ܒܫܝܢܐ ܒܫܠܘܡܐ ܐܝܢܐ ܩܕܘܬܐ ܘܕܝܦܐ ܕܝܗ. ܘܡܢܘ ܒܣ ܥܡܐ ܟܬܠܢ ܦܪܘܦܣܘܪܐ ܕܝܕܢ، ܫܒܘܬܠܝ، ܡܠܝ ܠܗ مسألة. ܘܡܢܘ ܟܬܘܚܐ ܢܝܐ، ܝܥܢܝ ܒܘܫ ܟܠܐ، ܐܝܢܐ ܩܐ ܟܘܒܝܢܐ، ܟܡܝ ܬܘܝܢܐ ܓܫܪܘ ܠܐ ܡܕܘܢܢܝ ܣܬܝ، ܓܠܒܐ راحة، ܝܥܢܝ ܟܦܠܢ ܓܠܒܐ راحة ܘܒܝܢܐ ܫܘܟܝܢܐ flexible ܢܐ، mobile ܢܐ. ܡܘܚܐ ܟܝܬܘ ܢܝܫܐ ܕܣܡܝܢܐ ܡܕܐ ܪܒܬܪ. ܒܣ ܥܡܐ ܟܘܣܝܡܝܢܐ ܕܩܐ، ܟܘܣܝܡܝܢܐ تحليل، ܐܝ ܢܝܬܐ ܡܢܝܘ، ܕܕܥܝܢܐ ܠܗ ܡܢܝܘ. ܠܐ ܟܠ ܢܝܬ ܟܬܝܘ ܛܒܬܐ، ܟܒܥܝ ܚܠܘܝܗܢ ܡܢܗ. ܝܥܢܝ ܟܒܥܐ ܬܘܒܐ ܐܘ ܚܨܬܐ ܗܢܝ، ܒܬܘܪܟܝܐ ܟܢܐ ܩܐ ܐܘܚܕ ܟܡܩܕܡ ܠܚܕ، ܠܘ ܠܝ ܛܒܬܐ ܕܚܕ ܟܡܩܕܡ ܝܥܢܝ. ܐܬܣܬܐ ܟܠܘܙܡ ܚܡܚܬ ܠܗ ܩܘܠ ܥܝܢ̈ܐ. ܐܝ ܢܘܪܓܘܠ، ܟܘܟܬܘ ܡܕܐ، ܟܡܘܢܘ ܚܕ ܐܟܕܝܡܝܟܝܬܘ ܡܓܒܘܪ ܟܬܘܢܘ ܝܥܢܝ، ܣܝܡܦܘܙܝܘܡܐ ܕܚܬܢܝ ܟܘܡܝܣܡ ܒܒܪܝܬܘ ܟܘܠܗ، ܘܐܘ ܣܝܡܦܘܙܝܘܡ ܕܐܚܢܐ ܓܕ ܣܝܡܝܢܐ ܠܗ ܓܢ ܕܘ ܥܡܘ ܣܪܝܘܣܬܐ، ܓܬܘܐ ܠܝܘܬܪܘܢܘ ܝܥܢܝ، ܠܘ ܡܝܕܢܘ. ܝܥܢܝ ܐ ܣܝܡܦܘܙܝܘܡ ܐܢܝ ܒܬܪ ܒܚܪܝܬܘ ܐܝܢܐ ܩܕ ܚܕ ܚܘܝܪ ܥܠ ܙܒܢܘ ܝܪܝܟܘ ܟܘܛܘܪܢ ܡܕܐ ܒܬܪܝܐ، ܟܘܛܘܪܢ ܦܘܝܫ ܡܕܐ ܒܬܪܝܐ، ܟܘܙܛܢ ܐܝܢܐ ܩܕ ܬܘܝܡ ܓܪܓ ܢܘܦܩ ܟܬܘܒܐ ܡܕܐ ܣܬܐ ܡܘ ܣܝܡܦܘܙܝܘܡ ܐܢ، ܠܐ ܬܝܘܚܐ. ܡܘܥܕܘ ܡܚܬܠܢ ܐܘ documentation، ܘܟܬܘܒ ܡܘܥܕܘ ܡܚܬܠܢ ܚܕܟܡܝ ܐܘ ܢܝܫܘ، ܘܥܕܘ ܕܟܡܫܕܪܝܢܐ ܐܝ ܙܡܝܢܘܬܘ ܟܡܝܢܐ ܡܫܕܪ abstract ܕܝܕܘܟ، ܟܪܝܘܝܕ، ܚܦܝܨܘܝܕ، ܘܡܫܕܪܠܢ ܒܬܪܟܐ ܐܝ ܟܬܒܬܘ، ܝܥܢܝ، ܡܩܡ ܒܘܕ ܒܝܪܚܘ، ܡܫܕܪܠܢ ܐܝ ܟܬܒܬܘ ܐܘ ܡܕܐ ܕܟܡܥܬ ܩܘܪܬ ܠܗ ܬܡܘ. ܐܝܢܐ ܩܐ ܡܩܡ ܬܪ ܡܕ ܒܘܕܝܢܐ ܒܘܠܘ ܡܘܕܘ ܟܘܝܠܢ ܐܟ ܐܝ ܟܬܒܬܘ ܕܐ ܡܠܦܘܢ̈ܐ، ܕܐ ܢܗܝܪ̈ܐ، ܘܕܐ ܟܡ ܕܝܡܘܟܘܝ، ܐܘ ܕܐ ܒܚܬܘܢ̈ܐ. ܒܝܕܢ ܩܢܐ ܡܣܘܝܘ ܕܒܘܕܝܢܐ ܒܚܬܘܡܘ ܕܘ ܟܬܘܒܐ. ܟܡܘ ܣܬܐ ܐܝ ܢܘܪܓܘܠ، ܟܡܘ ܟܠ ܡܕܐ ܟܒܥܐ ܡܝܣܩܪ، ܒܣ ܐܝ ܗܢܘ، ܐܘ ܦܘܠܚܢܘ ܐܟܕܝܡܝܟܘܝܘ ܠܐ ܟܡܝܣܩܪ ܘܠܐ ܒܥܐ ܡܝܬܢܟܪ، ܝܥܢܝ، ܗܢܘ ܐܘ ܚܕ ܡܕܐ ܟܘܛܘܪܐ ܒܬܪܗ ܪܘܚܗ. ܒܣ ܟܬܘܐ ܫܝܘܠܘ ܡܘ YouTube interessant ܗܘܐ، ܗܢܘ ܟܘܡܢܘ ܓܡܫܢܢ ܚܘܝܘ. ܐܢܐ ܩܐ ܐܘܢܘ ܒܠܟܐ ܦܘܕܘܢܘ ܕܘܕܥܢܘ ܬܡ ܐܘ ܫܝܘܠܢܘ ܥܠ، ܟܣܝܡܝܢܐ ܗܘ ܚܕ ܡܓܪܒܝܢܐ ܡܥܒܪܝܢܐ ܠܗ. ܟܝܬܘ ܐܘ ܫܝܘܠܢܘ ܟܘܡܪ، ܝܥܢܝ ܒܣܒܪܘ ܐܘ ܣܝܡܦܘܙܝܘܡ ܐܢܘ ܕܣܝܡܝܬܘ ܐܝܓܐ، ܐܘ ܢܝܫܐ ܕܬܘܐ ܕܡܚܘܐ ܣܪܛܘ، ܡܣܝܡܘܢܘ ܡܫܚܠܦܬܘ ܡܩܒܠ ܕܐ ܣܪܝܘܬ، ܕܐ ܣܝܡܝܘ ܐܬܪܟ ܣܪܝܘܬ ܡܕܝܐ ܥܠ ܣܪܝܘ، ܝܐ ܒܒܘܬܐ ܕܐ ܣܪܝܘ، ܐܘ ܒܢܘܐ ܣܪܛܘ ܥܠ ܐܘ ܥܡܐ ܕܢ، ܝܥܢܝ ܗܘ ܚܕ ܥܡܘ فقير ܘܒܠܢܓܙ ܘܬܘܝܪܘ ܡܚܝܠܘ فلان. ܠܘ ܐܝ ܣܪܛܬܐ ܕܘ، ܐܢܐ ܩܐ ܐܘ ܣܝܡܝܢܪܝܘܡ ܐܢܘ ܐܘ ܠܘܡܘܕܢܘ ܬܘܐ ܕܘܒܐ ܣܪܛܘ ܛܘܬܪ. ܐܢܐ ܩܐ ܐܘܢܘ ܠܐ ܟܘܕܥܢܘ ܐ ܣܪܝܢܝ ܡܢ ܡܚܘܐ ܠܗ، ܠܘ ܡܦܪܓ ܠܝ ܠܘ ܟܬܠܝ ܗܫ ܡܢܗ، ܝܥܢܝ ܡܢ ܣܪܛܘ ܟܘܒܢ ܠܐ ܟܘܕܥܢܘ، ܒܣ ܗܬܘ ܐܟܐ ܟܘܕܥܝܬܘ ܡܢ ܟܡܦܢܝܬܘ، ܝܥܢܝ ܥܠ ܗܘ ܚܕ ܫܝܘܠܘ. ܝܐ، ܗܝ ܐܢܘ ܟܒܝܘܢܘ ܡܦܢܢܘ ܐܠܘܟ ܐܘܢܘ ܡܪܘܐ ܠܝ ܣܢܐ ܡܩܡ، ܝܥܢܝ ܟܬܠܢ ܡܙܠܘܡܬܘ ܬܘܪܟܝܐ ܟܘܙܢܘ ܟܘܬܝܢܐ، ܛܒܥܝ ܡܩܡ ܝܥܢܝ ܥܠ ܐܘ ܥܡܐ ܕܢ ܫܟܠܢܘ ܚܝܪܝܘ، ܘܚܘܕܡܠܝ ܠܘܟ ܣܝܢܐ، ܝܥܢܝ، مثلا ܒܥܝܬܘ ܘܩܝܪܘ ܒܘܫܟܠܢܘ ܘܗܘ ܚܝܘ ܘܡܘܚܐ ܣܢܐ، ܒܬܚܪܣܘ ܡܪܘܐ ܠܝ، ܝܥܢܝ، ܐܪܝܫܘܢܐ ܬܘܪܟܝܐ مثلا ܕܝ دولة ܚܕܘ ܩܝܡܩܡ، ܡܠܐ ܟܒܥܝܢܐ ܕܡܚܘܝܢܐ، ܝܥܢܝ ܐܝ ܡܪܕܘܬܘ ܫܪܝܪܬܘ ܕܐ ܣܘܪܝܘ، ܠܘ ܐܝ ܡܪܕܘܬܘ ܟܬܝܘ ܒܕܘܓܠܐ، ܝܥܢܝ ܚܕܘ ܫܚܨܢܘ ܕܟܘܡܪ، ܝܥܢܝ ܡܚܘܐ ܠܗ ܒܦܝܠܡܬ ܥܠ ܣܘܪܝܘ، مثلا ܕܝܪܘ ܘܗܘ ܚܕ ܒܘܫܟܠܢܘ، ܝܥܢܝ، ܛܒܥܝ ܐܚܢܐ ܐܝ ܡܪܕܘܬܐ ܕܢ ܒܠܝܘ، ܝܥܢܝ ܡܢ ܡܪܕܘܬܘ ܟܬܠܢ ܬܡܘ، ܡܝܡܢܐ ܬܡܘ، ܐܟܐ ܬܘܝܕܢ ܟܠ ܡܕܐ ܒܠܝܘ، ܠܫܢܘܚܐ، ܝܥܢܝ ܐܘ ܠܘܡܘܕܢܐ ܣܝܢܐ، ܓܡܫܠܐ ܕܒܗܪܘ ܠܓܠܒܐ ܡܝܕܘܢܐ، ܘܟܡܢܘ، ܐܝܢܐ ܩܝܘ، ܝܥܢܝ ܟܬܘܝܐ ܛܘܛܪ ܝܥܢܝ. ܝܥܢܝ ܐܘ ܦܪܓܘܢܘ ܘܗܢܘ ܐܘ ܓܟ ܓܠܘܙܡ، ܝܥܢܝ ܕܗܘܝܐ ܦܨܝܚܘܝܘ، لأنه ܗܢܟ ܐ ܫܚܨܕܘܬܢ ܬܡܘ، ܟܠܗ ܕܪܓܘ ܥܠܘܝܘ، ܐܟܕܝܡܝܣܝܢ̈ܐ، ܘܓܡܚܟܢ، ܘܡܕܐ ܕܟܠܘܙܡ، ܝܥܢܝ ܟܬܘܝܐ ܦܘܢܘܝܘ ܠܗܘ ܚܕ ܠܐ ܦܠܝܡܢܐ ܣܬܝܢܐ. ܐܘܢܘ ܣܝܪ ܠܐ ܚܙܐ ܠܝ ܦܠܝܡܢܐ، ܓܘ ܫܘܪܘ ܠܐ ܚܙܐ ܠܝ ܚܣܐ ܡܢܗ، ܒܣ ܫܡܥܢܘ ܗܘ ܚܕ، ܕܘ ܥܡܐ ܕܢ ܠܐ ܬܘܝܐ ܓܠܒܐ ܦܨܝܚܘܝܘ ܥܠܝ، ܝܥܢܝ ܥܠ ܦܠܝܡܢܐ ܡܚܘܝܘ ܐܝ ܣܪܛܘ ܕܘ ܥܡܐ ܕܢ ܐܝܠܘ ܫܪܝܪܬܘ. ܦܐ ܐܝ ܣܪܛܘ ܫܪܝܪܬܘ ܕܘ ܥܡܐ ܕܢ ܓܡܚܘܝܢܐ ܠܗ ܒܘ ܠܘܡܘܕܢܘ. مهم ܝܘ، ܐܘ ܡܕܐ ܕܡܪܠܘܟ ܐܝܕܝܢ ܬܡ، ܝܥܢܝ ܐܝ ܣܪܛܝܐ ܕܠܐ ܬܘܐ ܫܪܝܪܬܘ ܓܡܛܪܨܝܬ، ܓܪܒܝܬܘ ܡܛܪܨܝܬ ܠܗ ܦܬܐ. ܒܣ ܐܬܪܝܬܐ ܚܘܝܘܠܘܦܐ ܕܡܪ ܓܒܪܝܐܝܠ ܗܘܝܬܘ، ܐܘ rôle ܕܝܥܝܬܘ، ܝܥܢܝ ܠܘ ܡܪ ܓܒܪܝܐܝܠ ܚܕ ܕܝܪܘ، ܐܘ rôle ܕܝܥܝܬܘ، ܟܬܠܗ ܗܪܟܐ ܡܕܐ ܕܝܠܘܢܘܝܘ ܒܘ ܠܘܡܘܕܘ. ܝܥܢܝ، ܟܢܢ ܟܝܒܘ ܡܦܢܬ، ܟܝܒܘ ܡܦܢܬ. ܟܪܝܘ، ܟܝܬܘ، ܝܥܝܬܘ، ܥܡܘܕܐ ܕܘ ܥܡܐ ܣܘܪܝܝܐ. ܟܬܠܠܗ ܐܝܩܪܐ ܟܕܘܡܐ ܕܟܘܪܙܡ، ܝܥܢܝ ܐܝܩܪܐ ܓܠܒܐ ܙܘܕܐ. ܗܝ ܕܢܛܪܠܗ ܥܠ ܐܝ ܬܪܒܝܬܐ، ܥܠ ܐܘ ܝܘܠܦܢܐ، ܥܠ ܐܘ ܠܫܢܐ، ܥܠ ܟܠ ܡܕܐ ܕܟܬܠܢ ܐܝ ܥܕܬܐ ܣܘܪܝܝܬܐ ܝܐ، ܘܥܕܬ̈ܐ ܣܘܪܝܝܐ ܝܢܐ، ܕܢܛܪܗ ܐܘ ܡܕܐ ܕܢܦܝܩܝ ܠܗ ܡܪܐ. ܐܚܢܢ ܡܛܝܢܐ ܥܕܘ ܠܕܪܓܐ ܕܟܐ ܥܝܫܝܢܐ ܒܒܪܝܬܐ modern، ܟܠ ܥܕܬܐ ܕܢܪܡܢ ܟܝܬܘ، ܒܣ ܟܝܬܘ ܟܡܝ ܥܡܐ ܕܢܪܡܢ، ܟܝܬܘ ܫܘܬܐܣ̈ܐ ܕܢܪܡܢ، ܒܘܫ ܟܠܐܘ، ܐܢܝ ܟܣܝ ܥܡܘܕܐ ܓܝܪܢܐ. ܐܚܢܢ ܟܒܥܝܢܐ ܒܘ ܫܘܬܐܣܘܬܐ ܕܟܐ ܣܝܡܝܢܐ، ܒܟܠܢܝܘܬܐ، ܝܥܢܝ institut، ܬܘܝܢܐ ܥܡܘܕܐ، ܘܒܠܘ ܡܕܐ ܕܟܐ ܣܝܡܝܢܐ، ܐܘ ܒܚܦܝܛܘܬܐ ܚܪܢܐ، ܐܘ ܒ project ܚܪܢܐ ܣܝܡܝܢܐ، ܬܘܝܢܐ ܐܘ ܥܡܘܕܐ ܕܐܬܪܐ ܕܘ ܥܡܐ. ܐܠܐ ܟܐ ܡܪܘܚܩܝܢܐ، ܝܥܢܝ ܠܐ ܟܐ ܡܩܒܠܝܢܐ ܚܕ ܟܬܝܘ ܒܣܝܣܐ، ܐܝܕܐ ܐܘܪܡܝܐ ܒܘ party ܕܐܘܪܡܝܐ، ܐܝܕܐ ܒܘ party ܕܢܛܘܪܝܐ، ܐܚܢܢ ܠܫܢ ܬܚܬ ܐܘ ܟܝܠܐ ܕܘ académicien ܟܕܡܠܗ ܠܘ ܐܝܕܝܢ، ܬܚܬ ܐܘ ܟܝܠܐ ܕܝ ܢܗܝܪܘܬܐ، ܕܘ ܝܘܠܦܢܐ، ܣܝܡܝܢܐ ܥܡܘܕܐ ܕܐܬܪܐ. ܒܣ ܐܘ ܥܡܘܕܐ ܐܢܐ ܦܬܝܚܐ ܝܘ ܠܘ ܥܡܐ ܟܠܗ، ܠܝ ܥܕܬܐ ܣܬܝ، ܥܕܬܐ ܣܬܝ ܟܐ ܒܣܢܕ ܪܘܚܗ، ܘܐܘ party ܕܟܬܠܢ ܣܬܝ. ܟܐ ܒܣܢܕܝ ܪܘܚܝܗ، ܟܦܠܢ ܫܘܓܠܝܢܐ ܥܡ ܚܕܕܐ، ܘܥܕܘ ܕܡܝܢܐ ܒܘܠܘ ܡܕܢܐ ܟܐ ܫܘܓܠܝܢܐ ܥܡ ܥܕܬܐ. ܥܡ ܡܪܝ ܓܒܪܝܐܝܠ ܣܬܝ ܘܥܡ ܕܝܪ ܙܥܦܪܢ ܣܬܝ، ܟܝܬܘ، ܝܥܢܝ ܟܐ ܠܙܡ ܫܘܓܠܝܢܐ، ܟܐ ܫܘܓܠܝܢܐ. ܒܣ ܐܚܢܢ ܥܡܘܕܐ ܪܘܚܢܐ. ܐܝܕܝܢ ܗܕܣܝ ܒܠܟܐ ܝܐ ܗܝ ܐܢܐ ܒܠܟܐ ܟܒܕ ܐܘܦ ܐܢܐ ܗܘܚܐ، ܐܚܢܢ ܐܘ ܡܕܐ، ܐܘ هدف، ܐܘ ܢܝܫܐ ܕܘܠܘ ܡܕܢܐ ܗܝ، ܝܥܢܝ ܐܚܢܢ ܠܐ ܒܢ ܡܪܚܩܝܢܐ ܐܝ ܡܪܕܘܬܐ ܟܬܝܘ ܫܟܝܚܬܐ ܒܬܘܪ ܥܒܕܝܢ، طبيعي، ܝܥܢܝ parallèle، ܝܥܢܝ ܗܝ ܥܡ ܥܕܬܐ ܝܘ، ܒܣ ܐܚܢܢ ܡܕܐ ܕܟܐ ܒܥܝܢܐ ܕܗܘܝ ܡܕܐ séculaire. ܝܥܢܝ ܠܐ، ܝܥܢܝ ܐܘ مهم، ܟܐ ܡܚܬܝܢܐ ܐܝ ܨܘܥܐ ܙܬܪ ܡܕܐ ܕܗܘܝ séculaire. ܘܡܘ ܟܣܬܝܢܐ، ܐܡ ܡܠܦܢ̈ܐ ܕܘܬܢ ܟܬܘܢ ܚܝܪ̈ܐ ܒܘ ܡܡܠܬܐ. ܝܥܢܝ ܚܝܪ̈ܐ طبيعي، ܝܥܢܝ بشكل، ܒܣ ܥܠ ܐܝ ܡܪܕܘܬܐ ܕܣܘܪܝܝܐ. ܟܬܘܐ، ܗܢܐ، ܟܬܘܐ ܠܘܡܕܐ ܣܬܝܢܐ ܥܠ ܐܝ ܬܘܕܝܬܐ. ܟܝܬܘ ܠܘܡܕܐ ܥܠ ܐܝ ܬܘܕܝܬܐ، ܒܣ ܙܬܪ ܡܕܐ ܟܬܘܐ ܥܠ ܐܝ ܡܪܕܘܬܐ séculaire. ܐܠܘ ܚܕ ܟܘܒܥܢܐ ܕܡܦܢܢܘ. ܐܘܟܝ. ܟܬܘܐ ܡܕܐ ܒܘ program، ܒܩܡܝܬܐ ܝܢܐ ܩܕ ܚܙܐ ܠܝ ܐܘ program، ܝܥܢܝ ܟܢܢ ܝܢܐ ܩܕ ܡܫܕܪܟܘ، ܡܢܘܐܠܘ ܝܩܕ ܠܒܝ ܥܠ ܐܢܝ ܕܠܒܟܐ ܒܬܪܡܝܬܐ، ܝܥܢܝ ܓܠܒܐ ܗܢܐ، ܗܘܚܐ ܡܓܙܘܢܐ ܪܘܝܚܐ، ܟܐ ܠܙܡ ܠܗ، ܝܥܢܝ administration ܗܢܐ ܡܕܒܪܢܘܬܐ ܓܠܒܐ ܟܐ ܠܙܡ ܠܗ ܝܥܢܝ. ܒܣ ܒܘ program ܚܙܐ ܠܝ ܡܕܐ ܠܐ ܕܥܢܐ ܬܡ ܟܝܒܘܟ ܒܠܟܐ ܫܪܚܬ ܠܗ ܗܪܟܐ ܟܐ ܟܬܒܝܬܘ. ܐܘ ܠܘܡܕܢ ܐܘ ܩܡܘܝܐ ܒܬܘܪ ܥܒܕܝܢ، ܓܕܡܝܣܡ، ܓܬܘܐ symposium ܒܝܢ ܕܐ ܕܝܣܝܦܠܝܢܐ ܕܡܩܪܒܝ ܠܚܕܕܐ. ܡܘ ܟܣܬܐ ܟܘ ܗܢܘ ܡܕܐ ܕܟܐ ܓܪܫ ܐܘ ܙܘܗܪܐ ܝܘ، ܟܘܕܥܬ ܐܝܟܘ ܝܘ ܗܢܘ ܟܢܢ. ܕܘ ܒܘ ܬܘܪܟܝ ܟܐܡܪ tam bu noktada birincisini düzenleyeceğimiz birinci Uluslararası Turabdin Sempozyumu adlı sempozyum disiplinler arası yaklaşımla, disiplinler arası yaklaşımla tarihin bu en dikkat çekici medeniyetine farklı bir bakış açıları, ܝܥܢܝ ܠܝ ܡܪܕܘܬܐ، ܠܝ ܗܢܐ، ܝܥܢܝ ܬܡܐ ܟܐ ܩܨܕܝܬܘ ܐܝ ܡܕܝܢܝܘܬܐ ܣܘܪܝܝܬܐ ܓܪܓ. ܐܝ، ܬܡܐ ܟܐ ܩܨܕܝܢܐ ܐ ܕܝܣܝܦܠܝܢܐ ܡܚܠܦܐ ܕܟܝܬܘ، ܗܢܘ ܕܒܥܢܐ ܕܘܕܐ. ܐܝ. ܝܥܢܝ ܟܝܬܘ ܕܡܝܢܐ، ܟܕܡܠܢ، ܟܝܬܘ ܠܫܢܐ، ܟܝܬܘ ܥܕܬܐ، ܟܝܬܘ ܐܝ ܡܪܕܘܬܐ، ܟܝܬܘ ܐܝ ܬܪܒܝܬܐ. ܗܢܝ ܟܠܗ component ܝܢܐ، ܗܢܝ ܟܠܗ ܕܝܣܝܦܠܝܢܐ ܝܢܐ ܓܘ ܕܐ ܥܡܐ، ܟܐ ܣܝܡܝ ܥܡܐ. ܠܐ ܝܬܘ ܒܣ ܠܫܢܐ. ܝܥܢܝ ܕܡܝܢܐ ܟܝܬܘ ܟܕܡܠܗ ܠܘ ܐܝܕܝܢ ܣܝ ܟܝܬܘ ܟܐ ܡܝܣܡ ܓܠܒܐ symposium ܥܠ ܠܫܢܐ ܐܘ ܥܠ ܥܕܬܐ. ܐܚܢܢ ܟܐ ܒܥܝܢܐ ܥܠ ܟܠ component، ܥܠ ܟܠ ܡܕܐ ܕܟܬܠܗ ܠܘ ܥܡܐ، ܘحتى ܥܠ ܐܝ صنعة ܕܟܬܠܗ، ܐܘ ܬܠܟܪܝܐ، ܐܘ ܚܡܪܝܐ، ܝܥܢܝ ܟܬܠܢ workshop ܒܘ ܝܘܡܐ ܚܪܝܐ، ܐܘ ܪܩܕܐ، ܟܝܬܘ workshop ܕܘ ܪܩܕܐ ܣܬܝ، ܕܘ music. ܝܥܢܝ ܟܐ ܒܥܝܢܐ ܟܠ ܡܕܐ ܡܚܘܝܢܐ، ܘܠܐ ܐܚܢܢ ܡܚܘܝܢܐ، ܡܚܘܢ ܐܢ ܢܘܟܪ̈ܝܐ ܣܬܝ، ܐܘ ܬܘܪܟ، ܐܘ ܐܠܡܢ، ܐܘ ܣܘܝܕܝ، ܐܘ ܥܪܒ، ܘغير. ܕܡܚܘܢ ܗܢܘ ܐܘ ܥܡܐ ܣܘܪܝܝܐ، ܗܢܘ ܐܝ ܬܪܒܝܬܐ، ܐܝ ܡܕܝܢܝܘܬܐ، ܐܘ geography، ܐ ܟܐܦܐ، ܐܝ صنعة ܕܣܘܪܝܝܐ ܝܢܐ. ܐܚܢܢ ܟܡܝܢܐ ܬܘܕܝ ܓܠܒܐ، ܐܢܝ ܕܝܕܢܐ ܟܘܬܠܓܝܢܐ ܠܥܡܐ ܕܟܬܘ ܐܪܟܐ. ܡܘܚܐ؟ ܐܘܟܝ. ܝܥܢܝ ܟܡܓܪܒܝܢܐ ܬܘܝܢܐ ܓܫܪܐ ܠܫܢ ܐܗܐ ܥܡܐ، ܒܣ ܠܫܢ ܐܗܐ ܕܣܝܦܠܝܢܐ ܕܟܬܘ ܒܝܢ ܐܘ ܥܡܐ ܣܘܪܝܣܝ، ܡܘܚܐ ܟܡܝܢܐ، ܐܚܢܢ ܠܬܢܐ concurrence، ܢܫܐ ܬܡ ܬܪܣ. ܐܚܢܢ ܩܘܪܢܝܬܘܢܐ ܠܫܢ ܐܘ ܥܡܐ ܣܘܪܝܝܐ ܕܟܬܘܐ ܐܝܣܢܝܩܘܬܐ ܡܛܝ، ܩܡܝܬܐ ܡܩܡ ܕܥܒܪܝܢܐ ܠܐܘ ܦܪܘܓܪܡ ܡܐ ܡܛܝ، ܝܥܢܝ ܡܐ ܒܫܠ. ܐܚܢܢ ܟܡܝܢܐ، ܒܬܪ ܡܬܣܡܠܢ ܐܢܐ ܠܘܙ، ܐܘܢܐ ܘܝܕܝܢ، ܒܬܪ ܟܥܡܘ ܥܒܕ، ܒܬܪ ܟܥܡܝ ܢܘܪܓܘܠ، ܒܬܪ ܟܥܡܘ ܕܘܟܬܘܪ، والحاصل، ܗܠܐ ܡܛܝ ܘܙܒܢܐ، ܐܝܢܐ ܩܝܘ، ܐܝܢܐ ܩܝܘ، ܡܕܡ ܟܝ ܡܛܝ ܚܙܝܠܢ ܡܝܕܢ، ܐܝܢܐ ܩܝܘ ܡܓܒܘܪ، ܚܕܟܡܐ ܝܘܠܝ ܬܝܕܢ ܝܘ ܬܣܝܡܝܢܐ ܠܗ ܡܬܝܢܐ ܠܝ ܕܘܟܬܘܪ، ܝܥܢܝ ܠܐ ܦܠܢ ܦܐܫ ܣܝܡܝܢܐ ignorance، ܐܝܢܐ ܩܝܘ ܟܡܢܟܪܝܢܐ ܪܘܚܢ. ܝܥܢܝ ܡܕܐ ܟܡܚܘܐ ܟܘܚܘܙܐ ܠܗ ܡܐ ܠܪܘܠ ܐܢܘܫܐ، ܒܚܣ ܠܘܟ ܡܐ ܐܘܣܝܘ ܥܒܘܕ، ܫܚܐ ܐܘܣܝܘ ܙܝܬܘ ܚܕܕ، ܗܘ ܡܐ ܐܘܣܬܪܠܝܐ ܓܕܘܬܐ ܐܬܝ. ܗܬܐ ܡܐ ܐܠܡܢܝܐ، ܘܝܕܝܢ ܡܐ ܒܪܘܟܣܠ، ܡܐ ܒܠܓܝܩܐ، ܘܥܒܘܕ ܣܬܐ ܡܐ ܐܠܡܢܝܐ. ܐܝ ܢܘܪܓܘܠ، ܟܘܡܢܘ ܒܘ ܗܘܢܓܪܝܘ، ܝܐ ܒܐܠܡܢܝܐ، ܝܐ ܗܠ ܟܘܕܥܢܘ ܚܢܓܝ ܟܘܟܪܟܘ. ܒܘ ܡܓܪ، ܒܘ ܡܓܪ. ܒܘ ܡܓܪܝܘ. ܝܥܢܝ ܟܠ ܢܘܫܐ ܟܘܚܘܙܐ ܡܕܐ ܒܘ ܛܘܪܘ ܕܟܘܐ ܟܘܡܝܫܚܠܦ، ܝܥܢܝ ܐܘܚܐ ܟܝܬ ܡܕܐ ܕܟܘܡܚܘܐ. ܡܕܡ ܐܢܐ ܩܐ ܐܘܚܐ ܕܘ ܒܥܕܘܬܐ، ܐܝܕܪ ܒܘ ܓܡܣܓܠ ܪܘܚܐ ܟܝܬܘ ܗܪܟܐ formulaire ܡܫܕܪܟܘ، ܫܝܘܠܘ ܬܟܢܝܩܘܝܘ، ܡܩܡ ܕܘܬܢܘ ܠܘ ܫܝܘܠܘ ܚܪܘܝܘ، ܗܢܘ ܐܝܟܘ ܟܘܚܘܙܐ ܠܗ ܐܘ ܥܡܐ، ܗܬܘ ܡܫܕܪܟܘ ܐܠܝ، ܗܢܘ ܝܘ ܟܡܚܘܐ، ܐܘܚܐ ܕܘ ܟܘܒܢܘ ܒܣ ܡܘܙܕܢܘ ܡܕܐ ܥܠ ܐܘ ܟܢܥܢ ܒܣ ܬܪܝ ܚܒܪ̈ܐ ܥܠ ܚܘܣܝܢܐ. ܟܝܬܘ ܗܪܟܐ، ܝܥܢܝ ܟܠܘܙܡ ܕܕܥܝܢܐ، ܡܘ ܙܒܢܘ ܕܡܩܡ ܣܬܝܢܐ ܘܥܘܕܘ ܣܬܝܢܐ، ܟܝܬܘ ܚܘܟܘܡܬ، ܟܝܬܘ ܕܘܠܬ ܕܠܬܐ ܠܫܢܘ. ܝܥܢܝ ܐܚܢܢ ܟܬܠܢ ܠܫܢܘ، ܝܥܢܝ ܘܒܕ ܟܘܒܢܘ ܕܘܬܢܘ ܐܥܠܗ، ܟܬܠܢ ܛܝܡܘܝܘܬܐ غܪܒܐ غܪܒܐ مهم، ܝܥܢܝ. ܝܥܢܝ ܚܘܕ ܡܠܝ، ܝܥܢܝ ܟܝܬܘ ܕܘܠܬ ܕܠܬܐ ܠܫܢܘ، ܝܥܢܝ. ܘܠܬܐ ܐܘ ܡܡܠܬܐ، ܟܡܫܓܘܠܝ ܠܫܢܘ ܕܢܘܫܐ ܐܚܪܢܐ. ܐܚܢܢ ܟܬܠܢ ܗܡ ܠܫܢܘ ܘܗܡ ܡܡܠܘ، ܘܟܬܠܢ ܫܡܘܢܐ ܣܬܝܢܐ خصوصي ܕܝܕܢ. ܝܥܢܝ ܟܠܘܙܡ، ܐܚܢܢ ܟܠܘܙܡ ܗܘܝܢܐ، حقيقة، ܟܠܘܙܡ ܗܘܝܢܐ ܡܘܪܘ ܠܛܝܡܘܝܬܢܝ ܕܓܠܒܐ ܥܡܐ ܕܟܝܬܘ ܕܘܠܬ ܕܠܬܐ. ܐܘܚ ܟܘܒܢܘ ܕܘܡܢܘ ܠܘܟ ܐܢܐ ܟܘܡ ܕܘܡܝܬܘ. ܐܝ، ܐܘܗܢܘ ܐܝܢܐ ܩܝܘ ܗܢܝ ܕܘܬܢ، ܐܝܟܘ ܓܚܘܙܢܘ formulaire ܐܢܘ، ܟܢܥܢ؟ ܥܘܕܘܟ ܡܫܕܪܢ ܠܘܟ ܝܘ، ܒܕܝܠܢ ܐܝܙܡܝܢܘܬܐ ܕܡܫܕܪܝܢܐ ܠܗ. ܝܥܢܝ ܒܝܘܡܢܝ ܓܕ ܢܘܦܩ ܟܠ ܡܕܐ ܚܕ ܐܝܕܪ ܒܘ ܥܠ ܐܝ ܟܠܢܘܝܬܐ، ܐܠ ܐܘ ܐܢܣܬܝܬܘܬ ܐܝܢܐ ܩܣܡܠܢ، ܫܘܕܪܢ ܡܕܥܘܢܘܬܐ ܕܟܠܐ ܡܪ ܟܘܠܢ ܐܘ ܫܘܬܘܣܢܘ، ܒܘ ܙܒܢܝܕܐ ܓܡܫܕܪܝܢܐ ܠܟܠ ܕܘܟܬܘ، ܥܝܢܝ ܚܕ ܐܘ ܡܕܐ ܕܡܘܕܥܠܢ ܥܠ ܐܝ ܟܠܢܘܝܬܐ، ܥܠ ܐܘ ܐܢܣܬܝܬܘܬ ܡܪ ܟܘܠܢ، ܐܝܕܥܬܘ ܡܐܝܟܘ ܟܦܠܐ ܘܫܐ ܩܣܡܘܬ، ܐܝܕܪ ܒܘ ܟܦܠܐ ܡܘܬ، ܡܢ، ܝܥܢܝ ܒܘ ܙܒܢܝܕܐ ܟܠ ܚܕ ܓܕ ܫܘܡܥ. ܐܠܘ ܒܝܢ 1 ܠ5 ܐܝܪ ܡܐܝ. ܐܝ ܟܠܢ، ܐܘ ܠܘܡܕܘ ܒܘ ܙܒܢܘܝܘ، ܘܡܥܙܡܐ ܐܘ ܥܡܐ ܣܘܪܝܝܘ، ܐܗܐ ܥܡܐ ܢܘܟܪܝܣܬܝ ܟܠܗ. ܡܥܙܡܢܐ ܐܘ ܐܠܡܢܣܬܝ، ܐܘ ܐܢܓܠܝܣܬܝ، ܒܣ ܐܘ ܟܘܪܕܘ، ܐܘ ܬܘܪܟܣܬܝ. ܐܚܢܢ ܒܚܨܘܨܢܘ ܓܠܒܐ ܓܠܒܐ ܟܘܡܚܘܝܢܐ ܒܩܐ professionnel ܢܐ، ܩܒܠ ܕܐܗܐ ܥܡܐ ܐܚܪܢܐ، ܟܘܦܝܫܝܢܐ ܒܘ، ܟܘܫܘܠܝܢܐ ܥܡ ܚܕܘܕܐ، ܝܥܢܝ ܟܬܠܢ ܫܘܬܘܣܐ ܥܘܕܘ ܟܬܠܢ ܟܪܡܐ، ܟܬܠܢ ܚܠܝܛܐ ܥܡ ܚܕܘܕܐ، ܥܡ ܡܢܐ ܟܘܪܕܘܝܐ ܘܬܘܪܟܘܝܣܬܝ، ܠܫܢ ܐܘ ܠܘܡܕܐ، ܠܫܢ ܐܝ ܡܟܡܝܠܐ، ܠܫܢ ܐܝ ܚܙܡܐ، ܐܝ مرحلة ܐܘ، ܝܥܢܝ ܬܫܡܫܬܐ. ܕܣܪܘ. ܐܝ ܣܒܘܬܐ ܕܣܪܘ. ܝܐ. ܐܝܢܐ ܩܝܘ، ܝܥܢܝ ܐܘ ܚܕ ܓܕܘܬܐ ܡܘܠܐ، ܗܫ ܓܡܠ ܚܩܝܬܘ ܓܡܫܕܪܝܬܢ ܗܝܟ، ܚܙܝܠܝ ܐܝ ܕܦܘ ܠܬܘܐ ܚܕܪܬܘ ܡܕܐ ܕܟܡܚܘܐ، ܐܝ ܕܦܘ ܕܘ internet، ܓܪܓ ܚܘܕܪܘ ܗܘܠܝ ܐܝܢܐ ܩܝܘ، ܒܣ ܒܝܢ 1 ܘܠ5 ܒܘ ܝܪܚܘ ܕ5 ܗܘܐ ܗܢܘ ܓܣܝܡ. ܕ5، ܐܝ. ܥܘܕܘ ܐܘ ܛܝܡܘ ܕܐܗܢܐ ܕܝܬ ܝܪܣܬܝ، ܕܚܕ ܢܘܚܬ ܕܡܝܢܐ ܡܐ ܐܠܡܢܝܐ ܕܡܝܢܐ، ܡܐ ܟܘܠܢ ܐܘ ܡܐ ܕܘܣܠܕܘܪܦ ܢܘܚܬܝ ܒܡܪܕܐ ܘܕܘܥܪܝ، ܒܝܢ 300 ܠ400، ܚܕܪ 300، ܥܘܕܘ ܒܘ ܙܒܢܢ. ܐܘܟܝ. ܝܥܢܝ ܐܘ ܚܕ ܕܘܒܥ ܕܐܘܬܐ ܬܘܝܠܢܝܐ، ܟܠܘܙܡ ܥܘܕܘ ܩܘܛܥܐ ܒܠܝܬܐ. ܐܘܟܝ. ܝܥܢܝ ܗܬܣܬ ܢܩܝܘ ܟܘܢ ܥܘܕܘ ܪܚܝܣܬܐ. ܡܘܕܥܢܘܬܐ ܛܒܬܐ ܗܘܐ، ܟܬܐ ܘܩܬ ܒܝܕܝܫ، ܒܣ ܐܘ ܠܘܓܬܟܘ ܓܪܫ ܠܗ ܐܝܕܐ ܩܝܕܝ، ܡܢ ܟܘܡܪ ܗܢܘ، ܠܡܢ ܟܡܫܒܗ؟ ܝܐ، ܗܢܐ ܐܘ ܟܘܟܒܐ، ܒܘ ܣܘܪܝܝܐ ܕܡܝܠܗ ܐܘ ܟܘܟܒܐ، ܐܢ، ܟܐܡܪܠܗ ܒܘ ܕܢܓܪ، ܟܐܡܪܠܗ ܒܘ ܣܘܡܪܝܐ. ܗܢܐ ܥܝܢ ܟܘܟܒܐ ܒܫܡܝܐ، ܡܚܠܦ ܕܡܝ ܟܘܟܒܐ، ܒܬܪܟܐ ܡܚܬܐ ܣܣܢܝܐ ܟܬܒܐ، ܒܩܕܡܝܬܐ ܣܘܪܬܝܐ، ܒܬܪܟܐ ܣܣܢܝܐ، ܒܬܪܟܐ ܡܩܠܒܐ، قالب غير شكل. ܐܢܐ ܩܐ ܗܢܐ ܗܡ ܐܝܚܫܪܐ ܕܐܢ ܐܠܗ̈ܐ ܗܘܐ، ܐܝܚܫܪܐ ܕܡܠܟ̈ܐ. ܝܥܢܝ، ܟܬܒܐ ܠܗ ܐܝܩܪܐ ܓܠܒܐ ܪܒܐ. ܐܝܫܬܪ ܕܡܝܢܐ ܟܬܒܐ ܐܝܚܫܪܐ، ܗܢܐ، ܐܝܕܐ ܒܕܡܝܢܐ، ܠܫܢ ܣܝܡܒܘܠܝܘ، ܠܘܓܘܝܘ، ܢܘܪܡܠ، ܐܝ ܒܕܐܝܐ ܕܝ ܣܘܪܝܝܘܬܐ. ܕܗܘܠܗ ܐܝ ܡܕܝܢܝܘܬܐ ܠܒܪܝܬܐ ܟܠܗ. ܐܚܢܐ ܟܡܝܕܝܢܐ ܠܗ ܗܘܟܐ. ܡܘܟܐ ܣܝܡܕ ܠܢ ܒܣ ܟܩܠܒ ܠܢ ܥܠ ܐܘ ܙܒܢܐ ܥܬܝܩܐ. ܝܥܢܝ ܠܐ ܛܪܐ ܠܢ ܒܘ ܙܒܢܐ ܒܬܪܟܐ ܗܘܝ ܟܐܡܪܠܗ ܡܝ ܡܨܝܢܐ ܘܠܘܓܠܢܐ ܡܚܠܦ، ܡܕ ܠܢ ܟܩܠܒ ܠܢ ܢܩܠܬ ܥܠ ܐܘ ܙܒܢܐ ܥܬܝܩܐ، ܘܗܘܝ ܡܕܐ ܗܘܟܐ ܡܚܠܦܐ. ܐܘܟܝ. ܫܐܠܐ ܚܪܝܐ، ܡܢ ܟܬܟܘ ܦܪܘܓܟܬ، ܐܫ ܗܢܐ ܟܣܝܡܝܬ ܠܗ ܒܘ ܝܪܚܐ ܕ5، ܝܥܢܝ ܒܠܟܐ ܐܘ ܫܐܠܢܐ ܚܝܦܐ ܗܕܘܬܐ، ܒܣ ܡܢ ܟܬܟܘ ܬܪܡܝܬܐ ܕܝ ܥܬܝܕܘܬܐ، ܦܠܢ ܡܕܐ؟ ܟܒܥܝܢܐ ܦܬܚܝܢܐ ܐܘ ܠܫܢܐ ܣܘܪܝܝܐ، ܐ فرع ܣܘܪܝܝܐ ܒܬܘܪܟܝܐ ܒغير ܐܘܢܝܒܪܣܝܬܐ. ܗܘ ܚܕ. ܘܕܬܪܝ ܟܒܥܝܢܐ ܐܝ ܐܣܝܪܘܬܐ ܒܝܢܐ ܠܐ ܐܘܢܝܒܪܣܝܬܐ ܕܟܝܬܘ ܬܡܐ ܘܕܪܟܐ ܬܘܐ ܪܘܫܡܐܝܬ، ܐܘ ܢܝܫܐ ܕܘ ܟܠܢܝܘܬܐ، ܕܘ ܢܝܫܐ ܕܟܣܝܡܝܢܐ، ܟܡܨܪܝܢܐ ܠܗ ܐܘܢܝܒܪܣܝܬܐ، ܡܨܪܝܢܐ ܠܗ ܒܨܘܒܐ، ܩܢܐ ܬܘܐ ܠܢ ܗܫ ܙܬܪܝ ܡܟܢܐ. ܐܝ ܒܩܕܡܝܬܐ ܠܐ ܒܥܝܢܐ ܡܨܪܝܢܐ ܠܗ ܡܣܘܝܐ، ܐܡܝܢܐ ܒܬܪ ܡܕܪܐ ܟܝܒܝܢܐ ܗܘܐ ܙܠܟ ܡܨܪܝܢܐ ܠܗ ܐܝܕܝ. ܐܝܢܐ ܩܕ ܡܨܪܝܢܐ ܠܗ ܐܝܢܐ ܩܐ ܟܘܐ ܠܢ ܙܕܩܐ، ܕܡܝܢܐ ܥܠ ܐܘ ܠܫܢܐ ܣܘܪܝܝܐ، ܐܘ ܥܠ ܐܘ ܣܝܦܐ ܒܐܠܡܢܝܐ. ܕܡܝܢܐ ܠܐ ܡܩܒܠ ܐܘ ܣܝܦܐ، ܒܟܬܒܐ، ܒܗܪܓܐ ܕܝܠܘܦܐ، ܠܝܬܘ ܗܫ ܡܕܐ ܥܠ ܐܘ ܣܝܦܐ. مثلا، ܢܝܫܐ ܡܢܗ، ܕܡܚܕܪܝܢܐ ܒܘ ܐܠܡܢܝ، ܕܡܝ ܬܩܪܐ ܥܠ ܐܘ ܣܝܦܐ ܕܣܘܪܝܝܐ، ܒܟܬܒܐ ܕܘ ܐܠܡܢܝ، ܕܝ ܡܕܪܫܬܐ. ܘܗܢܐ ܟܘܒܢ ܙܘܙ̈ܐ ܓܠܒܐ ܐܣܬܝ، ܒܣ ܗܫ ܢܫ̈ܐ ܠܐ ܡܪܓܥ ܠܗ. ܐܚܘܝܕܐ، ܐܝܢܐ ܩܕ ܡܪܓܥ ܐܣܬܝ ܕܡܝ ܚܒܪܐ ܗܬ ܦܘܠܝܛܝܟ، ܗܬ سياسي، ܗܬ ܠܐ ܟܘܒܢ ܠܗ. ܒܣ ܐܝܢܐ ܩܐ ܐܢܣܬܝܬܘܬ ܐܘܢܐ ܕܡܪܓܥܢܐ، ܕܡܝܐ، ܟܣܡܝܢܐ، ܟܬܠܘܟ ܡܠܦܢ̈ܐ، ܟܬܠܘܟ ܕܡܢܐ ܟܠܐ ܟܬܘ ܚܕ ܦܪܘܦܣܘܪ، ܚܕ ܕܟܬܘܪ، ܚܕ غير ܦܪܘܦܣܘܪ، ܒܘ ܫܟܠܢܐ، ܐܘ ܡܝܘܕܐ ܕܡܕܐ ܗܘܟܐ ܥܘܕܪܢܐ ܗܘܟܐ، ܠܫܢ ܡܩܪܢ ܐܘ ܕܪܘܡ، ܐܘ ܣܝܬܘܐܣܝܘܢ، ܕܡܝܢܐ ܕܐܘ ܣܝܦܐ، ܒܬܪ ܡܘ ܣܝܦܐ، ܐܘ ܡܕܐ ܕܐܬܝ، ܡܩܒܠ ܒܘ ܦܪܠܡܢܬ ܕܐܠܡܢܝܐ، ܐܝܢܐ ܩܐ ܥܡ ܚܕܘܕܐ، ܡܘܬܝܢܐ ܠܠܝ ܕܘܟܬܘܪ، ܡܘܦܩܝܢܐ ܟܬܒܘܢܐ، ܘܕܘܒܝܢܐ ܠܠܝ، ܡܕܝܢܐ ܙܘܙ̈ܐ، ܝܥܢܝ ܗܘܟܐ ܡܕܐ. ܝܥܢܝ ܗܘܟܐ ܡܕܐ، ܒܣ ܐܒܢܐ، ܕܡܘܕܥܢܐ ܐܝ ܕܪܒܐ ܦܪܘܓܟܬ ܟܘܢ ܓܠܒܐ ܦܫܝܛܐ. ܘܗܘܟܐ ܡܕܘܢܐ ܕܟܘܫܒܝ ܠܢܝ، ܝܥܢܝ ܒܕܪܓܐ ܥܠܝܐ ܐܣܬܝ. ܐܘܟܝ، ܐܝܢܐ ܩܐ ܐܘܢܐ ܫܐܠܐ ܠܐ ܦܐܫ ܠܝ، ܗܢܝ ܘܝܢܐ، ܟܝܬ ܡܘܕܥܢܘܬܐ ܚܪܝܬܐ ܕܠܐܬܝ ܩܘܡܝ ܝܐ ܕܠܐܬܝ ܠܒܠܟܘ ܥܕܘ ܡܕܐ ܚܪܝܐ ܚܬܡܝܢܐ ܐܝ ܬܚܪܙܬܐ ܟܡܢܐ، تقريبا ܗܘܝ ܠܢ ܣܥܬܐ ܘܬܠܬܐ ܘܪܒܥܐ ܟܫܘܦܥ وقت. ܐܡܐ ܠܬܟܘ ܚܪܝܐ ܘܡܘܕܥܢܘܬܐ ܟܐ ܟܝܬ ܡܕܐ ܚܪܝܐ ܒܘܕܝܢܐ ܥܡܘܟ ܐܝܕܝܢ. ܠܝܬ ܡܕܐ، ܒܣܒܪܐ ܕܗܘܐ ܐܘ ܢܝܫܐ ܕܢ، ܝܥܢܝ ܕܡܘܬܝܢܐ ܘܡܕܐ ܕܟܒܥܝܢܐ، إن شاء الله ܗܘܟܐ ܟܬܘܒܐ. ܘܟܘܒܥܢܐ، ܝܥܢܝ ܕܘܡܢܐ ܘܚܕ ܟܘܒܥ ܕܘܬܐ ܒܘ ܙܒܢܐ، ܕܡܝܛܝܐ ܒܕܘ حضور ܬܡܐ، ܟܠ ܢܫ̈ܐ ܥܙܝܡܘܝܐ ܝܘ. ܘܪܡܫܘ ܛܘܒܘ ܠܡܦܪܓܘܢ̈ܐ ܘܬܘܕܝ ܕܢܛܝܪܝ ܗܘܠܘܕܘܢ فرج علينا، ܡܕܚܠܢ ܠܝ ܕܘܡܢܐ. ܐܘܟܝ، ܬܘܕܝ ܓܠܒܐ ܐܝܕܝܢ. ܟܢܢ ܡܕܐ ܚܪܝܐ؟ ܝܐ، ܕܘܡܢܐ، ܟܝܬܘ، ܟܠܙܡ ܟܬܠܢ ܣܒܪܐ، ܟܬܠܢ ܗܝܡܢܘܬܐ، ܟܬܠܢ ܬܟܠܢܐ ܘܟܬܠܢ ܚܘܒܐ ܕܟܘܫܪܝܢܐ ܘܕܡܚܕܪܝܢܐ ܘܡܕܐ ܕܐܬܝ ܡܝܢܢ ܠܘ generation ܕܘܬܐ ܕܠܩܕܡ ܠܕܥܬܝܕ ܕܘܒܝܢܐ ܠܗ، ܡܚܘܝܢܐ ܠܗ ܐܕܘܣܬ ܚܕ، ܒܦܠܣܦܐ ܕܣܘܪܝܝܐ ܟܐܡܪ، ܗܫ ܟܬܬ ܒܚܝܠܐ ܕܘܫ ܐܟܘܒܐ، ܩܡܢܐ ܥܡܝܕܘ ܩܢܐ ܕܩܘܕܪܝ ܦܝܬܝ. ܐܚܢܐ ܟܡܓܪܒܝܢܐ ܐܘ ܕܪܒܐ ܕܙܢܘ، ܘܟܬܠܢ ܣܒܪܐ، ܗܝܡܢܘܬܐ، ܬܟܠܢܐ، ܚܘܒܐ ܕܩܘܡܪܝܢܐ ܘܣܡܝܢܐ ܠܗ. ܝܐ. ܬܘܕܝ ܠܟܘ ܣܬܐ ܓܠܒܐ، ܘܡܕܐ ܚܪܝܐ ܕܡܪܠܘܟ ܟܢܥܢ، ܓܠܒܐ ܗܘܟܐ ܒܕܘܟܬܐ، ܝܥܢܝ، ܢܫ̈ܐ ܒܘܟܬ، ܒܕܘܟܬܐ ܡܕܐ ܚܕ ܟܠܙܡ ܒܘܕܐ، ܕܘܝܫ ܥܠ ܐܟܘܒܐ ܕܡܣܘܐ ܐܘ ܕܪܒܐ ܠܓܢ ܢܫ̈ܐ ܕܘܬܐ ܣܬܐ ܒܬܪܐ ܒܬܪܐ، ܘܗܬܘ ܘܡܕܢܐ ܒܕܠܟܘ، ܟܝܬܘ غير ܢܫ̈ܐ ܣܬܐ ܟܣܘܝܡ ܘܡܕܐ ܕܟܘ ܣܘܝܡ ܩܘܕܪ، ܛܘܝܐ، ܬܘܐ interesse ܠܘ ܛܘܪܐ ܕܡܝܣܡ ܡܕܐ، ܒܣ ܗܬܐ ܠܐ ܬܝ ܡܥܢܝܕܐ ܠܐ ܟܐ ܚܙܝܢܐ ܐ problema ܐ ܩܛܪܐ ܕܟܝܬܘ ܒܬܘܪܟܝܐ ܘܒܝܢ ܕܘ ܥܡܐ ܕܟܝܬܘ ܬܡܐ، ܒܣ ܒܥܝܢܐ ܚܪܬܐ ܘܥܡܐ ܕܢ ܦܐܫ ܟܐ ܕܥܪ ܘܟܐ ܡܦܬܟܪ ܒܘ ܛܘܪܐ. ܡܦܪ̈ܓܢܐ ܡܝܩܪ̈ܐ، ܗܬܐ ܗܘܝ ܬܚܪܙܬܐ ܕܢ، ܐܚܢܢ ܒܠܟܐ ܕܥܪܝܢܢ ܚܘ ܒܬܪ ܡܘ ܠܘ ܡܘܕܢܐ ܡܕܐ ܕܩܘܕܪܝܢܐ ܐܚܢܢ ܡܟܣܝܢܐ ܣܗܡܐ ܡܢܝܗܝ ܝܐ ܟܘܠܐ، ܗܝ ܗܘ ܕܥܪܝܢܢ ܚܘ ܬܚܪܙܝܘܬܐ ܒܬܪ ܐܝܢܐ ܩܕ ܡܝܣܡ، ܐܠܐ ܐܕܝܘܡܐ، ܐܕܠܠܝܘ ܬܚܪܙܬܐ ܕܢ ܗܬܐ ܗܘܐ، ܗܘܠ ܕܥܪܝܢܢ ܚܘ ܬܚܪܙܝܘܬܐ غير، ܬܘܕܝ ܓܠܒܐ ܕܘ ܡܦܪܓܟܘ، ܦܝܫܝܬܘ ܒܫܠܡܐ ܘܠܠܝܐ ܛܘܒܐ. ܠܠܝܐ.